དགོས་བསམ། འོ་ད་དེ་འདྲ་ཞིག་ད་མང་བོ་ཞིག་རེད་བསམ་སོང་། དེ་ཡིན་ན་ཅིག་ཚང་མ་བོ་དེའི་སྟེང་ནས་ཡང་ད་འདང་ཞིབ་མོ་རེ་རྒྱག་དགོས་ས། དེ་མོ་ཡང་ཡོད་བསམ་གྱི་བསམ་ཚུལ་བཏོན་སོང་། ཨོ་ཡ། ད་དེ་ནས་ཅིག་མང་བོ་བཤད་གི་མི་འདུག། འདི་ན་ཐམས་ཅད་ནི་འདྲ་གི། དེ་ནས་ཡང་མང་བོ་ཟིག་གི་འདི་ནས་ཅིག་ད་རེ་སྒུག་མང་བོ་བྱས་འདུག་གི། དུས་ཚོད་ལ། ལྷག་ཏུ་དེ་ཐམས་ཅད་ནི་རེ་ཅིག་ཨ་ཧོར་ཚིག་གི་རེ་བར་མིན་ད་ཀ་བོ་ཆེ་ཐང་སུམ་ཟིན་ནས་ཐང་ལྷག་ཏུ་ཅིག་མང་ཚོགས་ཀྱི་ནང་གི་འདི་བྲོ་བ་ཟེར་དགོས་ན་ད་འདི་རེད། གྲྭ་བ་མ་ཡིན་པའི་བྲོ་བ་ཞིག་གི་ནང་གི་གཏམ་བཤད་བྱེད་ནི་དེ་ངོ་མ་མང་བོ་ཡོད་ཀྱི་རེད་བསམ་གི། འདི་ཚོ་གོ་སྐབས་དེ་ཚོ་ད་ཡོད་ན་ཧ་ཅང་ཡག་གི། ཁྱེད་རྣམ་པས་ཡང་ནི་འདི་སྟེང་གི་གཏམ་བཤད་ལྷག་ཏུ་མཐུན་སྦྱོར་གི་སྟེང་གི་གན་ཡིན་ན་ཅིག་ད་མང་བོ་ཟིག་ཅིག་དགའ་བོ་ཆེ་དང་འབྲེལ་དུ་གོ་འགྲོ་བ་ཐམ་གི་ཅིག་ཁོར་ཡུག་སྲུང་སྐྱོབ་གི་ཐད་ཀྱི་ན་ཅིག་དབྱར་རྩྭ་དགུན་འབུ་ངར་ཅིག་བཀོད་དུ་འདི་ཧ་ཅང་གི་སྤྱི་ཚོགས་གི་ཡོང་སྒོ་ཟིག་ལོག་འདུག་གོ་ནི་མང་ཚོགས་གི་རེད། ད་ན་ཡིན་ན་ཡང་། ད་ང་ཚོའི་དར་ལག་རྫོང་གི་ང་ཞིག་ལྟ་ནས་བཤད་ན་དེ་ནི་མི་རིགས་གཞན་པ་མང་པོ་ཟིག་ཡོང་ནས་ཅིག་བསྐོར་འདུག་ཅེ་ན་འདི་མཐུན་སྒྲིལ་དང་། དེ་ནི་ཁོར་ཡུག་ཁ་ཚང་བའི་ལག་མི་དང་དམག་མི་ད་འདི་ཚོ་དང་གི་བགྲོ་གླེང་ཡག་པ་ཡོང་སོང་ན་དེ་ངོ་མ་ང་ཅིག་གི་ཁེ་ཕན་ཅན་རེད་བསམ་གི། ད་རེས་ཡང་འདི་ན་ཅིག་མཁས་པ་མང་བོ་ཟིག་གདན་ཐོག་གཅིག་ཏུ་འཛོམས་ས་བོ་དེ་དང་ནི་ད་ཅིག་བགྲོ་གླེང་རེ་བྱེད་རྒྱུ་བོ་དེ་རེད་དེ་མ་གཏོགས་ད་ཅིག་ལ་བ་ལ་བ་འདི་ལ་བ་ད་དེ་ན་ད་འདི་ཙམ་དུ་འབོད་ཀྱི་ཡོད། ཨང་རིམ་དང་པོ་འདྲ་ཡིན་ན་དཔལ་ར་ལུང་གི་མཁན་ཆེན་ཚུལ་ཁྲིམས་བློ་གྲོས་ཚང་གི། དེ་ནས་དགོན་སྡེ་གི་ད་མ་འོངས་པའི་ཁ་ཕྱོགས་ཟེར་དགོས་ན་དགོན་སྡེའི་སློབ་གསོའི་ཁ་ཕྱོགས་ཀྱི་སྐོར་གི། དེ་ནས་བཀའ་སློབ་གནང་རྒྱུ་རེད། དེ་ནས་རྣམ་པ་ཐམས་ཅད་ཀྱིས་གསན་བཞེས་གནང་རོགས། འོ་ལགས་སོ། ད་ད་རེས་སྐབས་དང་པོའི་དམངས་སེམས་མཐུན་སྒྲིལ་དང་ཤེས་རིག་ཡར་སྐུལ་མཉམ་འབྲེལ་ལྷན་ཚོགས་ཟེར་གྱི་འདི། ད་རེས་མགོ་ལོག་དར་ལག་དེ་ད་ཐེངས་དང་པོ་དེ་དར་ལག་རྫོང་འདྲ་ཟིག་མཚོན་ནས་ན། ད་རེས་ཚོགས་ཐུབ་སོང་ནི་རེད། དེ་འདྲ་ཟིག་དེ་ཡིན་ན། རང་འདྲ་ཟིག་མཚོན་ནས་ན་དེ་གི་ད་རེས་དར་ལག་གི་དགོན་པ་ཐམས་ཅད་པོ་ད་དགོན་པ་གཅིག་ཐོན་ཡོད་ས་མེད་གི། དེ་མ་འཕྲོ་ཆེ་ཆེ་ཆུང་ཆུང་ཆ་ག་ཐོན་ཡོད་ས་གི་ཐམས་ཅད་པོ་མཉམ་དུ་འཚོགས་ནས་དེ་གི་དོན་དག་ཆ་ག་དེ་གི་གྲོས་བསྡུར་ཡིས། དེ་གི་དེ་མོ་བྱེད་རྒྱུ་བོ་འདི་ལ་དེ་གི་བྱེད་ཐུབ་སོང་རྒྱུ་བོ་དེ་ལ་ཤིན་ཏུ་ནས་ཀྱང་དེ་གི་དགའ་སྤྲོ་ཤིན་ཏུ་ནས་ཀྱང་ཆེན་པོ་ཡོད། དེ་གི་རང་འདྲ་ཟིག་ག་མཚོན་ནས་ན་ཡང་ཅིག་ཁོམ་མི་ཁོམ་ཡིས་དེ་གི་དེ་རིང་བསྡད་ཡོད། དེ་གི་ང་ཞིག་གི་ཡང་དེ་གི་སྒར་ན་དེ་གི་ཅིག་སྒྲུབ་པ་རེ་འཚོགས་དེ་རིང་བསྡད་ཡོད། དེ་སྒྲུབ་པ་འདི་ཁ་ལ་ད་རེས་དེ་གི་གར་གར་མི་འགྱོ་རྒྱུ་བོ་ཅང་པོ་འཆར་གཞི་ རང་གི་དེ་ཡིན། ད་ཡིན་ན་ཡང་དེ་གི་ད་རེས་འདི་ན་ད་དགོན་པ་རྣམ་པ་ཐམས་ཅད་པོ་དེ་གི་འདི་རིགས་དེ་གི་བླ་སྤྲུལ་རྣམ་པ་ཐམས་ཅད་པོ་བྱོན། ཐམས་ཅད་པོ་དེ་གི་མཐོང་ཆེན་འདྲ་མཛད། དེ་རིགས་དེ་གི་ཡོད་གི། དེ་ཡིན་ད་དེ་ཡིན་ན་དེ་གི་ཡིན་ད་མིན་ད་ཞིག་དེ་གི་ཡོང་ན། དེ་མོ་སོང་ནས་དེ་གི་སྐོར་མ་མང་བོ་དེ་གི་སོང་ཐལ། དེ་སོང་ནོ་ཆ་ག་དེ་གི་ཅང་མགོ་ལོག་གི་དེ་གི་ཅིག་བླ་མ་དང་སྤྲུལ་སྐུ་དང་དེ་མོ་ཅིག་སོང་ནི་མ་རེད། དེ་ངི་ཞིག་གི་སྒར་ནས་ཡོད་ནི་དེ་གི་གྲྭ་བ་རྐྱང་གི་སོང་ནི་རེད། ཡིན་ནའང་བསམ་པ་ཤིན་ཏུ་ནས་ཀྱང་རྣམ་པར་དག་པ་རེད། བྱ་བ་འདི་ནི་དེ་གི་བླ་མ་དང་སྤྲུལ་སྐུ་གིས་བསྒྲུབས་ན་འདྲ། དེ་གི་ཅིག་དེ་གི་གྲྭ་རྐྱང་དཀྱུས་མ་ཟིག་གིས་བསྒྲུབས་ནི་ཡིན་ན་འདྲ། མི་སྐྱ་ཕོ་མོ་ཟིག་གིས་བསྒྲུབས་ནི་ཡིན་ན་འདྲ། སྒྲུབ་ནོ་ནས་མི་ཐུག་གི། དེ་གཙོ་བོ་སྒྲུབ་རྒྱུའི་བྱ་བ་དེ་ལ་ཐུག་གི། རྒྱབ་སྐྱོར་བྱེད་དང་མི་བྱེད་དེ། འོ་ད་དེ་འགྲིག་ཡིན་དུས་དེ། ཁོང་རྣམ་པ་ཐམས་ཅད་པོ་ནི་དེ་གི་འདི་རིགས་ཁྱེར་འོང་ད་ནི་མཐོང་ཆེན་ཉིད་དེ་གི་བྱ་བ་འདི་སྒྲུབ་ནི་ཡིན་ན། ད་ཞིབ་གི་ཅིག་དེ་གི་ད་རེས་མི་འགྱོ་རྒྱུ་ཅན་པོ་འདྲ་བོ་རང་གི་འཆར་གཞི་བཞག་བསྡད་ཡོད། ད་ཡིན་ན་ཡང་ད་ཡོང་དགོས་གི་བསམ་ནས་དེ་གི་དེ་རིང་དེ་དེ་གི་ཐོན་ཡོང་ནི་ཡིན། དེ་ཡིན་ནི་ཡིན་ན་འདི་ཡོང་ངེ་ཁྱེར་འོང་ད་ནི་ཁ་རྩང་རྒྱུ་མཚན་འདི་ཆ་ག་དེ་གི་ཅིག་ཚང་མ་ལ་ཁ་བརྡ་ཡིན། དེ་རིགས་དུས་དེ་ད་དགོན་པ་སོ་སོ་གི་ནི་ཅིག་བླ་མ་སྤྲུལ་སྐུ་དེ་གི་ད་དགོན་དཔོན་ཅིག་དེ་གི་ཨང་དང་པོ་ཐམས་ཅད་པོ་ནི་དེ་གི་བྱོན་ཡག་གི། དེ་མོ་དེ་གི་ཐམས་ཅད་པོ་དེ་མོ་དེ་གི་བྱ་གི། ད་ནི་འདིའི་ནང་ན་ཤེས་རྒྱུ་ཡང་ཡོད་ནི་རེད། ངོ་མི་ཤེས་རྒྱུ་ཡང་ཡོད་གི། ད་ཡིན་ནའང་ཐམས་ཅད་དེ་རིགས་བྱོན་ཡོང་ཟིག། ད་ང་ཆ་ག་ད་སྔ་ཡན་ཆོད་ད་ཅིག་དེ་གི་རྒྱལ་ཁབ་ཀྱི་ཚོགས་འདུ་འདྲ་ད་འདི་མོ་དེ་ལོབས་སོང་དྲན། དེ་ཡིན་དུས་ཅིག་ཚོགས་འདུ་འདྲ་ཅིག་དེ་མོ་ཟིག་བརྫིས་ཁྱེར་འོང་དུས་དེ། ད་ཅིག་ཆེ་བོ་ཟིག་ཅིག་དོན་དག་མེད་ཀྱི་འདྲ་འདྲ། ད་ནི་གལ་ཏེ་ཅིག་དེ་གི་ད་ཁ་མ་བཅག་པ་ཟིག་ཡོང་ན། ཅིག་དགེ་བསྐོས་རེ་ཅིག་དེ་གི་མངགས་འོང་ཀྱི་འདྲ་འདྲ། དེ་མོ་གི་ནི་དེ་གི་ཅིག་གནས་ཚུལ་ཨེ་ཡིན་ན་འདྲ་འདྲ་བསམ། ད་ནི་དེ་གི་ད་ད་རེས་འདྲ་ཟིག་ད་མཚོན་ནི་ཡིན་ན་ཐམས་ཅད་པོ་དེ་གི་ད་བླ་མ་སྤྲུལ་སྐུ་རྣམ་པ་ཐམས་ཅད་པོ་དེ་གི་དེ་བྱོན་ཡོད་ཟིག། དེ་ཡིན་ནི་ཡིན་ན་ཤིན་ཏུ་ནས་ཀྱང་དེ་གི་བཀའ་དྲིན་ཆེ་གི། གཅིག་རེད། གཉིས་རེད། དེ་གི་འདི་ཐམས་ཅད་པོ་ནི་དེ་གི་ཚོགས་འདུ་འདི་ནི་ཅིག་དེ་གི་འདིར་ཡི་ཐམས་ཅད་པོ་བྱོན་ཡོང་རྒྱུ་བོ་དེ་གི་ཆི་ཟིག་དེ་འདྲ་དེ་གི་མཚོན་གི་ཡོད་ནི་རེད་ཟེར་ནི་ཡིན་ན། ད་བླ་མ་དང་སྤྲུལ་སྐུ་རྣམ་པ་ཆ་ག་ཡིན་ན་འདྲ། དེ་གི་དགོན་པ་གྲྭ་ཚང་ཡིན་ན་འདྲ། དེ་གི་ད་རེས་ད་ངི་ཞིག་གི་ཁ་སང་དེ་རིང་དེ་ཁྱེད་ཀྱིས་ཅིག་དེ་གི་བྱ་བ་མཉམ་དུ་ལས། དེ་འཕྲོ་ཅིག་བྱ་བ་མང་ཟིག་གི་ཐོག་དེ་གི་གྲོས་བསྡུར་ཡིས། དེ་རིགས་མ་ཡིན་ན་ད་ལ་མི་ཉན་གི་བསམ་རྒྱུ་བོ་དེ་གི་གོ་རྟོགས་དེ་ཐམས་ཅད་པོ་ལ་དེ་གི་ད་ཡག་པ་ཟིག་སད་ཡོང་གི་ཡོད་ནི་དེ་གི་མཚོན་རྟགས་རེད། དེ་གི་དེ་རེད་མ་གཏོགས་པ་དེ་བས་ངི་ཞིག་གི་ད་རེས་འདི་ན་སྒྲུབ་པ་ནི་ཚོགས་གི་ཡོད་ནི་མ་རེད། གཞན་པ་གི་དེ་འཕྲོ་དེ་གི་བྱ་བ་ནི་ཅང་ལས་གོ་ནི་མ་རེད། ཚོགས་འདུ་ཟིག་ཚོགས་ནི་རེད། ད་དེ་ཐམས་ཅད་པོ་དེ་གི་ད་བླ་མ་སྤྲུལ་སྐུ། དཔེར་ན་ད་རེས་སྤྲུལ་སྐུ་ཁ་རྩང་སྤྲུལ་སྐུ་བསྟན་པའི་ཉི་མ་བྱོན་ཚུལ། དེ་རིང་དེ་གི་མཁན་པོ་དཔའ་བོ་ཚང་ཁོང་རྣམ་པ་དགུང་ལོ་འདི་མོ་དེ་གི་བགྲེས་གི། དེ་ཡིན་དུས་དེ་དགུང་ལོ་80འི་ནང་དེ་གི་ཐོན་ཚར་ནི་ཐམས་ཅད་པོ་འདི་རིགས་དེ་གི་མཐོང་ཆེན་ན་དེ་གི་ཡིན་མཛད་དེ་བྱོན་ཡོང་རྒྱུ་བོ་དེ། དེ་དཔེ་མི་ཚད་པ་དེ་གི་ད་ངར་ཆ་ག་དེ་གི་མགོ་ལོག་གི་དགོན་པ་ཆ་ག་མཚོན་ནི་ཡིན་ན་འདྲ། དེ་གི་བླ་མ་སྤྲུལ་སྐུ་མཚོན་ན། གྲྭ་བ་ཟིག་ག་མཚོན་ན། དགེ་བསྐོས་ཟིག་ག་མཚོན་ན། སུ་ཡིན་ན་ཐམས་ཅད་པོ་འོ་ད་བྱ་བ་འདི་ཅིག་ཉར་སྐྱིད་ཅིག་ཡིན་ཚ་གི། དེ་གི་ད་འདི་ལ་སྒྲུབ་དགོས་རྒྱུ་ཟིག་ཡིན་ཚ་གི། བཟང་བོ་ཟིག་ཡིན་ཚ་གི། དེ་གི་མུ་མཐུད་ནས་སྒྲུབ་ན་ཡག་རྒྱུ་ཟིག་ཡིན་ཚ་གི། དེ་གི་བླ་མ་རྒན་རིམ་པ་རྣམ་པ་གི་རྒྱབ་སྐྱོར་ཡེད་ག་གི་བསམ་རྒྱུ་བོ་ཅིག་དེ་གི་ཐམས་ཅད་པོ་རྒྱུད་ལ་ཅིག་དེ་གི་སྤོབས་པ། དེ་མོ་སྐྱེ་ཡོང་རྒྱུ་གི་དེ་གི་དོན་དག་འདྲ་འདྲ་དེ་མོ་རེད། གལ་ཏེ་དེ་མིན་ཁ་ཆེ་ཞོག། ད་རེས་མི་ཞིག་གིས་ཅིག་དེ་གི་ཆ་ག་བསམ་པ་ཡར་ཟིག་ཙིག་བཟུང་བའི་དང་ཅིག་ཚོགས་འདུ་ཟིག་ཚོགས་དེ་མོ་ཟིག་བརྫིས་བརྡ་ཟིག་བརྒྱབ་ན། ད་དགོན་པ་ལ་ལ་ཅང་མི་ཡོང་། ཅང་ཡོང་ན་ད་ནི་དེ་གི་ད་རང་ཅིག་ཁ་ཟིག་ཟ་རྒྱུ་དང་དེ་མོ་ཟིག་ཡིད་བཞག་ཡོད་ན། དེ་གི་ད་རྗེས་མ་དེ་གི་བྱ་བ་འདི་ནི་དེ་གི་ད་ཅང་མུ་མཐུད་ནས་ནི་དེ་གི་སྒྲུབ་དགོས་ན། ཐམས་ཅད་པོ་ནི་དེ་གི་སེམས་ཆད་ནས་མ་ར་སེམས་ཁོང་ཆད། ཐམས་ཅད་པོ་ནི་ཅིག་དེ་གི་ད་ཅང་རེ་ས་མེད་གི། དེ་གི་ཅང་བླ་མ་རྒན་རིམ་པ་རྣམས་གི་ནི་རྒྱབ་སྐྱོར་མ་ཡིན་ན་དེ་མ་ཆོད་ནས་ཅང་དཀའ་བོ་བསམ་མི་ཁྱེར་འོང་། ད་ནི་དེ་མོ་གི་དེ་གི་ལོག་འགྱོ་ནི་རེད། ད་དེ་མོ་ཟིག་མ་ཡིན་པའི་སྒོ་ནས་ད་རེས་འདི་མོ་ཟིག་ཡོང་རྒྱུ་བོ་དེ་ཕྱོགས་གཅིག་ནས་དགའ་སྤྲོ་ཆེ་གི། ཕྱོགས་གཅིག་ནས་བཀའ་དྲིན་ཆེ་ཞེས་ནས་གཅིག་རེད། གཉིས་ནས་དེ་འཕྲོ་དེ་གི་ད་རེས་ང་ཅིག་གི་དགོན་པ་རྐྱང་བ་ཙམ་ཟིག་མ་ཡིན་པར་དེ་གི་ད་རེས་ད་མགོ་ལོག་གི་དེ་གི་དར་ལག་གི་དེ་གི་ཁ་ཞིབ་གི་ནི་སྡེ་བ་སོ་སོ་གི་ནི་དེ་གི་དཔོན་པོ་རྣམ་པ་ཐམས་ཅད་པོ་ཡང་དེ་གི་ད་རེས་འདིའི་ནང་ཚོགས་འདུ་འདིའི་ནང་དེ་གི་བཞུགས་ཡོད་ཙང་། དེ་མ་ཡིན་པའི་ནི་དེ་གི་ཅིག་དེ་གི་ད་མགོ་ལོག་གི་ས་ཆ་འདིའི་ནི་ཅིག་དེ་གི་ད་སློབ་གྲྭ་གི་སློབ་གཙོ་ཟིག་འདྲ་འདྲ་དེ་མོ་གི་ནི་ཅིག་དེ་གི་ད་རིག་གནས་སྡེ་ཁག་གི་ནི་དེ་གི་ད་ཅིག་ཨ་ཟིག་རེད། ད་ནི་དེ་གི་འདི་ནང་དེ་གི་བཞུགས་ཡོད་ཙང་། དེ་རིགས་ཡིན་དུས་དེ་ཐམས་ཅད་པོ་དེ་དེ་གི་ད་ས་མགོ་ལོག་གི་དེ་གི་ས་ཆ་དར་ལག་གི་ས་ཆ་འདིའི་ནང་གི་ཅིག་དེ་གི་ད་བླ་མ་སྤྲུལ་སྐུ་རེད། དེ་འདྲ་བ་ཟིག་གི་ནི་དེ་གི་དཔོན་པོ་རྣམ་པ་ཐམས་ཅད་པོ་རེད། དེ་འདྲ་བ་ཟིག་གི་ཅིག་དེ་གི་རིག་གནས་གི་སྡེ་ཚན་ད་མྱི་ཐམས་ཅད་པོ་འདི་རིགས་མཉམ་དུ་དེ་གི་འདི་ཡོང་རྒྱུ་བོ་འདི་གི་ད་ང་ཅིག་གི་ཚོགས་འདུ་འདི་ནི་གལ་ཆེན་དོན་ཆེན་ཟིག་ཡིན་རྒྱུ་བོ་དེ། ད་དེ་གི་ཧ་གོ་ནི་རེད། དེ་གི་ཐམས་ཅད་པོ་ནི་དེ་གི་དེ་མཚོན་ཐུབ་ནི་རེད། དེ་རིགས་ཡིན་དུས་དེ་ འོ་ད་དོན་དག་དག་ཡོད་ས་གི། རྗེས་མ་ཡང་ཡག་པ་ཟིག་དག་ཡོང་ས་གི་བསམ་ནས་དག་རང་གི་བསམ་ཚུལ་ཡང་དེ་ཡིན། དེའི་ཕྱིར་ན་ནི་དག་ཅིག་དག་ད་ང་ཅིག་གི་ཁ་རྩང་གི་ནང་དག་ད་ཚོགས་འདུ་དེ་ཅིག་སྙིང་པོ་དང་ལྡན་པ་འདི་ཅིག་སྒྲིག་ལམ་རེད། དག་འདི་ནང་ཅིག་སྤྲོད་བཞག་གི་ཚང་མ་ཡང་དག་ད་ཅིག་དགོས་ངེས་གི་ནི་ཏག་ཏག་དག་བཞག་གི། དག་ཡིན་ནི་ན། ཤིན་ཏུ་ནས་ཀྱང་བཟང་གི་བསམ་མི་ཁྱེར་འོང་། ད་ནི་རང་གི་དེ་བསམ་གི། དེ་ཐོག་མར་ང་ཞིག་གིས་དེ་ཚོགས་འདུ་འདི་ལ་རང་གི་དེ་འཕྲོས་བསམ་ཚུལ་དེ་མོ་ཟིག་ཡོད། དེ་འཕྲོས་དེ་སྤྱིར་ལོ་རྒྱུས་གི་དེ་འཕྲོས་དེ་གི་ཐོག་ནས་བཤད་ནས་ན། ང་ཆ་ག་ད་སྔ་ཡན་ཆོད་ད་དེ་གི་ད་ཅིག་འདི་རིགས་ཁྱེར་འོང་། ད་ནི་དགོན་པ་ཐམས་ཅད་པོ་དེ་གི་མཉམ་དུ་སར་འཚོགས། དེ་དེ་གི་ཅིག་དེ་གི་བཤད་རྒྱུ་དེ་ད་ནི་དེ་གི་ད་ཅིག་དགོན་པ་གི་དེ་གི་སངས་རྒྱས་གི་བསྟན་པ་གི་དོན་དག། སེམས་ཅན་གི་དེ་འཕྲོས་དེ་གི་བདེ་སྐྱིད་གི་དོན་དག་དེ་མོ་ཟིག་དེ་གི་མཉམ་དུ་བགྲོ་གླེང་ཡེད་རྒྱུ་འདི་མོ་འདི། ད་སྔ་དེ་གི་དེ་བྱུང་མ་མྱོང་ནི་ཟིག་རེད། དེ་གི་སྤྱི་ཁྱབ་གི་དེ་གི་ཅིག་བོད་གི་ལོ་རྒྱུས་གི་ཐོག་འདི་མོ་དེ་ཧ་ཅང་དེ་གི་ཉུང་ཉུང་ཡིན་རྒྱུ་རེད། དེའི་ནང་ནས་དེ་འཕྲོས་དེ་གི་ད་མགོ་ལོག་གི་དེ་གི་ས་ཆ་འདྲ་ཟིག་ཡིན་ན། དེ་གི་ད་ན་ནིང་ཚོ་ཅིག་པད་མ་དང་འདི་མོ་ཚོ་དེ་གི་ཙག་ཙིག་ག་དེ་གི་འཚོགས་ནི་རེད། དེ་གི་ད་དེ་མ་གཏོགས་པ་དེ་གི་ད་ད་རེས་དར་ལག་གི་ས་ཆ་འདི་མཚོན་ནས་ན་དེ་གི་ཐེངས་དང་པོ་རེད། དེ་ཡིན་ནས་ན། སྤྱིར་འདི་དགོས་ནི་ཟིག་རེད། དེ་ཧ་ཅང་གལ་ཆེན་པོ་ཟིག་རེད། ད་སྔ་ཡན་ཆོད་ང་ཞིག་གིས་ཅིག་དེ་གི་ད་མཉམ་དུ་སྒྲུབ་པ་འདྲ་ཚོགས་འདི་མོ་དེ་གི་ཅིག་དེ་གི་ད་ཙག་ཙིག་རབ་གནས་འདྲ་ཚོགས་འདི་རིགས་དེ་ཡེད་ཀྱི་ཅིག་ཡོད་འདྲ་ནི་མིན། དེ་གི་ད་ཅིག་དེ་གི་ཚོགས་འདུ་ཚོགས་རྒྱུ་བོ་དེ་དེ་གི་ཅིག་ཨ་ཙིག་ཡོད་ནི་མ་རེད། ད་དེ་ལ་ཅིག་ལ་ལ་ཟིག་གི་ཆི་ཡིན་གང་བསམ་རྒྱུ། འདི་དགོས་པ་ཆི་མོ་ཟིག་བསམ་རྒྱུ། དེ་མོ་གི་ནི་ཡང་བསམ་ཚུལ་ཙག་ཙིག་ཡོད་ནི་ཡོད་རྒྱུ་རེད། ད་ནི་དེ་གི་འདི་ཡིན་ད་མིན་ད་དེ་གི་འཚོགས་དགོས་ནི་ཟིག་རེད། དེ་གི། དེ་ཡིན་ནས་ན་ནི་དེ་གི་ཐོག་དང་པོར་དེ་གི་ད་ཅིག་རྒྱལ་ཁབ་གི་དེ་གི་ཅིག་དེ་གི་ཁྲིམས་དང་འགལ་འགྱོ་གོ་ནི། ཅིག་སྲིད་ཇུས་དང་འགལ་འགྱོ་གོ་ནི་དེ་མོ་ཟིག་དེ་གི་ང་ཞིག་གིས་མཉམ་དུ་དེ་གི་འཚོགས་ལས་བཞག་ནས་ན་དེ་ལས་ས་ཡོད་ནི་མ་རེད། དེ་ཤིན་ཏུ་ནས་ཀྱང་དཀའ་མོ་རེད། ད་དེ་གི་ཡིན་རུང་འདིའི་དེ་གི་ད་ང་ཞིག་གིས་མཉམ་དུ་འཚོགས་ཁྱེར་འོང་། ད་ནི་དེ་གི་དགོན་པ་རང་གི་ནི་དེ་གི་ད་བདག་གཉེར་ཡེད་ལུགས་དེ་འདྲ་བ་ཟིག་གི་ནི་དེ་གི་དགོན་པ་གི་ནི་དེ་གི་ཅིག་དེ་གི་མང་ཚོགས་ལ་ནི་དེ་གི་ད་ཅིག་དེ་གི་དེ་ཁེ་ཕན་གི་ནི་དེ་གི་ཅིག་བྱ་བ་དེ་གི་སྒྲུབ་ཚུལ། འདི་མོ་གི་དེ་གི་སྐོར་བ་འདི་དེ་གི་རང་རང་སོ་སོ་ཡིན་ན་དེ་གི་ད་མཉམ་དུ་དེ་གི་འཚོགས་ན། ད་ནི་དེ་གི་འདི་ཅིག་ཁྲིམས་དང་འགལ་གྱི། ད་ནི་དེ་གི་ཅིག་དེ་གི་རྩ་ཚིག་དང་འགལ་འགྱོ་རྒྱུ་དེ་མོ་གང་ཡོད་གི་ཡོད་མ་རེད། ད་ང་ཅག་གི་དཀར་མཛེས་རང་སྐྱོང་ཁུལ་འདི་མོ་འདི་ཚོ་ཡིན་ན་ད་ནི་དེ་གི་ཅིག་ཧ་ར་དེ་གི་འདི་ཞིག་གི་ས་ཆ་ཚོ་ན་ཡིན་ན་ད་ནི་དགོན་པ་ཅིག་གི་ད་སྔ་འཚོགས་ནི་རེད། དེ་ཡིན་ན་ཅིག་རང་སྐྱོང་ཁུལ་ད་ནི་འདི་མོ་ཚོ་བརྫིས་ནས་ན། ད་དེ་གི་རང་རང་གི་དགོན་པ་རང་རང་གི་དེ་གི་བདག་གཉེར་ཡེད་ལུགས་ད། འདི་ཚོ་དེ་གི་སོ་སོ་འཚོགས་ད་ནི་དེ་གི་ད་ཡག་གི་བའི་ཅི་ག་ཡོད་ནི་མ་རེད། དེ་གི་རང་རང་སོ་སོ་དེ་གི་དགོན་པ་གི་ནི་དེ་གི་མཉམ་དུ་དེ་གི་འཛོམས་མི་ཁྱེར་འོང་ད་ནི་དེ་གི་ཚོགས་འདུ་འཚོགས་ན་ཡག་ནི་རེད། ཅིག་དེ་གི་ད་ནང་བསྟན་མཐུན་ཚོགས་འདྲ་དེ་མོ་རེ་གི་ནི་ཅིག་མཉམ་གི་ཐོག་ནས་ཚོགས་གཏོང་རྒྱུ་ཡོང་ན་དེ་བས་ཀྱང་ཡག་ནི་རེད། དེ་གི་ད་མིན་ན་ད་ནི་རང་རང་སོ་སོ་དེ་གི་འཚོགས་ན་ཡག་ནི་རེད་ཟེར་ཁྱེར་འོང་ད་ནི་དེ་གི་ཅིག་དེ་གི་སྐུལ་སློང་འདྲ་དེ་གི་ཡེད་གི་ཡོད་ཀྱི། དེ་གི་དེ་མོ་འདྲ་འདྲ་རེད། དེ་གི་ཐོག་དང་པོ་དེ་གི་ཅིག་དེ་གི་ཁྲིམས་དང་འགལ་འགྱོ་གི་ད་དེ་མོ་དེ་གི་ཅང་མ་གི། ལ་ལ་དེ་ད་ཡང་འདི་མོ་ཟིག་འཚོགས་གི་བསྡད་ན་སང་ནངས་ཟིག་ག་ཅིག་རྒྱབ་ཟིག་ན་དཀའ་མོ་ཟིག་ལོག་འགྱོ་བསམ་གི་དེ་མོ་དོགས་པ་ཡོད་ས་ཁར་ཁེར་ཡོད་རྒྱུ་རེད། ད་དེ་ཅིག་གི་དགོས་ནི་མ་རེད། སྤྱིར་དེ་གི་ང་ཅག་གི་འཚོགས་ནས་ད་དེ་གི་དགོན་པའི་བདག་གཉེར་དང་ནི་དེ་གི་མང་ཚོགས་གི་ཁེ་ཕན་ཟིག་དེ་གི་གྲོས་བསྡུར་ཡིན་ནོ། དེ་ཅང་དེ་གི་ཁྲིམས་དང་མཐུན་པ་ཟིག་གི་ལོག་བསྡད་ནི་རེད། དེ་གི་དོན་དག་དང་པོ་རེད། དོན་དག་གཉིས་པ་ནི་ཡ་ད། རྒྱལ་ཁབ་ཀྱི་ཁྲིམས་ཀྱི་ཐོག་ནས་ཅང་མེད་བཞག་ནས་ཡིན་ན་ད་ནི་ད་ཅིག་སྤྱི་ཁྱབ་ཀྱི་ཅིག་དོན་དག་ཅང་མེད་ས། ཅིག་རང་འདི་ཅིག་དེང་སང་གི་ཅིག་ལས་ལུགས་ཟིག་ཅིག་དེ་རང་ཅིག་གསར་བོ་ཅིག་གཉིས་དེ་མོ་ཟིག་གི་དྲན་མྱོང་ནི་ཟིག་ཡིན་རྒྱུ་རེད་ནི་མིན། ད་ཅང་དོན་དག་ཟིག་ཅང་མེད་ཡོད། དེ་ཚོགས་འདུ་ད་གཅིག་རེ་ཟིག་ད་སྔ་དེ་གི་འཚོགས་མྱོང་བ་དེ་མོ་འདྲ་འདྲ་བསམ་ནས་ཡང་སྒར་སྒེར་གི་ནང་ན་གཅིག་རེ་གཉིས་རེ་ཡང་ཡོད་ན་དེ་གི་གོ་ནི་མ་རེད། མེད་ན་གོ་ནི་མ་རེད། ད་ད་རེས་གི་དེ་འདྲའི་རྣམ་པ་འདི་ཚོ་དེའི་ཁྱེར་འོང་ན་ཆེ་བོ་ཟིག་མེད་ཟིག་གོ་བསམ་གྱི་འདྲ་འདྲ། དེ་མོ་རེད། ད་ཡིན་ནའང་ལ་ལ་དེ་མོ་ཡོད་ན་མི་ཤེས། ཡིན་ནའང་དེ་གི་ད་དེ་མོ་བསམ་གྱི་མེད་གི། དེ་གི་འདི་ང་ཅག་གི་དོན་དག་ཧ་ཅང་ཆེན་པོ་རེད། དེ་དཔེ་བཞག་ནས་ན་ང་ཅག་གི་དེ་གི་ཐོག་དང་པོ་དེ་གི་བྲག་འགོ་གི་ས་ཆ་ལ་ད་ལོ་གསུམ་གི་གོང་རོལ་དུ་ནི་དེ་གི་འཚོགས་ནི་རེད། དེ་གི་འཚོགས་ནི་ཡིན་ནི་ཡིན་ན་དེ་ད་ཚོད་ན་དེ་གི་ད་ཅིག་བླ་མ་རྒན་པ་དེ་མོ་སྐོར་ར་བྱུང་ནི་རེད། དེ་གི་མཁན་པོ་དེ་པ་ཚང་ག་དེ་གི་དཔེ་བཞག་གི་མཚོན་ནི་ཡིན་ན། མདོ་མང་དགོན་པའི་དེ་འདྲའི་དེ་མཁན་པོ་རེད། དེ་ཁྱེད་རྣམ་པ་མང་ཆེ་བ་ཟིག་གིས་ཤེས་ཀྱི་རེད། དེ་ད་ལ་ལ་ཟིག་གིས་མི་ཤེས་ན་དེ་ཐང་། དེ་རིང་འདི་དེ་ད་ང་ཅག་གི་དེ་ས་ཆ་ཧར་ཕྱོགས་གི་དེ་ཁམས་ཕྱོགས་འདི་ན་ཅིག་མཁན་པོ་ཅིག་གི་ནང་ནས་ད་ང་ཅག་གི་དེ་རྙིང་མ་གི་ནང་ནས་ཚོ་ཅིག་དེ་ད་མཁན་པོ་ཅིག་དེ་རྒན་རིམ་པ་ཆ་གི་ནང་ནས་ཅིག་དེ་རྗེས་མ་འདྲ་འདྲ། དེ་དཔེ་ཆ་གི་ཐོག་ནས་དེ་བསམ་བློ་བཏང་ནས་ཡིན་ན་འདྲ། གང་གི་ཐོག་ནས་ཡིན་ན་བསམ་བློ་བཏང་ནས་ཡིན་ན་འདྲ། དེ་ཅིག་དེ་ད་ཕུལ་དུ་བྱུང་བ། དེ་མོ་གི་དེ་གི་ད་རེད། དེ་བླ་མ་དེ་མོ་རེད། དེ་ཚོ་ཡིན་ན་དེ་གི་ད་ཐོག་དང་པོ་དེ་གི་དེ་འདི་འཚོགས་གི་ཐ་ཚོད་ན་ནི་དེ་གི་རྣམ་འགྱུར་ཆི་མོ་ཟིག་ལྟ་ནི་རེད་ཟེར་ན། ད་ཁོང་ཤི་མ་ཚར་བའི་དེ་གི་གོང་རོལ་མ་ཤི་གོང་དེ་ནི་དེ་གི་འདི་མོ་གི་ནི་དེ་གི་དགོན་པ་ཆ་ག་སར་འཚོགས། བསྟན་པ་དང་སེམས་ཅན་གི་དེ་གི་དོན་ན་ཁ་ཐུག་གྲོས་བསྡུར་ཡེད་ཀྱི་དེ་མོ་གི་ཚོགས་འདུ་ཟིག་ གཅིག་དེ་འདྲ་དག་ཚོགས་ཀྱི་ལག་ཁྱེར་དེ་ནི་ཁོ་ཤིན་ཏུ་ནས་ཀྱང་དག་སྐལ་བ་དང་ལྡན་པ་ཟིག་རེད་གསུངས་ནས་དག་ཚོགས་ཐོག་ནས་དེ་མོ་གསུངས་ད་དག། དེ་བཞིན་དུ་དག་ན་ནིང་བྲག་འགོ་གི་དག་ཚོགས་ནི་རེད། དེ་ནས་ནི་དག་བྲག་འགོ་རྫོང་གི་ནི་དག་ད་བྲག་འགོ་དགོན་པ་བྲག་འགོ་དགོན་ཆེན་གི་དགེ་ལུགས་པ་རེད། དག་དགེ་བཤེས་བློ་བློ་ཟེར་གྱི་ཟིག་ཡོད། ད་ད་ལོ་འདས་སོང་བ་དག་དགུང་ལོ་80ཁ་གྲངས་ཟིག་རེད། དག་དེ་ད་ནི་དག་ཁོང་ན་ནིང་ཚོགས་འདུ་འདིའི་ཐོག་ནི་དག་མཐོང་ཆེན་གཉིས་བྱོན་ནི་རེད། དག་རྒྱབ་གི་ཁོང་གི་ཡང་དེ་འདྲ་དག་ཕྱོགས་སོང་གི་ཟེར་ནི་ཡིན་ན་དག་ཁོང་ཡང་ནི་དག་ད་ད་རེས་འདི་རིགས་ཁྱེར་འོང་ད་ནི་དག་ཅིག་མ་ཤི་གོང་དེ་ནི་དག་ཚོགས་འདུ་འདི་མོ་ཟིག་ཞིག་དག་ཚོགས་ཀྱི་ལག་ཁྱེར་དེ་ཤིན་ཏུ་ནས་ཀྱང་དགའ་སྤྲོ་ཆེ་གི་གཟི་བརྗིད་དང་ལྡན་པ་དེ་མོ་ཟིག་རེད་དགོངས་གསུངས་ནས་ནི་དག་དེ་རྣམ་འགྱུར་འདྲ་འདྲ་དེ་མོ་རེད། དག་དེ་བཞིན་དུ་ནི་གཞན་པ་ཆ་ག་ཡང་དག་ད་དེ་ཡིན་རྒྱུ་རེད་འོ་དག་དེ་བསམ་གི། དེ་ཡིན་དུས་དེ་ཚོགས་འདུ་འདི་ལ་ནི་ཅིག་དག་ཡང་ཅིག་དག་རྣམ་པ་ཁ་ཁ་དང་དག་ལྟ་སྟངས་ཁ་ཁ་དེ་མོ་དག་ཡང་དག་དགོས་ས་ཟིག་མ་རེད། དེ་ཡིན་ན་ང་ཞིག་གི་མཉམ་དུ་ཚོགས་ནས་དག་བསྟན་པ་གི་དོན་བྱ་དགོས་ནི་རེད། སེམས་ཅན་གི་དག་དོན་བྱ་དགོས་ནི་རེད། དེ་རེད་མ་གཏོགས་པ་དེ་བས་ང་ཞིག་གི་མཉམ་དུ་ཚོགས་ནས་དགྲ་འདུལ་ལུགས་བྱ་དགོས་ནི་མ་རེད། གཉེན་སྐྱོང་ལུགས་བྱ་དགོས་ནི་མ་རེད། ད་ཚོང་རྒྱག་ལུགས་བྱ་དགོས་ནི་མ་རེད། དེ་རིགས་ཡིན་ཚར་དུས་འདི་སྤྱི་ཁྱབ་ཀྱི་དག་བླ་མ་རྒན་རིམ་པ་ཐམས་ཅད་པོ་ནི་དག་དེ་བསམ་བློ་ཟེར་དགོས་ནི་ཡིན་ན་འདྲ། དག་ཚོགས་འདུ་འདི་ཚོ་ལ་དག་དེ་ཁོང་རྣམ་པ་གི་ནི་དག་རྣམ་འགྱུར་དེ་མོ་ཟིག་འཛིན་གི། དག་མྱི་རང་འདྲ་ཟིག་མཚོན་ནི་ཡིན་ན་ད་ནི་དག་དེ་དང་འདྲ་བ་ཡིན། དག་ད་འདི་དགོས་ངེས་ཅན་ཟིག་རེད། ཁ་སང་དེ་རིང་གི་དག་དུས་ཚོད་ཟིག་ག་དག་མཚོན་ནི་ཡིན་ན། དེ་ང་ཞིག་གི་དགོན་པ་ཆ་ག་མཉམ་དུ་འཚོགས་ཁྱེར་འོང་ད་ནི་ཅིག་སྒྲུབ་པ་འདོན་རྒྱུ་ཟེར་གྱི་མེད་གི། སྒྲུབ་པ་སྒྲུབ་ཆེན་འདོན་རྒྱུ་ཟེར་གྱི་མེད་གི། རབ་གནས་འཚོགས་རྒྱུ་ཟེར་གྱི་མེད་གི། འདི་མོ་ཐམས་ཅད་པོ་ཡང་འདི་དག་སྔར་མ་ལྟར་དུ་དག་ལུས་དགོས། ད་ནི་དག་ད་སྔར་མེད་པའི་ཐམས་ཅད་མཉམ་དུ་འཛོམས་ནས་ནི་དག་ཅིག་དག་དེ་གྲོས་བསྡུར་ཡེད་ཀྱི། ད་ནི་དག་ད་ང་ཞིག་གིས་དག་ཉན་ས་གང་ཟིག་ཉན་ཟིག། མ་ཉན་ས་གང་ཟིག་མ་ཉན་ཟིག། དགོན་པ་ཟིག་ག་དག་མཚོན་ནས་ཡིན་ན་དག་ད་ང་ཞིག་གིས་ཉི་མ་ལྔ་མཆོད་ཟིག་ག་མཚོན་ནས་ཡིན་ན། ད་དག་རང་རང་སོ་སོ་ལ་ནི་དག་ད་རེད། ད་མགོ་ཡོད་ནི་རེད། རྔ་མ་ཡོད་ནི་རེད། དག་དེ་ཡིན་ན་དག་ལུགས་ཡོད་ནི་རེད། སྲོལ་ཡོད་ནི་རེད། ཚང་མ་ཡོད་ནི་རེད། ད་ཡིན་ན་རིག་གནས་གསར་བརྗེ་ཟེར་གྱི་ཟིག་དེའི་བར་དུ་ཐོན་ནས་ཁྱེར་འོང་ད་ནི་དག་ཐམས་ཅད་ཡོངས་སུ་རྫོགས་པ་བོ་དག་ཐ་ན་ཅིག་དགོན་པ་ཟིག་གི་ནི་དག་རྩིག་ཁ་གྱང་རོ་ཟིག་ཡན་ཆོད་དུ་མེད་ཀྱི་ཁྱེར་འོང་ད་ནི་དག་ད་ས་ས་མ་རྡོ་རྡོ་མ་དེ་མོ་ཡིན་ད་ནི་རེད། ཅིག་དག་ང་ཞིག་གི་སྔར་གི་ནི་དག་སྒྲིག་ལམ་ཟིག་ད་ནི་ཅིག་དག་སྲོལ་ཟིག་ད་དེ་མོ་ཟིག་མ་དགོས་ད། ཁང་ལག་ཅིག་ཟིག་ཡོད་ནོ་དག་ཅིག་དག་དེ་ད་ཅིག་ལྷ་ཁང་ཟིག་ད་འདུ་ཁང་ཟིག་མ་དགོས། རང་གྲྭ་ཁང་ཟིག་ཡོད་ནོ་ཡན་ཆོད་ཡིན་ན་ད་ནི་མཚམས་ཆོད་པོ་མེད་པ་ཡིན་ད་ནི། རྩ་བ་ནས་མེད་པ་ཡིན་ད་ནི། འོ་ད་ཁང་ལག་རེད། ད་དེ་མོ་རེ་མེད་པར་ཆགས་སོང་ནི་ཡིན་ན་དག་ཕྱོགས་གཅིག་ནས་དྲག་ག། ད་དེ་དང་མཉམ་དུ་ང་ཞིག་གི་རིག་གནས་འདི་ཡང་མ་ཁ་གསབ་ད་ནི་རེད། རིག་གནས་གསར་བརྗེ་གི་སྐབས་སུ་རིག་གནས་དེ་ཡང་མ་ཁ་གསབ་ད་ནི་རེད། དགོན་པ་གི་ནི་དག་ནང་ན་ཡོད་ནི་ནི་དག་ད་རིག་གནས་ད་ནི་ཅིག་སྲོལ་རྒྱུན་དང་ནི་ལུགས་སྲོལ་ད་འདི་ཚོ་གཙོ་བོ་ཡིན་ས་ཟིག་གི་དག་ཐོག་ནས་ནི་དག་ད་རིག་གནས། མི་རིགས་ཀྱི་རིག་གནས་འདི་ཚོ་ཐམས་ཅད་པོ་ནི་དག་ད་རེད། ད་ལོ་བཅུ་ཕྲག་གི་རིང་ང་དག་གཏོར་བརླག་འདྲ་དང་མི་འདྲ་ཡེད་ཁྱེར་འོང་དེ་མོ་རེད། དག་དེ་ཚུན་ཆོད་ནས་དག་80ཐམ་པ་ཚུན་ཆོད་ནས་ནི་དག་ཅིག་དག་ད་རིག་གནས་གསར་བརྗེ་མཇུག་རྫོགས་ཅིག་དག་ད་རེད། དེ་སྔ་མ་ལས་ཅིག་དག་ད་ཅིག་ཆོས་ལུགས་ཀྱི་ནི་དག་ཅིག་སྐོར་ར་ནི་ཅིག་གུ་ཡངས་འདྲ་ཅུང་ཟད་དག་ཐོབ་པའི་གནས་སྐབས་ན། དག་ད་དགོན་པ་ཆ་གི་ཡིན་ན་ད་ནི་དག་ཐོག་མར་ཡ་ར་ཅིག་ཡང་ཅིག་རང་རང་སོ་སོ་ཅིག་དག་བསྐྱར་དུ་ནི་ཡང་འདི་འཛུགས་སྐྲུན་ཡེད་ཀྱི་འོག་ཏུ་གཙོ་བོ་དུ་ནི་ད་ཕྱི་ཚུལ་ནི་ཅིག་དག་ལྷ་ཁང་ཟེར་གྱི་མེད་གི། འདི་མོ་འདི་ཞིག་གི་ཐོག་དགོན་པ་སོ་སོ་གི་དག་ཤུགས་རྒྱབ་ནི་རེད། དག་དེ་ཁག་ཡང་ཡོད་ནི་མ་རེད། དཔེ་ཟིག་བཞག་ནས་ན་ང་ཆ་གི་ཁྱིམ་ཚང་ཟིག་ག་དག་མཚོན་ནི་ཡིན་ན་དག་ད་དང་པོ་དེ་འདུག་ས་ཁང་ལག་ཟིག་དག་འཛོམས་ལྟ་གི་འོག་ཏུ་རེད། ད་རོང་བ་ཟིག་དེ་ཡིན་ན་ཐོག་མར་འདུག་ས་ཁང་ལག་ཟིག་འཛོམས་ཏེ། ཁང་ལག་ཟིག་འཛོམས་ནི་ཡིན་ན་དེ་ནང་གི་བསྡད་དེ་ཁྱེར་འོང་དེ་འཕྲོ་དེ། བྱ་བ་ཆི་ལས་ཀྱི་ཡོད་ན་དེ་ལས་ཀྱི་རེད། ཡང་འབྲོག་པ་ཟིག་ག་མཚོན་ནི་ཡིན་ན་དག་དང་དེ་ཅིག་ག་མ་བབ་ཅག་ནི་ཡིན་ན་ད་ནི་དག་མདོར་ན་དག་ཅིག་གུར་ལོ་ཟིག་ཡིན་ན་ད་ནི་དག་ཐོག་མར་མདོར་ན་ཅིག་དག་བྱ་བ་ཟིག་བཀག་སྐྱིད་པོ་དག་འཛོམས་ལྟ་གི་འོ་དེ་རེད། དེའི་ཐོག་ནས་དག་དེ་འཛོམས་ཚར་ཟིག་གི་དག་གཞན་གི་བྱ་བ་བྱེད་ག་ཅིག་འབད་བརྩོན་དགོས་ནི་རེད། དེ་དང་རྒྱུ་མཚན་གཅིག་པ་རེད། ནི་ཅིག་གི་དགོན་པ་ཆ་གི་ཡིན་ན་ད་ནི་ཐོག་མར་རིག་གནས་གསར་བརྗེ་གི་སྐབས་སུ་དག་ད་ས་རྡོ་དག་བྱེ་མ་ཙམ་མ་བཞག་ཡི་བཞག་འོ་ནོ་དག་འདི། ཐམས་ཅད་པོ་དག་ཡ་ར་ཨུ་འཛོམས་བསྟེན་ནི་རེད། དགོན་པ་ཐམས་ཅད་བླ་མ་ཐམས་ཅད་པོ་དེའི་ཐོག་ནི་དག་ད་རེད། ད་ཀྱག་ཀྱག་གི་ནི་དག་འུ་བརྒྱུད་ཆེན་པོ་བརྒྱབ་ནས་ནི་དག་ད་ཡང་སྐྲུན་ཡེད་བཞག་ནི་རེད། ཁ་སང་དེ་རིང་མཚོན་ནི་ཡིན་ན་ཅིག་དག་ད་རེད། ད་བྱིན་རླབས་དང་ནི་དག་དེ་མོ་ཐོག་ནས་བཤད་ནི་ཡིན་ན་ཅིག་གནའ་གི་དེ་མོ་དུ་ནི་དག་ད་ཡོད་ནི་མ་རེད། ད་ཨན་ཆད་ནི་དག་གསར་གི་ཡོང་རྒྱུ་ཅང་ཡོང་ནི་མ་རེད། ད་ནི་ད་ཡིན་ན་དངོས་པོ་གི་སྤུས་ཀ་ད་ནི་དག་འདི་མོ་གི་ཐོག་ནས་མཚོན་ནི་ཡིན་ན་དག་ད་ལ་ལ་ཅིག་དག་ད་ལ་ལ་སྔར་ལས་དགའ། དག་ད་ལ་ལ་ཅིག་དག་སྔར་དང་འདྲ་བ། ལ་ལ་སྔར་དང་ངོ་མ་འདྲ་མ་ཡོང་ན་ད་ག་ལ་གང་འཚམ་སོ་སོ་གི་ནི་དག་ཡར་འཛུགས་སྐྲུན་ཡེད་དག་ད་འཛོམས་མེད་བསྡད་ཡོད་ནི་རེད། དག་དེ་གོམ་པ་དང་པོ་རེད། དག་ང་ཞིག་གི་བསྐྱར་སྐྲུན་བསྐྱར་གསོ་ཡེད་རྒྱུ། དག་ད་གོམ་པ་གཉིས་པ་བོ་གང་རེད་ཟེར་ནས་ན། ད་ཕྱི་ཚོ་ནས་དག་ཅིག་དག་ད་ཆ་གི་དག་ཅིག་རང་རང་སོ་སོ་དག་དགོན་པ་གི་དག་གཙུག་ལག་ཁང་ཡིན་ན་འདྲ། གྲྭ་ཁང་ཡིན་ན་འདྲ། འཛོམས་སོང་ན་དག། སོང་ནས་ན་དེ་གི་ད་མུ་མཐུད་ནས་ད་རུང་ཡང་ང་ཅག་གི་ནི་དེ་གི་གཙུག་ལག་ཁང་ཇེ་ཆེ་མངགས་རྒྱུ་དང་ནི། དེ་འདྲ་བ་ཟིག་གི་ནི་ཅིག་དེ་འདྲ་དེ་གི་མཆོད་རྟེན་ཇེ་ཆེ་དེ་གི་མངགས་རྒྱུ་ཟེར་ནི་འདྲ་ད་ནི། འདི་མོ་འདི་དེ་གི་ད་མགོ་འཁོར་རེ་བསྡད་ནི་ཡིན་ན་ད་མི་ཡོང་གི། དེ་གི་ད་གཙོ་བོ་དེ་ནི་དེ་གི་ཅིག་དེ་གི་དོན་དག་གཞན་པ་ཟིག་གི་ཐོག་ནས་ང་ཅག་གི་ནི་དེ་གི་ད་ཁ་ཚང་ནི་ཅིག་བསམ་བློ་གཏོང་དགོས་ཟེར་ཡི་ད་ནི། དེ་གི་ད་གྲྭ་རྐྱང་དཀྱུས་མ་ཟིག་ཡན་ཆད་པོ་ནི་དེ་གི་ཐམས་ཅད་པོ་ནི་དེ་གི་ད་བསམ་བློ་མཉམ་མེད་ཁྱེར་འོང་ད་བྱ་བ་འདི་སྒྲུབ་ནི་རེད། བྱ་བ་འདི་འགོ་བཟུང་ཁྱེར་འོང་དུས་དེ་འདི་ཐམས་ཅད་པོ་ནི་དེ་གི་ད་མཉམ་དུ་སྒྲུབ་དགོས་ནི་ཟིག་རེད་མ་གཏོགས་པ་ནི་དེ་གི་ད་མྱི་གཅིག་གི་ཅིག་དེ་གི་རེད་ཟེར་ན་དེ་གི་གཅིག་གི་མ་རེད་ཟེར། དེ་གི་གཅིག་གི་དེ་དེ་འདྲ་དེ་གི་དགག་པ་ཟིག་བརྒྱབ། དེ་གི་ད་དཔེར་ན་དགོན་པ་གཅིག་གི་ཅིག་ལས་ཀ་ཟིག་ལས་འོང་ན་གཅིག་གི་དེ་ཅིག་དེ་འདྲ་དེ་གི་ད་དགག་པ་འདྲ་མི་འདྲ་བརྒྱབ། ད་གལ་ཏེ་དགག་པ་ཅང་མ་བརྒྱབ་ན་ཅང་མ་གོ་ཁ་མ་ཤེས་ཁ་ཡི་ཁྱེར་འོང་ད་ནི་དེ་མོ་རྣམ་འགྱུར་བསྟན་ནས་བསྡད་བསྡད་ན་ཅང་དོན་དག་ཅང་མ་གི་ནི་དེ་གི་དེ་ཡིན་ན་དེ་གི་འཛམ་བུ་གླིང་ཞིག་གི་ནི་དེ་གི་བྱ་བ་ཐམས་ཅད་པོ་དེ་གི་མཉམ་དུ་ལས་དེ་གི་འགྱོ་བོ་ནི་རེད། ད་ང་ཅག་གི་ཡང་ནི་དེ་གི་བྱ་བ་མཉམ་དུ་དེ་གི་སྒྲུབ་བཞག་ནི་ཡིན་ན། དེ་གི་ད་དོན་དག་དེ་གི་ཡོད་གི། དེ་རིགས་ན་ཐམས་ཅད་པོ་ནི་དེ་གི་དེ་སྒྲུབ་དགོས་ཟེར་ཁྱེར་འོང་ད་ནི་ད་དེ་གི་ད་ཁ་རྩང་དེ་རིང་གང་དང་གང་ཟིག་ཡིན་ན་ད་ནི་འདི་མོ་བོ་ནི་དེ་གི་དེ་ཚོགས་འདུ་ཚོགས་ཀྱི་འདི་ཚོ་དེ་གི་གང་ཇེ་མང་འགྱོ་བོ་ནི་རེད། ང་ཅག་གི་བོད་ཆོལ་ཁ་གསུམ་མ་དེ་གི་མཚོན་ནས་ན་དཔེར་ན་བོད་ལྗོངས་གི་ས་ཆ་ལ་དེ་གི་ད་རེས་ད་རྒྱལ་ཁབ་ཀྱི་ཆོས་ལུགས་ཀྱི་དེ་གི་ཅིག་སྲིད་ཇུས་འདི་ཚོ་ཅིག་ཤིན་ཏུ་ནས་ཀྱང་དེ་གི་དམ་པོ་རེད། ད་དགོན་པ་ཟིག་གི་ནང་བ་འདི་ཡིན་ན་དེ་གི་10་ད་5་7། ཡང་མིན་ན་20 30་དེ་མོ་ཟིག་མ་གཏོགས་པ་ཅང་དེ་གི་ཡོད་ཆོག་གི་ཡོད་མ། གལ་ཏེ་ཅིག་དེ་གི་དེའི་ནང་ན་ནི་མཁས་པ་འདྲ་གཅིག་འདྲ་གཉིས་འདྲ་དེ་རིགས་ཡོང་ནི་ཡིན་ན་ནི་དེ་གི་ད་ཕལ་ཆེར་ཉི་མ་དེ་གི་ལྔ་དྲུག་དྲུག་བདུན་རེ་གི་འགོ་ནས་ནི་ཅིག་དེ་གི་མངགས་གཏོང་ཁང་གི་དེ་གི་ཅིག་ཉེན་རྟོག་པ་རེད། དེ་འདྲ་བ་ཟིག་གི་ནི་དེ་གི་ཅིག་ཆོས་ལུགས་ལས་དོན་གི་ནི་ལས་བྱེད་པ་འདི་ཚོ་དུས་རྟག་ཏུ་ལྟ་སྐོར་ར་ཡོང་ནས་ནི་དེ་གི་ད་མྱི་གཅིག་མཁས་པ་ཡོད་ན་ད་ནི་དེ་བོ་མ་ར་ཅིག་དེ་གི་ཧད་ཀྱི་འདྲ་ར་དེ་མོ་ལས་གི་ཡོད་ནི་རེད། དེ་འདྲ་བ་ཟིག་གི་ནི་དེ་གི་ད་རུང་ཅིག་དེ་འདྲ་དེ་གི་ཚུལ་དང་མི་མཐུན་པ། དེ་གི་དཔེར་ན་ནི་དགོན་པ་ཟིག་གི་ནང་དེ་གི་ད་ཡ་བ་འདི་30་ཐམ་པ་བས་འདུག་མ་ཆོག་ན་ད་ནི་དེ་གི་ད་30་ཐམ་པ་དེ་གི་བསྡད་ཡོད་ནི་བོ་དེའི་ད་དེ་གི་ད་ཐོས་བསམ་སྒོམ་གསུམ་བྱེད་རྒྱུ་བོ་དེ་གི་དབང་ཆ་ཡོད་དགོས། རྒྱ་ཁ་དཔེ་ཟིག་ཡོད་ནི་རེད། རྒྱ་གི་ཟེར་ནི་ན་གྲྭ་བ་ཉི་མ་གཅིག་ག་བྱས་ནི་ན་གྱོང་ཉི་མ་གཅིག་ག་རྡུང་ཟེར་ནི། རྒྱ་གི་གྱོང་ཟིག་ཡིན་ན་མིན་ན་དེ་གི་ད་ནམ་ཡར་ལངས་ན་མི་མཐར་འགྲིག་ན་དེ་གི་གྱོང་ཆེ་བོ་རག་ན་མ་བཏགས་དེ་རྡུང་རྒྱུ་དེ་དོན་དག་ཆེ་བོ་ཟིག་འཇོག་གི། དེ་གི་ང་ཅག་ག་བོད་ད་དེ་འཕྲོ་དེ་གི་དེ་མོ་མེད་གི། ད་ནི་ད་ང་ཅག་གི་བོད་གི་ན་གྲྭ་བ་ཉི་མ་གཅིག་ག་བྱས་ན་ཐོས་བསམ་ཉི་མ་གཅིག་ག་བྱས། ད་དེ་མོ་ཟིག་དེ་གི་ཡིན་དགོས་གི། ད་དེ་ཡིན་དགོས་ནི་རེད། ད་ནི་ད་དེ་ཡང་དེ་གི་ད་མང་ཆེ་བ་ཟིག་ག་དེ་གི་དགོན་པ་མང་ཆེ་བ་ཟིག་ཆོག་གོ་མ་རེད། དགོན་པ་རང་རང་གི་ནང་ང་ཅིག་གྲྭ་བ་20 30་ཟིག་དེ་གི་ད་འདུག་ཆོག་ན་10 15་འདུག་ཆོག་ན་དེ་བོ་དེ་རིགས་འདུག་འདུག་གི་ཅིག་གྲོང་ཆོག་རེ་སོང་འདུག་འདུག་གི་མ་གཏོགས་པ་གཞན་ཅིག་དེ་གི་ནང་ནས་ནི་ཅིག་ཐོས་བསམ་ཟིག་ད་དགོན་པ་མང་བོ་གི་དེ་མོ་ཡོད་གི། དེ་གི་ཅིག་དེ་གི་ད་ཁོང་ཅིག་གི་ཅིག་དེ་གི་སློབ་སྦྱོང་རེ་ཡིས་ད་ནི་ཅིག་དཔེར་ན་ནང་གི་དགོན་པ་རང་གི་ནང་གི་ནི་ཅིག་འདི་ཅིག་བཤད་གྲྭ་ཆུང་ཆུང་རེ་བཙུགས་གི་ཁྱེར་འོང་སློབ་སྦྱོང་རེ་ཡེད་དགོས་ཟེར་ནི་ཡིན་ན། འོ་དེ་རྒྱལ་ཁབ་གི་དེ་གི་དེ་ཡེད་ཆོག་ནི་མ་རེད་ཟེར་གི་ཁྱེར་འོང་ད་ནི་ད་དེ་མོ་གི་ནི་དེ་གི་དེ་མོ་རེད། དེ་རིང་ཚོགས་འདུ་དེ་ད་དེ་མོ་ཟིག་གི་དེ་གི་དེ་སྐབས་སུ་ནི་འདི་མོ་གི་ཚོགས་འདུ་ཚོགས་རྒྱུ་ཡང་ཡོད་ནི་མ་རེད། དེ་གི་འདི་མོ་གི་ཚོགས་འདུ་ཟིག་དེ་བས་ཀྱང་དེ་གི་ཚོགས་རྒྱུ་ཡོད་ནི་མ་རེད། དེ་གི་མེད་གི། བོད་ལྗོངས་ད་འདི་ཚོའི་སྐབས་ཧ་ཅང་དཀའ་མོ་རེད། ད་ནི་ད་ཡིན་ན་ང་ཅག་གི་མཚོ་སྔོན་ད་ནི་དེ་གི་ད་རེས་དེ་གི་ཁམས་འདི་ཚོའི་སྐབས་ན་ཡིན་ན་དེ་གི་ད་ད་སྔ་ཡན་ཆོད་ད་དེ་གི་འདི་མོ་གི་ནི་ཚོགས་འདུ་དེ་གི་མང་བོ་དེ་གི་ཚོགས་ཚར་སོང་ནི་རེད། དེ་གི་དེ་ད་རུང་ཡང་ནི་ཐམས་ཅད་པོ་དེ་གི་ཚོགས་གི་ཡོད་ནི་རེད། དེ་རིགས་ཡིན་དུས་དེ་དེ་གི་ད་འདིའི་ཚོགས་འདུ་དེ་ལ་ནི་དེ་གི་དོན་སྙིང་དེ་གི་ལྡན་ནི་རེད། ནི་དེ་ཡིན་དུས་དེ་རྣམ་པ་ཐམས་ཅད་པོ་ནི་དེ་གི་ད་རེས་ཡང་མཐོང་ཆེན་ཡེད་ཡོད་གི། ད་ནི་ཕན་ཆོད་ནས་ཡང་དེ་གི་ཐམས་ཅད་པོ་ནི་དེ་གི་འདི་མཐོང་ཆེན་ཟིག་ཡེད་རྒྱུ་དེ། དེ་གི་གལ་ཤིན་ཏུ་ནས་ཀྱང་དེ་གི་ཆེ་གི། ད་རུང་དེ་གི་འདི་ད་ཐེངས་དང་པོ་རེད། དེ་གི་དེ་ནས་ཐེངས་གཉིས་པ་གསུམ་པ་ལ་སོགས་པ་མུ་མཐུད་ནས་དེ་གི་འཚོགས་དགོས་གི། ནི་དེ་གི་དེའི་ཐ་ཚོད་ན་ཡང་ང་ཅག་གི་ནི་དེ་གི་ད་ཚོགས་འདུ་འདི་ཡར་ཅིག་དེ་གི་ཕུན་སུམ་ཇེ་ཚོགས་པ་དེ་གི་ཆེ་རིགས་དེ་གི་གཏོང་དགོས་གི། དེ་དེ་ཡིན་ན་དེ་ཚོ་ཐམས་ཅད་པོ་དེ་ནི་དེ་གི་དེ་རྣམ་པ་ཐམས་ཅད་པོ་དེ་གི་ཐུགས་བསམ་གཏོང་གི་ཡོད་ནི་རེད། ད་ནི་དེ་གི་དེ་རིགས་ཁྱེད་རང་ཐུགས་བསམ་བཏང་ངེ་ད་ནི་དེ་གི་འགྱོ་དགོས་ནི་རེད། དེ་འཕྲོ་དེ་ང་ཅག་གི་ཚོགས་ལུགས་གི་དེ་གི་ཚོགས་ཆེན་འདི་ཚོགས་འདུ་ཚོགས་ལུགས་གི་རྣམ་པ་འདི་ལ། ང་ཅག་གི་ནི་དེ་གི་འདི་མྱིང་དེ་གི་སྒོར་ཅོག་གྲོས་ཚོགས་ཟེར། དེ་གི་ད་སྒོར་ཅོག་གྲོས་ཚོགས་ཟེར། ཅོག་ཙེ་ང་ཅག་གི་སྔུན་ན་ཡོད་ནོ་འདི་རེད། རང་རང་སོ་བདག་ཟེར་དེ་གི་འདི་གྲལ་སྒོར་སྒོར་ཡིན་དགོས་ནི་རེད། དེ་གི་ད་ད་རེས་དེ་གི་ང་ཅག་གི་ད་འདི་སྤྲུལ་སྐུ་ཀུན་བཟང་དེ་ཁ་བརྡ་ཡིན་ནི་ང་ཅག་གི་གྲལ་ཆི་ཡིག་སྒྲིག་ཟེར། ད་འདི་ལྷ་ཁང་ནང་སྒོར་སྒོར་ཡེད་ཁ་མི་ཉན་གི། དེ་གི་འདི་ཡིས་མ་ར་སྒྲིག་བཞག་ཟེར། དེ་གི་སྤྱིར་བཏང་གི་དེ་གི་སྒོར་ཅོག་གྲོས་ཚོགས་ཟེར་རྒྱུ་དེ་ཁིར་གེ་རང་གྲལ་སྒོར་སྒོར་ཟིག་ཡིན་ནོ་མྱིང་དེ་གི་ཐོགས་སོང་ནི་རེད། ད་ནི་དོན་སྙིང་དེ་གི་དེ་བཤད་རྒྱུ་ཡོད་ནི་ཟིག་རང་སྒོར་སྒོར་ཟིག་རྣམ་པ་ཟིག་སྒོར་སྒོར་ཡིན་ནོ་ཙམ་པོ་ཚད་ནི་མ་རེད། དེ་ཆི་ཟིག་གི་དོན་དག་རེད་ཟེར་ནས་ན་ནི། ང་ཆི་གི་བོད་གི་དེ་གི་ཁ་དཔེ་ལ་ད་ནི་དེ་གི་ད་སྒོར་སྒོར་རྒྱ་མགོ་རྔ་མེད་ཟེར་གྱི་ཅན་པོ་དེའི་དོན་དག་བཤད་གོ་ནི་རེད། དེ་གི་འཛམ་བུ་གླིང་གི་སྒོར་ཅོག་གྲོས་ཚོགས་འཚོགས་ཟེར་ཁྱེར་འོང་ནས་ན། ད་ང་ཆི་གི་སྒོར་སྒོར་ཡིས་ཁྱེར་འོང་ད་ནི་དེ་གི་དེ་ཅང་བླ་མ་སྤྲུལ་སྐུ་ཟིག་གོང་ན་འདུག་ནི་ཟིག་ཡང་མེད། དེ་བཞིན་དུ་ནི་ཅིག་དེ་གི་མི་སྐྱ་ཕོ་མོ་ཟིག་འོག་ན་འདུག་ནི་ཟིག་ཡང་ཅང་མེད། མདོར་ན་འདིའི་ཚོགས་འདུ་འདིའི་ནང་ཚོགས་ནོ་ཐམས་ཅད་པོ་སྒོར་སྒོར་ཡིས་དེ་གི་བསྡད་བཅུག་གི་ཁྱེར་འོང་ད་ནི་དེ་འཕྲོ་དེ་རིགས་རེད། ད་གལ་ཏེ་དེ་གི་ཅིག་དེ་གི་ལྷ་དབང་འདྲ་འདི་མོ་བོ་དེ་གི་སྟོབས་གི་ནི་ཅིག་དེ་གི་གྲལ་སྒོར་སྒོར་ཡེད་ཀྱི་མ་ཡོང་ན་ཡང་ནི། དེ་གི་རྣམ་པ་སྒོར་སྒོར་ཡེད་ཀྱི་མ་ཡོང་ན་ཡང་དོན་གི་ཐོག་ནས། འོ་དེ་མོ་མ་གཏོགས་པ་ནི་དེ་གི་ད་ཅིག་དེ་གི་ང་ཞིག་གི་དེང་སང་དེ་མོ་གནས་ཚུལ་མང་ཡོང་གི། བླ་མ་ཆ་ག་དེ་གི་ད་སར་མཉམ་དུ་དེ་གི་འཚོགས་ཤིག་དེ་གི་ལས་ཀ་ཟིག་ལས་འོང་ནས་ན། མཉམ་དུ་འཚོགས་ན་མཉམ་དུ་འཚོགས་ནས་སྐྱོན་ཟིག་ག་དེ་ཟེར་ནས་འབུད་སྐྱོང་རྒྱུ་ཧ་གི། དེ་གང་རེད་ཟེར་ནས་ན། ད་ཅིག་དེ་གི་ཁྲི་གང་གི་དེ་གི་མཐོ་གི། དེ་གི་སུ་དེ་གི་ཁྲི་གང་གི་དགོན་པ་སུ་དེ་འདྲ་དེ་གི་ཁྲི་གོང་མ་བོ་ཐོག་གི་འདུག་དགོས། སུ་འོག་མ་བོ་ཐོག་ནས་འདུག་དགོས། སུ་རྔ་མ་ལ་དེ་འདྲ་དེ་གི་འདུག་དགོས་གི། ད་དེ་གི་ང་ཞིག་གི་ཅིག་དེ་མོ་ཏག་ཏག་བཤད་དེ་ཁྱེར་འོང་ད་ནི་དེ་གི། ཤིང་སྐམ་པོའི་ཁྲི་རེ་ལ་མྱིང་ཆེ་བོ་རེ་བཏགས་ཁྱེར་འོང་ད་ནི་དེ་གི་ཅིག་དེ་གི་དེ་མོ་ཏག་ཏག་བཤད་དེ་དོན་སྙིང་མེད་ནི་ཏག་ཏག་ལས། སྙིང་པོ་དོན་ཐོག་ཅིག་ག་འབབ་ཀྱི་མེད་ནི། རྣམ་པ་ཏག་ཏག་གི་ཐོག་ནས་དེ་མོ་སྒྲུབ་པའི་དེ་གི་འདུག་ནི་ཡོད་ནི་རེད། ད་དེ་མོ་དེ་ཞིག་གི་བྱ་བ་དེ་བྱ་སྐབས་ཕྱིར་དེ་གི་ཅིག་སྒྲུབ་པ་འདྲ་འཚོགས་དེ་ཡིན་ན་རྡོ་རྗེ་སློབ་དཔོན་བླ་མ་ཡར་གོང་ནས་བཞུགས་རྒྱུ་བོ་དེ་གི་འགྲོ་ལུགས་རེད། དེ་གི་དེ་རེད། ད་དེ་དོན་དག་གཞན་པ་རེད། དེ་གི་ང་ཆི་གི་ཚོགས་འདུ་འདི་མོ་གི་སྐབས་སུ་དེ་གི་ཐམས་ཅད་པོ་ནི་དེ་གི་འདྲ་མཉམ་གི་སྒོ་ནས། ད་རེས་དར་ལག་འདི་ན་འདྲ་ཟིག་དེ་ན་ཅིག་དེ་མོ་ནི་དེ་གི་མོ་མ་གི་མ་གཏོགས་པ་དེ་གི་བན་དེ། དེ་བཞིན་དུ་ནི་བོན་པོ། བོན་པོ་ཡོད་ས་ཟིག་ན། དཔེར་ན་ང་ཞིག་གི་བྲག་མགོ་ཉག་རོང་དེ་ཚོ་ཐམས་ཅད་པོ་བན་དེ་བོན་པོ་ཡོངས་རྫོགས་མཉམ་དུ་ཚོགས། དེ་མཉམ་དུ་ཚོགས་ཀྱོ་ཅང་བན་དེ་ཀླད་བོན་པོ་འགབ། ཡང་མིན་ན་བོན་པོ་ཀླད་བན་དེ་འགབ་ཟེར་གྱི་ཅིག་ཅིག་ཡོད་ནི་མ་རེད། ཐམས་ཅད་པོ་དེ་སྒོར་སྒོར་ཡིན་མཉམ་དུ་ཚོགས། འདིའི་ཚོགས་འདུ་འདིའི་ཐོག་ཡོང་ཚར་ནས་བཟུང་སྟེ་དེ་ཅང་དེ་ཁོ་ཀླད་ད་འདུག་དགོས་གོ་བསམ་གྱི་ར། ཁོ་འགབ་འདུག་དགོས་གོ་བསམ་གྱི་དེ་མོ་དང་པོ་གོང་གི་ནི་དེ་མེད་པ་ཡིས་ཡོང་རྒྱུ་མ་གཏོགས་པ། འདི་ཡོང་ཁྱེར་འོང་ད་ནི་དེ་གི་ཅིག་དེ་གི་ད་ཅིག་དེ་གི་ཅིག་གྲལ་གོང་འོག་ད་ནི་ཅིག་དེ་མོ་ཐམས་ཅད་པོ་བཤད་ཚ་རྩ་བ་ནས་དེ་གི་ཡོད་ནི་མ་རེད་གི། དེ་ལྟར་ཡིན་ནི་ཡིན་ན། ད་ཕན་ཆད་ནས་ང་ཅིག་གི་དེ་གི་ད་མདོ་ཁམས་གི་ས་ཆ་གང་ཟིག་ག་དེ་གི་ཚོགས་འདུ་དེ་ཚོགས་བཞག་ནི་ཡིན་ན། ད་ནི་དེ་གི་ཚོགས་ལུགས་གི་རྣམ་པ་དེ་དེ་མོ་ཟིག་གི་ཐོག་ནས་དེ་གི་ཚོགས་དགོས་ནི་རེད། ནི་དེ་གི་འདི་ཅིག་དེ་གི་ད་ཅིག་ཁོ་ཚོ་བླ་མ་ཆེ་བོ་ཟིག་ཡིན། ད་ནི་དེ་གི་འདི་གྲལ་འདེབས་དེ་ཧེ་དེ་བཞག་གི་དེ་མོ་བ་ཟིག་རེད་བསམ་ནི་ན་དེ་ཟེར་རྒྱུ་ཡོད་ནི་མ་རེད། སྒྲུབ་པ་འདྲ་འཚོགས་ན་རྡོ་རྗེ་སློབ་དཔོན་ཡར་དེ་གི་གྲལ་གོང་གི་དེ་གི་འདུག་རྒྱུ་བོ་རེད། དེ་གི་འདུལ་བ་གི་གསོ་སྦྱོང་འདྲ་འཚོགས་ནི་ཡིན་ན་གནས་བརྟན་ཡར་དེ་གི་ཁྲི་ཐོག་ནས་བཞུགས་དགོས་རྒྱུ་དེ་བཅོམ་ལྡན་འདས་གི་དེ་གི་ད་རེས་བཀའ་རེད། དེ་རེད་མ་གཏོགས་པ་ནི་དེ་གི་ང་ཞིག་གི་ཚོགས་འདུ་འདི་མོ་ལ་ཅང་དེ་གི་གོང་དང་འོག་ཅི་བ་ཟེར་རྒྱུ་ཡོད་མ། ཐམས་ཅད་པོ་འདྲ་མཉམ་གྱི་སྒོ་ནས་ནི་དེ་གི་འཚོགས་ཀྱི་རེད། དེ་གི་དེ་ཕན་ཆད་ནས་དེ་གི་ཚོགས་འདུ་དེ་གི་ད་མུ་མཐུད་ནས་ད་རུང་འཚོགས་ནི་རེད། འཚོགས་ན་ཁྱེད་རྣམ་པས་དེ་མོ་ཡེད་གི་ཡང་ཡོད་གི། དེ་གི་ད་འདིའི་ཆ་ག་དེ་གི་ཐོག་དེ་ཁྱེར་འོང་ན་ཡོད་གི། ད་དེ་དགོས་ནི་ཡང་རེད། དེ་བཞིན་དུ་དེ་གི་ཚོགས་འདུའི་ཐོག་ནས་དེ་གི་ད་ཅིག་གྲོས་ཐག་གང་ཟིག་བཅད་ནས་ན་ཐམས་ཅད་པོ་ནི་དེ་དམངས་གཙོ་གི་དེ་གི་ལམ་ནས་དེ་གི་ད་ཐག་བཅད་རྒྱུ་བོ་དེ་རེད། དེ་གི་དམངས་གཙོ་ཟེར་རྒྱུ་བོ་དེ། དམངས་ཟེར་ས་བོ་དེ་དེ་གི་ཅིག་དེ་གི་སྤྱིར་བཏང་གི་དེ་གི་ཆབ་སྲིད་ཀྱི་ཐོག་ནས་བཤད་ན། དམངས་ཟེར་ས་བོ་དེ་དེ་གི་མི་མང་ལ་དེ་གི་ངོས་འཛིན་དགོས་རེད། དེ་ཡིན་ན་ང་ཅིག་གིས་དེ་གི་ད་རེས་དགོན་པ་གི་ནང་བསམ་བློ་བཏང་ནས་ན། མི་མང་གི་དེ་གི་ད་རེས་ཐོག་ནས་ཅིག་དེ་གི་ད་ནང་བྱ་བ་སྒྲུབ་དགོས་ཀྱི་ཟིག་དེ་ཡིན་ན། ད་ཅིག་དཔེར་ན་དགེ་བཅུའི་སྲོལ་འཛིན་འདྲ་འདི་མོ་དེ་ཡིན་ན། དམངས་ཟེར་ས་བོ་དེ་མི་མང་རེད། དེ་མ་ཡིན་ནས་ཁྱེར་འོང་ད་ནི་ང་ཅིག་གི་དགོན་པ་གི་དེ་གི་ནང་ནས་ནི་ཅིག་དེ་གི་ད་རེས་ད་བྱ་བ་ཟིག་སྒྲུབ་ཀྱི་ད་དེ་མོ་ཟིག་དེ་ཡིན་ན། དམངས་ཟེར་གྱི་དེ་གང་རེད་ཟེར་ན་དགེ་འདུན་པ་རེད། དེ་དགེ་འདུན་པ་100ཡོད་ན་དེ་100བོ་དེ་རེད། ཁིར་གི་དགོན་པ་ལ་དེ་དགེ་འདུན་པ་1000ཟིག་ཡོད་ན་དེ་1000བོ་དེ་རེད། དེའི་ཐོག་ནས་དེ་གི་ད་རེས་ད་ཐག་བཅད་དེ་འགྱོ་དགོས། དེའི་ཐོག་ནས་ཐག་བཅད་དེ་དེ་གི་སོང་ནས་ཡིན་ན། ད་དེའི་ཐོག་ནས་ནི་དེ་གི་50%ཡན་ཆོད་ཙིག་དེ་གི་བརྒལ། ད་དཔེར་ན་60%་70། དཔེ་བཞག་ན་ང་ཅིག་གི་ད་ནང་གི་གྲོས་ཆོད་འདི་ཚོ་དེ་གི་མཚོན་ནས་ཡིན་ན་ཐམས་ཅད་པོ་ནི་དེ་གི་ད། མྱི་ད་རེས་80%ད་ནི་དེ་གི་70། ད་དེ་མོ་རེད། བརྒྱ་ཆ་ཡིན་ནི་མིན་ནི་མི་ཤེས། དེ་གི་ད་ཚོགས་དེའི་ནང་ན་མྱི་ཆི་མོ་ཟིག་ཡོད་ནི་ཡིན་ན་དེ་ཅིག་སོང་མ་ཐལ། ད་ནི་མདོར་ན་དེ་གི་འདི་མོས་མཐུན་ཡིན་ནི་བོ་དེ་གི་ཅིག་ད་དེ་གི་70དེ་མོ་ཟིག་དེ་གི་འགྱོ་བ་གི། དེ་གི་70དང་80དེ་གི་ད་མྱི་100འདྲ་ཟིག་ཡོད་ནི་ཡིན་ན་དེ་70%་80རེད། ད་རེས་འདིའི་ནང་ན་བརྒྱ་ཆ་ཆི་མོ་ཟིན་གོ་ནི་མི་ཤེས། ད་ནི་དེ་གི་ཕལ་ཆེར་དེ་མོ་ཡིན་ཚ་བ་གི། དེ་གི་མང་ཉུང་བལྟས་ན། དེ་ལྟར་ཡིན་དུས་དེ་དེ་མོ་སྒོ་ནས་དེ་གི་ད་རེས་ད་ཐག་བཅད་དེ་དེ་གི་འགྱོ་རྒྱུ་རེད། དེ་གི་དམངས་གཙོ་ཟེར་གྱི་དེ་ཁ་རྩང་དེ་རིང་ཅིག་དེ་གི་གསར་བ་ཟིག་དེ་གི་དྲན་ནས་ཁྱེར་འོང་ནི་རེད་ཟེར་ནི་ན་དེ་མ་རེད། དེ་ང་ཞིག་གི་སྟོན་པ་སངས་རྒྱས་ཤཱཀྱ་ཐུབ་པའི་སྐུ་རིང་ནས་དེ་གི་དར་ནི་ཟིག། སྟོན་པ་སངས་རྒྱས་ཤཱཀྱ་ཐུབ་པ་རང་ཉིད་ཀྱིས་དེ་གི་འདུལ་བ་གི་བཅས་པ་ཟིག་མཛད་ནི་ཡིན་ན། ཐམས་ཅད་པོ་ནི་དེ་གི་ད་རེས་ད་མང་ཚོགས་ཀྱི་དེ་གི་སེམས་མ་བརྟེན་ནས་དེ་གི་འགྱོ་བོ་ནི་དེ་མོ་ཟིག། དཔེར་ན་ཅིག་དེ་གི་སེམས་ཅན་གྱི་སྲོག་གཅོད་རྒྱུ་ཟེར་འདྲ། རྐུ་ཡེད་རྒྱུ་ཟེར་འདྲ། དེ་མོ་གི་ནི་ཅིག་རང་བཞིན་གྱི་ནི་དེ་གི་མི་དགེ་བ་ཅིག་དེ་མོ་དེ་གི་ཆ་རེ་ཆ་རེ་ཡིན་ན་དེ་གི་ངོ་བོ་ཉིད་ཀྱིས་མི་དགེ་བ་ཡིན་ནི་རེད། དེ་མ་གཏོགས་པ་གཞན་ཚང་མ་ད་དེ་འདྲ་དེ་གི་ད་རེས་དུས་སྐབས་དེ་ལ་རྒྱ་གར་གྱི་ནི་དེ་འདྲ་དེ་གི་ད་རེས་ད་ཡུལ་ལུགས་ཀྱི་དེའི་དབང་དུ་བྱས་ནས་མི་རྣམས་ཀྱིས་ནི་དེ་གི་གཉིས་ཀ་མི་འགྱོ་རྒྱུ་དེ་ཐམས་ཅད་པོ་དེ་དེ་གི་ མར་དེ་གི་ད་མེད་པ་བྱས། དེ་གི་དེ་མི་རྣམས་ཀྱི་སེམས་མ་མཐུན་རྒྱུ་དང་ནི། དེ་འདྲ་བ་ཟིག་གི་ནི་ཅིག་དེ་གི་སེམས་ཅན་ལ་དེ་གི་ཕན་ཐོགས་ནི་འདི་ཚོ་ད་བརྗེད་པ་མཛད་དེ་ཁྱེར་རུང་བ་དེ་གི་ཐོག་དང་པོ་དེ་མོ་ཡོང་ནི་ཟིག་རེད། དེའི་རྗེས་ནས་དེ་འདྲ་དེ་གི་ད་རེད། ད་འདི་ཚོ་མང་བོ་ཟིག་དེ་ནི་དེ་གི་ད་བྱ་བ་ལས་ཀ་མང་བོ་ལས་ཀྱི་དེ་འདྲ་དེ་གི་དེ་དབང་ཆ་མང་བོ་ཟིག་མར་དགེ་འདུན་པའི་ལག་བཞག་བཏང་ནི་རེད། སྟོན་པ་བཅོམ་ལྡན་འདས་རང་ཉིད་ཀྱིས་ཡང་ད་དགེ་འདུན་པའི་དེ་གི་ཅིག་དཔེར་ན་དེ་གི་ཅིག་དགེ་ཚུལ་སློང་དེ་གི་སྒྲུབ་རྒྱུ་འདྲ་འདྲ། ད་ལས་མང་བོ་ཟིག་དགེ་འདུན་པ་ནང་ཚགས་ལས་ལས་ཀྱི་ཡོད་ནི་རེད། དེ་ཚོ་ཚང་མ་ད་དགེ་འདུན་པ་རང་གི་ལས་བཞག་ད་དེ་གི་ཆོག་གོ་སོང་། དབང་ཆ་མར་དེ་གི་སྤྲད་བཞག་ནི་རེད། དེའི་ཐ་ཚོད་ན་དེ་དབང་ཆ་མར་སྤྲད་གི་ཐ་ཚོད་ན་ཡང་ཆི་ཡེད་ཀྱི་རེད་ཟེར་ནས་ན། ད་ཅིག་དགེ་འདུན་པའི་ཅིག་དེ་གི་གནས་བརྟན་ཟེར་ནི་འདྲ། ད་ཅིག་དགེ་འདུན་པའི་ནང་ནས་ནི་མྱི་གཅིག་གིས་ཐག་གཅོད་རྒྱུ་ཟིག་རེད་ཟེར་ན་དེ་མ་རེད། དེ་གི་ཐོག་དང་པོ་ཐ་ཚོད་དཔེར་ན་ད་ང་ཅག་གི་ས་ཆ་འདི་ན་དགེ་འདུན་པ་100་འདྲ་ཟིག་ཡོད་དགོས་ཁ་ཆོད། ད་100་བོ་དེ་ཡོང་ངེ་ཁྱེར་འོང་ད་ནི་ད་འདི་ཉན་གི་ད་མི་ཉན་གི་ཟེར་གྲོས་བསྡུར་ཡེད་ད་ནི་ད་འདུལ་བའི་ལས་བརྗོད་ཟེར་རྒྱུ་བོ་དེ་དེ་མོ་ཟིག་རེད། ད་བར་ལོང་གི་དེ་གི་མྱི་100་བོ་དེ་ཡོང་གི་འདུག་གོ་ནི་ན། དེ་གི་ཅིག་དེ་གི་ཁ་ཚང་བ་ཁོམ་མི་ཁོམ་རེད། སོ་སོ་ནི་ཅིག་དེ་གི་བྱ་བ་མང་བོ་ཟིག་བཀག་འགོག་གི་ལོག་འགྱོ་གི། དེ་ཡོང་ན་དེ་མོ་མི་ཡེད། ད་འདིའི་ནང་ནས་འཐུས་མི་ལྟ་བུ་ཟིག་ཡོང་ཟེར་ཁྱེར་འོང་། ད་འཐུས་མི་དེ་ལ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 ་མྱི་40་ཐམ་པ་ཡོད་དགོས་ནི་རེད་དོ། ལ་ལ་ལ་མྱི་20་ཐམ་པ་ཡོད། ལ་ལ་ལ་མྱི་10་ཐམ་པ་ཡོད། མ་མཐའ་མྱི་བཞི་རེད་དོ། བཞི་ཡན་ཆོད་ཙིག་མ་གཏོགས་པ་མན་ཆོད་ཙིག་གི་ཐག་བཅད་ཆོག་གོ་ནི་མ་རེད། བཞི་བོ་དེ་ད་གྲོས་བསྡུར་བྱས་ཁྱེར་འོང་ད་ནི་དེ་འཕྲོ་དེ་བཞི་བོ་དེ་ནི་ད་དགེ་འདུན་པ་དེ་ནི་དེ་ཡོངས་སུ་རྫོགས་པ་བོ་དེ་དེ་སྐུ་ཚབ་བྱས་ནས་དེ་ད་ཐག་བཅད་དེ་ཁྱེར་འོང་ད་ནི་དེ་མོ་བྱེད་ཀྱི་སྲོལ་དེ། དེ་ཡོད་ནི་རེད་དོ། དེ་རིགས་ཡིན་ན་དེ་དམངས་གཙོ་རེད་དོ། དེ་ཆོས་ལུགས་གཞན་པ་གི་ནང་ན་ཡོད་ནི་མ་རེད། ང་ཅག་ནང་པ་སངས་རྒྱས་ཀྱི་ཆོས་མ་གཏོགས་པ། ཆོས་ལུགས་གཞན་པའི་ནང་དེ་རིགས་ཁྱེར་འོང་དམངས་གཙོ་གི་ཐོག་ནས་བྱ་བ་སྒྲུབ་རྒྱུ་དེ་ཡོད་ནི་མ་རེད། དེ་རིགས་ཡིན་ན་དེ་དམངས་གཙོ་གི་དེ་ལས་ཀ་ལས་ཀྱི་འདི་སྔན་ཆད་དེ་ནང་དམངས་གཙོ་ཟེར་གྱི་དེ་མྱིང་ཅང་བཏགས་ཡོད་ནི་མ་རེད། ད་ནི་དེ་ཡིན་རུང་ནི་དེ་ད་བྱ་བ་གང་ཡིན་ན་ད་ནི་དེ་གྲོས་བསྡུར་རེ་ཁྱེར་འོང་ད་ནི་དེ་དེ་བྱ་བ་བྱེད་རྒྱུ་ཟིག་མ་གཏོགས་པ། རང་གི་མྱི་གཅིག་གི་དེ་ཐག་གཅོད་རྒྱུ་ཟིག་བྱ་བ་ཕྲན་ཚེགས་ཆུང་ཆུང་ཟིག་དེ་ཡིན་ན་ད་ནི་ད་ཡོད་ནི་མ་རེད། དེ་གང་ཅན་པོ་ཡིན་ན་ཐམས་ཅད་པོ་གྲོས་བསྡུར་ཡེད་རྒྱུ། དཔེར་ན་ང་ཅག་གི་དབྱར་གནས་ཟིག་འཚོགས་བཞག་ན། ཡ་ད་ས་ཆ་འདིའི་མཚམས་ནས་དབྱར་གནས་འཚོགས་བཞག་ན་ཨེ་ཆོག་གི། དེ་འདིའི་ཁང་བ་དེ་ཉན་གི་ད་མི་ཉན་གི། ས་ཆ་དེ་འགྲིག་གི་ད་མི་འགྲིག་གི། དེ་ནས་ན་འདིའི་མཚམས་ནས་ཅིག་དབྱར་གནས་ཟིག་འཚོགས་བཞག་ནས་ན་དེ་ཅིག་མཐུན་རྐྱེན་ཚང་གི་ད་ཆ་རྐྱེན་ཚང་གི་ད་མི་ཚང་གི། འོ་དེ་ཚོ་ཐམས་ཅད་པོ་དེ་དགེ་འདུན་པ་ཡོངས་རྫོགས་གྲོས་བསྡུར་ཡེད། ད་ཐམས་ཅད་པོ་ནི་དེ་ཉན་གི་ཟེར་ན་དེ་འཚོགས་ཀྱི། དེ་ཐམས་ཅད་པོ་མི་ཉན་གི་ཟེར་ན། ཐ་ན་དེའི་ནང་ནས་དེ་མྱི་བཞི་བས་མེད་ན་མྱི་གཅིག་གིས་དེ་ད་ཅིག་དེ་མི་ཉན་གི་ཟེར་བཞག་ནི་ཡིན་ན། འོ་ད་དེ་དེའི་ཐ་ཚོད་ན་ནི་དེ་ཡང་གསར་གི་ཡང་བསྐྱར་དེ་གྲོས་བསྡུར་ཡེད་རྒྱུ་མ་གཏོགས་པ། དེ་དེའི་གྲོས་བསྡུར་དེ་ནི་དེ་ད་ནུས་པ་མེད་ཀྱི་ལོག་འགྱོ་རྒྱུ། དེ་མོ་ཟིག་རེད། ལོ་རྒྱུས་ཀྱི་ཐོག་ནས་བཤད་ན་དེ་རེད། དེ་རིང་འདི་དག་ད་ང་ཅག་གི་ལོ་རྒྱུས་ཀྱི་ཐོག་ནས་དེ་སངས་རྒྱས་བཅོམ་ལྡན་འདས་ཀྱི་དགོངས་པ། ང་ཅག་གི་ནང་པ་སངས་རྒྱས་པའི་འདི་དགོངས་པ་ཡིན་གྱི་དེ་དང་ནི། དེ་འཕྲོ་དེ་ཁ་རྩང་དེ་རིང་གི་ནི་དེ་ད་གནས་ཚུལ་འདི་གཉིས་ཀ་ཟུང་འབྲེལ་ཡེད་ཁྱེར་འོང་ད་ནི། དེ་ད་ཕན་ཆོད་ནས་ད་དགོན་པ་གི་ནི་དེ་ང་ཅག་གི་མཉམ་དུ་འཚོགས་ཁྱེར་འོང་ད། མཉམ་དུ་འཚོགས་ཀྱི་དེ་ཚོ་ཚང་མ་དེ་ནི་དེ་ད་དམངས་གཙོའི་སྒོ་ནས་དེ་དེ་ཐག་བཅད་ཀྱི་ཡིན་ཟེར་ཁྱེར་འོང་ད་ནི། དེ་ད་དགེ་འདུན་པ་ཚོས་དེ་རིགས་ཟེར་བ་ནི། ད་གལ་ཏེ་དེ་ཡང་ནི་དེ་དམངས་གཙོའི་སྒོ་ནས་ཐག་བཅད་ཀྱི་མིན་ཟེར་ནི་དེ་ཡོད་ནི་ན། ཡང་རང་རང་སོ་སོ་དེ་དེ་བསམ་ལུགས་བོ་དེ་བཤད་ན་ཆོག་ནི་རེད། ད་ནི་དེ་ད་ཐམས་ཅད་པོ་དམངས་གཙོ་འདི་དེ་ཐག་བཅད་ན་དེ་ཡག་གི་ཟེར། དེ་མོ་ཟིག་གི་ཐོག་ནས་ནི་དེ་ད་ཁ་རྩང་དེ་རིང་གི་དེ་དེ་ཚོགས་འདུ་འདི་འཚོགས་ཀྱི་དེ་འདྲ་དེ་སྲོལ་དེ་མོ་ཟིག་དར་ཡོང་བའི་དེ་རྒྱུ་མཚན་འདི་དེ་གཅིག་ཞུས་ན་དེ་དེ་མོ་འདྲ་འདྲ་རེད། དེ་ད་སྔན་ཆད་དེ་ཐོག་དང་པོ་ཐ་ཚོ་འདྲ་ཟིག་བལྟས་ན་འདི་ཚོ་ཅིག་དེ་ད་ང་ཚོ་དེ་འདྲ་དེ་ཅིག་བཀའ་དཔེ་རྫོགས་གསུམ་གི་ནི་དེ་བླ་མ་མང་བོ་ལ་དེ་འདྲ་དེ་ཞུ་མྱོང་ང་། ད་ཁྱེད་རྣམ་པ་དཔེར་ན་བཀའ་དཔེ་རྫོགས་གསུམ་མ་མཚོན་ནི་ཡིན་ན། ང་ཅག་གི་རྙིང་མ་མཚོན་ནི་ཡིན་ན་དེ་འདྲ་ཅིག་དགོན་པ་ཆེ་ཤོས་ཚོ་རེད། དེ་ལྟ་ཡིན་ན་དེ་འདྲ་དེ་དགོན་པ་དེ་ལ་དེ་དགོན་ལག་ཧ་ཅང་དེ་མང་ནི་རེད། ཅིག་རྒྱལ་ཁབ་ཀྱི་དེང་སང་བཤད་ན་མ་དགོན་དང་བུ་དགོན་ཅིག་དེ་མོ་གི་ནི་ཅིག་དེ་ད་རེས་མི་ཆོག་ཟེར་ཡེ་ད་ནི་བཤད་ཡོད་ནི་རེད། ད་ནི་གང་ལྟར་ཡང་དོན་དངོས་པོའི་ཐོག་ནས་ང་ཅག་གི་ཅིག་མ་དགོན་དང་ནི་དེ་བུ་དགོན་གི་འདུ་ཤེས་འདྲ་བོ་དང་བརྩེ་དུང་འདྲ་བོ་དེ་ཡོད་ནི་རེད། དེ་ཡོད་ནི་ཡིན་ན་དེ་ཅིག་དེ་ད་རང་གི་མ་དགོན་གི་ནི་དེ་ཅིག་བླ་མ་རྣམ་པ་གི་ནི་དེ་གསུང་མཛད་བྲིས་དེ་རིགས་ཁྱེར་ཡོང་ནི་ཡིན་ན། དེ་ཅིག་དེ་ཐམས་ཅད་པོ་ལ་དེ་ནུས་པ་དེ་ཐོན་གི་ནི། ཁྱེད་རྣམ་པས་ཅིག་ཚོགས་འདུ་རེ་འཚོགས་གི་དེ་རིགས་ཟིག་ཡིན་ན། ད་ཅིག་དེང་སང་ཅིག་དེ་ཅིག་ཚོགས་འདུ་ཅིག་ཆོས་ཚོགས་འདྲ་དང་མི་འདྲ་མང་བོ་འཚོགས། ཅིག་སྨོན་ལམ་མིག་སྨོན་ལམ་ཟེར་མང་བོ་ཟེར་གི། དེ་ཆ་ག་ཅིག་མ་རེད་ཟེར་གྱི་ཅང་མེད། ད་ནི་དེ་ད་བྱ་བ་སྒྲུབ་དགོས་ནི་མང་བོ་ཟིག་ག་གི། དེ་ཚོ་ཐམས་ཅད་པོ་གྲོས་བསྡུར་བྲིས་ནི་ཡིན་ན་ཡག་གི་རེད་ཟེར་བླ་མ་མང་བོ་ཞུས་ནི་ཡིན། དེ་ད་ཐམས་ཅད་པོ་ཡ་ཡ་ཡ་ཟེར། དེ་འདི་དགོས་དེ་འདྲ་ཟེར་རེད་ད། རྫས་ནི་རེད། ད་ནི་དེ་གི་དེ་མ་གཏོགས་པ་ད་ལོ་དྲུག་བདུན་བརྒྱད་དགུ་དེ་མོ་འགྱོ་གི་ཡོད། དེ་ཡིན་ནའང་དེ་གི་ད་རེད་ད། གཅིག་གི་ཡང་དེ་འདྲ་དེ་གི་དེ་རིགས་ཁྱེར་འོང་ད་ནི་དེ་གི་ད་སྔ་ཅང་དེ་གི་ད་ཚོགས་དེ་མོ་མ་སོང་ཟིག་ད། ད་ཡིན་ན་ད་ནི་དེ་གི་མ་ཚོགས་ན་དྲག་ནི་རེད། དེ་གི་མདོར་ན་ང་ཅག་གི་རྫོང་ཁག་རང་རང་སོ་སོ་གི་ཅིག་དེ་གི་ད་དགོན་པ་གི་ཅིག་མ་དགོན་ད་བུ་དགོན་གི་སྒོ་ནས་ཚོགས་ཟིག་གི་ཅན་པོ་དེ་མ་ཚོགས་ནི་རེད། ད་མ་ཚོགས་ན་སྐྱུར་བཞག་དེ། ད་ ད་དེ་ཡིན་ན་དེ་གི་ད་ཡག་གི། ང་ཅག་གི་དཔེར་ན་རྫོང་གི་དེ་རིང་ཚོགས་བཞག་ནས་ཡིན་ན། རྫོང་གཅིག་གི་ནང་ན་ད་བན་དེ་ཡོད་ནི་རེད། བོན་པོ་ཡོད་ནི་རེད། གསར་མ་ཡོད་ནི་རེད། རྙིང་མ་ཡོད་ནི་རེད། ཐམས་ཅད་པོ་མཉམ་དུ་དེ་གི་འཚོགས་ནས། ཐམས་ཅད་པོ་ནི་དེ་གི་ད་སྒོར་སྒོར་གི་གྲ་རིགས་ཁྱེར་འོང་ད་ནི་གྲོས་བསྡུར་བཞག་ན། ད་མ་དགོན་ད་བུ་དགོན་གི་འཚོགས་ནི་བོ་ལས་ཀྱང་ནི་དེ་གི་ད་དེ་བས་ཀྱང་དེ་གི་དེ་ཡག་གི་བསྡད་ཡོད་གི། དེ་རིང་ན་ད་འདི་རིང་འཚོགས་ན་ཡག་གི་ཟེར། དེ་གི་ད་ཐམས་ཅད་པོ་ནི་ས་ཆ་གང་ན་ཡིན་ན་དེ་གི་ད་འཚོགས་གི་ཡོད་ནི་རེད། དེ་ཟིག་གི་ནི་དེ་གི་ཚོགས་འདུ་འདི་དེ་གི་ད་རེས་འདི་ལོ་རྒྱུས་དེ་དེ་མོ་ཟིག་རེད་ནི། དེ་གི་དེའི་ཐོག་ནས་དེ་གི་ད་བླ་མ་རྒན་རིམ་པ་རྣམ་པ་ཐམས་ཅད་པོ་འདི་མུ་མཐུད་ནས་དེ་འདྲ་དེ་གི་ངོས་འཛིན། ལོ་རྒྱུས་འདི་ལ་འདིའི་ཚོགས་འདུ་དེ་ངོས་འཛིན་འདི་རིགས་བྱེད་ཀྱི་ད་ནི། དེ་གི་ལོ་ཉུང་ཆེ་གི་ད་གང་ལྟར་རང་ནི་དེ་གི་འདི་ཅིག་དགོས་རྒྱུ་རེད་བསམ་གི་ཡོད་ཀྱི་རེད། དེ་རིགས་ནས་ན་ཐམས་ཅད་པོ་ནི་དེ་གི་ད་ངོས་ཟིན་དེ་མོ་ཟིག་གི་ཐོག་ནས་ནི་དེ་གི་ད་མུ་མཐུད་ནས་བྱ་བ་འདི་ཚོ་དེ་གི་དེ་སྒྲུབ་བེ་འགྱོ་དགོས་གི་རེད། དེ་ཡིན་ན་ང་ཅག་གི་ནི་དེ་གི་ད་བྱ་བ་ཆེན་པོ་ཡིན་ན་འདྲ་གི། ང་ཅག་གི་དགོན་པ་ཟིག་ག་མཚོན་ནས་ན། བྱ་བ་ཙག་གི་ཙིག་ག་ཟིག་ཡིན་ན་འདྲ་གི། གང་ཡིན་ན་ད་ནི་དེ་གི་ད་ཐམས་ཅད་པོ་གྲོས་བསྡུར་རྒྱུ་དེ་ཧ་ཅང་དེ་གི་གལ་ཆེན་རེད། དེ་གི་ང་ཅག་གི་དེ་གི་བླ་མ་མི་ཕམ་ཚང་གི་དེ་གི་ད་དཔེར་ན་ནི་དེ་གི་ད་རྒྱལ་པོ་ལུགས་ཀྱི་གཏམ་རྒྱུད་ལྟ་བུ་གཅིག་ལ་མཚོན་ནས་ན། ལེའུ་གཅིག་དེ་ན་དེ་གི་ད་གྲོས་བརྟག་པ་ཟེར། གྲོས་ཏག་ཏག་བཤད་པའི་བཞག་ནི་རེད། དེ་རིགས་ནས་ན་དེ་གི་དེ་སྤྱིར་རྒྱལ་པོ་ཟིག་གི་ལོ་རྒྱུས་བཤད་ནི་རེད། ད་དེ་གི་ད་དེའི་ནང་ན་སོང་ནི་རེད། རྒྱལ་པོ་རྐྱང་བ་ཟིག་གི་ངེས་པ་ཡོད་ནི་མ། དེ་རྒྱལ་པོ་ཟིག་ཡིན་ན་འདྲ། དགོན་པ་ཟིག་ཡིན་ན་འདྲ། མདོར་ན་འགན་འཁུར་དགོས་ནི་དེ་འཕྲོ་མྱི་10ཡན་ཆོད་མི་དགོས། མྱི་བཞི་ཡན་ཆོད་ཀྱི་ནི་བྱ་བ་ཟིག་ག་འགན་འཁུར་དགོས་ནི། ཐག་བཅད་དགོས་ནི་མྱི་ཟིག་ཡིན་ཟིག་གི། རྒྱལ་པོ་ཡིན་མིན་གཅིག་ཡོད་མ། ཐམས་ཅད་པོ་འདྲ་འདྲ་རེད། དེ་གྲོས་བསྡུར་དགོས་ཟེར་ཨ་ནི་ཡང་འདི་བཤད་ཡོད། དེ་ཡིན་ན་དེ་དམངས་གཙོའི་དེ་འཕྲོ་དེ་གི་བྱ་བ་འདི་དེ་ང་ཅག་གི་ནི་དེ་གི་སྤྱིར་ན་ཆོས་དང་ནི་དེ་གི་གཉིས་ན་ནི་ང་ཅག་གི་བོད་གི་རིག་གནས་འདི་ཚོ་གང་གི་ཐོག་ཡིན་ན་ད་ནི་ཧ་ཅང་གི་དེ་གི་འགྲིག་ཡོད་ད་བོ་ནི་དེ་གི་ད་དེ་མོ་འདྲ་ཟིག་རེད། ཉི་མ་སྔ་ཆོད་འདྲ་ཟིག་ག་དེ་གི་ང་ཅག་ག་མཚོན་ནས་ཡིན་ན། ད་ལོ་རྒྱུས་གི་དེ་གི་དབང་གི་རེད། དེ་གི་གཅིག་དེ་གི་འཛམ་བུ་གླིང་གཅིག་བོ་དེ་ནི་ཐམས་ཅད་པོ་རྒྱལ་པོ་གི་རྒྱལ་ཁབ་མ་གཏོགས་པ་ནི་དེ་གི་ཅིག་དམངས་གཙོ་གི་རྒྱལ་ཁབ་ཟིག་ཡོད་ནི་མ་རེད། བོད་ཡིན་ན་དེ་གི་འདྲ་འདྲ་རེད། དེ་གི་རྣམ་པ་འདྲ་བོ་དེ་འདྲ་དེ་གི་ད་ཧ་ར་དེ་འདྲ་བ་ཟིག་རེད། དེ་གི་རྒྱལ་པོ་དེ་གི་སོ་སོ་གི་ནི་ཅིག་དེ་གི་ད་ཐག་བཅད་གོ་འདྲ་དེ་མོ་རེད། ད་ནི་དོན་དངོས་པོའི་ཐོག་ནས་ཐམས་ཅད་པོ་ནི་དེ་གི་ད་རྒྱལ་པོའི་ཐག་ཟིག་བཅད་ནས་ཡིན་ན་ད་ནི་ཡོངས་རྫོགས་གྲོས་བསྡུར་ཁྱེར་འོང་ད་ནི་དེ་གི་བཟོ་བོ་དེ་གི་ཐག་བཅད་གོ་ནི་དེ་མོ་ཟིག་རེད་ནི། དེ་ཡིན་ན། རྣམ་པ་ད་ཅིག་དཔེར་ན་རྒྱལ་པོའི་ལུགས་སྲོལ་ལྟ་བུ་ཟིག་ཡིན་ཀྱང་ནི་དེ་གི་དོན་ངོ་མ་དམངས་གཙོ་བོ་དེ་གི་ལོག་བསྡད་ནི་དེ་མོ་ཟིག་རེད། དེ་ཡིན་ན་དམངས་གཙོ་འདི་ང་ཅག་གི་དེ་གི་རིག་གནས་དང་ཧ་ཅང་འགྲིག། ཆོས་དང་འགྲིག། བོད་གི་རིག་གནས་དང་འགྲིག། རྒྱལ་པོ་ལུགས་ཀྱི་གཏམ་རྒྱུད་རྣམས་རང་རང་སོ་སོ་གཟིགས་དང་། འོ་དེ་མོ་རེད་ནི། དེ་གི་དེ་བཤད་ན། ཐོག་མར་དེ་གི་ད་རེས་ད་འདི་ཚོགས་འདུ་འདི་ལ་ནི་དེ་གི་ད་ཅིག་བླ་མ་རྒན་རིམ་པ་རྣམ་པ་ཐམས་ཅད་པོ་ནི་ཅིག་དེ་གི་ངོས་ཟིན་ཡག་པ་ཟིག་དེ་གི་ཡོང་རྒྱུའི་ཆེད་དུ་ནི་དེ་གི་དེ་བཞིན་ཡིན། དེ་འཕྲོ་དེ་གི་ད་དོན་དག་གཉིས་པ་བོ་གང་རེད་ཟེར་ནས་ན། དེ་གི་ད་ད་ནངས་སྔ་དྲོ་གི་ནི་དེ་གི་དེ་སྐད་ཆ་དེ་རེད། ཁ་བརྡ། ཁ་བརྡ་དེ་དེ་གི་ད་ང་ཁ་བརྡ་བྱ་རྒྱུ་བོ་དེ་ཁྱེད་རྣམ་པ་གི་ནི་དེ་གི་འདི་ན་ཅིག་དགོན་པ་གི་སློབ་གསོ་གི་སྐོར་བ་ད་དེ་མོ་ཟིག་དེ་གི་དེ་གོ་སྒྲིག་དེ་གི་མཛད་ཡོད་གི། དེ་ཡིན་ནས་ན་དེའི་ཐོག་ནས་དེ་གི་སྐད་ཆ་གཅིག་གཉིས་ཟིག་དེ་གི་ཞུ་ནི་ཡིན། དེ་ཡིན་ནས་ན་ཐོག་མར་དེ་གི་ད་སྔ་ཡན་ཆོད་དེ་ང་ཅག་གི་དགོན་པ་གི་མ་བ་ས་དེ་དེ་གི་ཐོག་མར་དེ་གི་ཅིག་དེ་དེ་ཞུས་ན་བསམ་གི། དེ་གི་ད་སྔ་ཡན་ཆོད་ང་ཅག་གི་དགོན་པ་སོ་སོ་གི་ཆི་ཟིག་བ་མ་གི་དེ་གི་དེ་ཧ་གོ་དགོས་ནི་རེད། ཐོག་མར་སྐྱོན་འདི་ཐོག་མར་ཧ་གོ་དགོས་གི། དེ་གི་ང་ཅག་གི་དེ་གི་ཆོས་གི་ནང་ནས་ཡིན་ནའང་དེ་རེད། དེ་གི་སྐྱོན་ཐོག་མར་ཧ་གོ་དགོས། སྐྱོན་ཧ་གོ་ཚར་ནས་བཟུང་སྟེ་དེ་འཕྲོ་སྐྱོན་དེ་ལ་བསྒྱུར་བཅོས་རྒྱག་དགོས། དེ་ང་ཅག་གི་ཆོས་ནང་ནས་ཡང་དེ་གི་དེ་རེད། བཅོམ་ལྡན་འདས་ཀྱིས་དེ་གི་ཁོང་རིག་གི་ནི་དེ་གི་ད་ཁོང་གི་དེ་གི་གང་ཟག་མྱི་གཉིས་ལ་དེ་གི་ད་རེས་ད་རྗེས་སུ་ཡི་རང་བྱེད་ནས་ཡང་སོང་། མྱི་གཉིས་པོ་གང་རེད་ཟེར་ན། གཅིག་པོ་དང་པོ་གོང་ནས་ཉེས་པ་རྩ་བ་ནས་དེ་གི་ཁུར་མ་མྱོང་ནི་ཅན་པོ། དེ་ཡང་དག་པའི་ལམ་ཏག་ཏག་ག་སོང་ནི་ཅན་པོ་རེད། གཉིས་པ་དེ་དེ་གི་ད་རེས་ད་ཉེས་པ་དེ་གི་ད་སོ་སོ་ཅིག་དེ་གི་ད་འདྲ་མི་འདྲ་གི་ཉེས་པ་ཁྱེར་བཞག་ནས་ཡིན་ན། དེ་ཉེས་པ་ལ་ཉེས་པ་ངོས་འཛིན་ནས། སྐྱོན་ལ་སྐྱོན་དུ་ངོས་འཛིན་ནས་ཁྱེར་འོང་། དེ་འཕྲོ་དེ་བསྒྱུར་བཅོས་རྒྱག་དོན་དོན་ནི་ཅན་པོ་དེ། དེ་ཡང་འདྲ་འདྲ་གི་ནི་དེ་གི་ད་ཁོང་རིག་གི་བསྔགས་བརྗོད་གནང་བ་ནི་རེད། དེ་རིགས་ཡིན་ཟིག་གི་ཐོག་མར་དེ་ང་ཅག་གི་སྐྱོན་འདི་དེ་གི་གོ་དགོས། དེ་ཆོས་གི་དབང་དུ་བྱས་ན་དེ་མོ་ཟིག་རེད། དེ་བཞིན་དུ་ནི་དེ་གི་ཁ་སང་དེ་རིང་གི་ནི་དེ་གི་ད་རེས་ད་འཛམ་བུ་གླིང་གི་དེ་གི་ཁྱད་པར་དུ་འཛམ་བུ་གླིང་ཟེར་ན་ནུབ་ཕྱོགས་ཡིན་ནི་རེད། ནུབ་ཕྱོགས་གི་ལྟ་བ་གསར་བ་མང་ནི་རེད། དེ་གི་དེའི་ནང་ན་དེ་ཡིན་ནི་རེད། དེ་གི་དང་པོ་ཆི་ཟིག་དགོས་ཟེར་ནས་ན། དེ་གི་ཐོག་མར་མྱི་ཟིག་གི་ཡིན་ན་འདྲ་གི། དེ་བཞིན་དུ་ནི་དེ་གི་ཅིག་ཚོགས་པ་ཟིག་གི་ཡིན་ན་འདྲ་གི། སུ་ཟིག་གི་ཡིན་ན་ད་ནི་དེ་གི་ཐོག་མར་སྐྱོན་རང་གི་དེ་གི་མ་རེད་ས་དང་ནི་མ་འདང་ས། དེ་གི་སྐྱོན་དེ་གང་ཅན་པོ་ཡོད་ན་དེ་གི་ཐོག་མར་ངོས་འཛིན་གསལ་བོ་ཡེད་དོར་དགོས། དེ་ངོས་འཛིན་ཡེད་ཁྱེར་འོང་ད་ནི་དེ་གི་སྐྱོན་དེ་དེ་གི་རང་རང་གི་གོ་ཚར་ནས་བཟུང་སྟེ་དེ། འོ་ད་འདི་ངའི་སྐྱོན་རེད་ཟེར་ཁྱེར་འོང་དེ་གི་དེ་ཁས་ལེན་དོ་རྒྱུ་དེ་དེ་ཧ་ཅང་གལ་ཆེན་པོ་ཡིན་ནི་རེད་དེ། དེ་དབྱེ་བ་ཕྱེ་དགོས་ནི་རེད་མ་གཏོགས་པ། དེ་མ་ཕྱེ་ཁྱེར་འོང་ད་ནི་ངི་ཞིག་གི་སྐྱོན་ཟིག་ཡིན་ན་ད་ནི་དེ་གི་ད་ཅིག་སྐྱོན་ལ་སྐྱོན་རེད་ཟེར་ཁ་མི་ཉན། དེ་གི་འདི་ཆོས་དང་མི་མཐུན། འཇིག་རྟེན་དང་མི་མཐུན་ནི་བསྡད་ཡོད་ནི་ཟིག་དེ་ཡིན་ན་སྐྱོན་རེད་ཟེར་ཁ་མི་ཉན། རང་གི་ཁ་ནང་གི་ད་ངེད་གྲྭ་བ་འདི་སྐྱོན་གི་ལོག་ད་གི། འདི་ཅིག་མ་ཉན་ཟིག་ཟེར་དགོས་ན། འདི་ཆོས་དང་མི་མཐུན་གི། འཇིག་རྟེན་དང་མི་མཐུན་གི་ཟེར་དགོས་ན། ཐོག་མར་རང་གི་ཁ་ནང་གི་དེ་ཟེར་དགོས་ན་ཟེར་མི་ཐུབ། དེ་མི་ཟེར། གཅིག་རེད། གཉིས་རེད། དེ་གི་ད་རུང་དེ་མི་ཟེར་བར་མ་ཚད་དེ་གི་ད་དེ་ཅིག་དེ་གི་ཡ་ར་ཅིག་རྒྱབ་སྐྱོར་འདྲ་མི་འདྲ་དེ་གི་ཅིག་བཙལ་ཡི་ཁྱེར་འོང་ད་ནི་ཅིག་ལུང་དང་རིགས་པ་གི་ཡིན་ན་འདྲ། ད་དེ་མིན་ན་ད་ནི་དེ་ཅིག་རྒྱུ་མཚན་མང་བོ་བཤད་དེ་ཁྱེར་འོང་ད་ནི་ད་འདི་ཅིག་དགོས་ནི་ཟིག་ཡིན་གྱི། ད་སྐྱོན་ཟིག་མིན་གྱི། ད་དེ་མོ་ཁྱེར་འོང་ད་ནི་སྐྱོན་གི་འཕུང་འགེབས་ཀྱི། འོ་ཡ། དེ་རིགས་སོང་ནས་བཟུང་སྟེ་དེ་འདྲ་དེ་གི་ད་མི་རིགས་ཟིག་ཡིན་ན་དེ་གི་ཆོག་གི། དེ་གི་དཔེར་ན་མི་རིགས་ཟིག་ག་མཚོན་ནས་ཡིན་ན། མི་རིགས་ཟིག་ཡིན་ན་སྐྱོན་མེད་ས་ཟིག་རྩ་བ་ནས་ཡོད་གི་ཡོད་ནི་མ་རེད། དེ་གི་ཡོངས་རྫོགས་ལ་དེ་གི་སྐྱོན་ཡོད་ནི་རེད། སྐྱོན་ཆེ་ཆུང་རེད་མ་གཏོགས་པ་དེ་གི་སྐྱོན་མེད་ས་མེད་གི། དེ་ཡོད་ཁ་ཡང་ཉན་ནི་མ་རེད། མི་རིགས་ཟིག་བརྩིས་ན། མྱི་རེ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 ་བཤད་དེ་ཁྱེར་འོང་ནི་ཡིན་ན་ད་དེ་མྱི་ཕལ་བ་ཏག་ཏག་རེད། དེའི་ནང་ན་ཅིག་དེ་གི་གང་ཟག་བསམ་གྱིས་མི་ཁྱབ་པའི་གང་ཟག་ག་ལོས་ཡོད། ད་ནི་དེ་གི་དེའི་ནང་ནས་མང་ཆེ་ས་བོ་དེ་དེ་གི་ད་སྤྱིར་བཏང་གི་མི་སྐྱ་ཕོ་མོ་ཡིན་ནི་རེད། ད་སྤྱིར་བཏང་གི་མི་སྐྱ་ཕོ་མོ་ལས་ཀ་ལས་ན་ཆགས་སྡང་གི་སྒོ་ནས་ལས་ཀ་ཟིག་ལས་ནི་རེད། ཆགས་སྡང་གི་སྒོ་ནས་ལས་ཀ་ལས་ཀྱི་འདིའི་ནང་ན་མ་འགྲིག་པ་དང་མི་རེད་པ་དེ་འདྲ་དེ་གི་དེ་ཤིན་ཏུ་ནས་ཀྱང་དེ་ལོས་ཡོད་རེད། དེ་དེ་རིགས་ཡོད་ཚར་ཟིག་གི་དེ་གི་ད་མི་རིགས་ཟིག་ག་ཡིན་ན་དེ་གི་སྐྱོན་མེད་ཚེ་མི་རིགས་ཟིག་གཅིག་ཀྱང་ཡོད་གོ་ནི་མ་རེད། དེ་བཞིན་དུ་ནི་དེ་གི་མི་རིགས་ཀྱི་ནི་དེ་གི་ད་ཡུལ་སྲོལ་གོམས་གཤིས་ཟིག་ག་མཚོན་ནི་ཡིན་ན་ད་ནི་དེ་གི་སྐྱོན་མེད་པ་ཡང་ཡོད་ནི་རེད། ད་སྐྱོན་ཡོད་ཚ་ཡང་ཡོད་ནི་རེད། སྐྱོན་ཡོད་ས་ཧ་ཅང་དེ་འདྲ་དེ་གི་མང་བོ་ཡོད་ནི་རེད། དེ་གི་འོ་དེ་འདྲ་བ་ཟིག་གི་ནི་དེ་གི་དཔེར་ན་ཆོས་ལུགས་ཟིག་ག་མཚོན་ནི་ཡིན་ན་དེ་གི་སྟོན་པ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་ལྟ་བུ་ཟིག་དེ་ཡིན་ན་རང་གི་ངོ་བོའི་སྒོ་ནས་དེ་གི་རང་གི་ནང་དོན་གྱི་སྒོ་ནས། སྐྱོན་རྩ་བ་ནས་དེ་འདྲ་དེ་གི་ཡོད་གི་ཡོད་ནི་མ་རེད། ཅིག་དེ་གི་ད་སྔར་ནས་ད་གི་བར་དུ་སྐྱོན་མང་བོ་བཙལ་ནི་རེད། ད་ནི་སྐྱོན་ཐམས་ཅད་པོ་དེ་གི་ད་རེད་ད། ནམ་མཁའ་ལ་སྤྲིན་དྭངས་པ་བཞིན་དུ་མེད་འགྱོ་རྒྱུ་ཟིག་མ་གཏོགས་པ་དེ་གི་ངོ་མའི་ངོ་མ་ཅིག་ལྟ་སྒོམ་སྤྱོད་གསུམ་གི་ཐོག་ནས་སྐྱོན་ཟིག་ཡོད་གི་ཡོད་ནི་མ་རེད། འོ་དེ་ཡོད་ནི་མ་རེད། ད་ཡིན་ན་ང་ཅག་གི་སངས་རྒྱས་ཤཱཀྱ་ཐུབ་པའི་དེ་གི་ཆོས་འདི་ནི་དཔེར་ན་བོད་འདྲ་ཟིག་གི་ཡིན་ན་ད་ལག་ལེན་ན་དེ་གི་འདེབས་གི་ཐ་ཚོད་ན། ད་ཆོས་སངས་རྒྱས་ཤཱཀྱ་ཐུབ་པའི་ཆོས་རེད། དེ་གི་དཀོན་མཆོག་གསུམ་གི་ནང་གི་གཅིག་རེད། ད་ནི་ལག་ལེན་ན་འདེབས་ནོ་མྱི་ཡིན་ནི་རེད། དེ་གི་ད་ང་ཅག་གི་མྱི་ཏག་ཏག་གི་ལག་ལེན་ན་བཏབ་ཡོད་ནི་རེད། མྱིའི་ནང་ན་དེ་གི་བླ་མ་གོང་མ་དེ་འདྲ་དེ་གི་རིག་འཛིན་གོང་མ་བསམ་གྱིས་མི་ཁྱབ་པའི་གྲུབ་པ་བརྙེས་པ་ཡོད་ནི་རེད། དེ་གི་དེ་ཆ་ག་ཡར་ཧ་ད་ཞོག་དེ་གི་ཆོས་དེ་ཡོངས་རྫོགས་དེ་དེ་རྣམ་པ་ཏག་ཏག་གི་དེ་གི་ལག་ལེན་ན་བཏབ་ཡོད་ནི་རེད་ཟེར་ན་དེ་མ་རེད། ཁོང་རྣམ་པའི་ལག་ལེན་ན་བཏབ་ནི་རེད། ད་ད་རུང་དེ་མ་ཆོད་ན་ཡང་ད་མང་ནི་རེད། ད། དེ་ཆོ་གི་ནང་ན་དེ་གི་ད་རེད། ད་བླ་མ་བཟང་ང་དེ་གི་ཅིག་ཉམས་རྟོགས་མཐོན་པོ་ཅན་ཡང་ཡོད་ནི་རེད། སྤྱིར་བཏང་གི་གང་ཟག་ཡོད་ནི་རེད། ཆགས་སྡང་རྨོངས་གསུམ་ཅན་ཡང་དེ་གི་ཡོད་ནི་རེད། མེད་ནི་རེད་ཟེར་དགོས་ན་ཟེར་ཐུབ་ནི་མ་རེད། དེ་རིགས་ཡིན་དུས་དེ་ཡོད་སོང་དུས་དེ་ད་ཅིག་དེ་གི་ལག་ལེན་ན་འདེབས་ལུགས་ཀྱི་ཐོག་ནས་ཅིག་སྨྲ་བ་ཅིག་ད་དེ་གི་མ་རེད་ཀྱི། ཡང་ཅིག་ལན་གཅིག་དང་ལན་གཉིས་ཀྱི་ཐོག་སྨྲ་བ་ཅིག་ཙམ་ཟིག་གི་མ་ཚད་པར་ད་ལག་ལེན་ན་འདེབས་ལུགས་མ་ཉན་གྱི་ཅན་པོ་དེ་དེ་གི་ཧ་ར་སྲོལ་རྒྱུན་གི་ལོག་དེ་མོ་ཡི་ཁྱེར་འོང་ད་ནི་སྲོལ་ལྟ་བུ་གི་ལོག་ད་རུང་ཡང་ནི་ཅིག་སྔ་མ་མ་ཆོད་དེ་བསྡད་འོང་ནི། དེ་མོ་ཡོད་ནི་རེད། དེ་གི་ད་ང་ཅག་གི་དེ་གི་ཆོས་གི་ནང་ན་ཡིན་ན་ལག་ལེན་འདེབས་ལུགས་ཀྱི་ཐོག་ནས་དེ་གི་མ་ཉན་པ་དེ་མོ་ཡོད་ནི་རེད། དེ་གི་དེ་རིགས་ཡིན་ཟིག་གི་དེ་ཚོ་ཐམས་ཅད་པོ་དེ་གི་ད་གང་ཉན་མ་གི་དེ་གི་གང་རེད་ཡག་རེད་སྐྱེ་བོ་དེ་གང་རེད། སངས་རྒྱས་བཅོམ་ལྡན་འདས་ཀྱི་དགོངས་པ་ངོ་མ་དེ་དེ་གི་གང་རེད། དེ་འདྲ་བ་ཟིག་གི་ནི་དེ་གི་སངས་རྒྱས་བཅོམ་ལྡན་འདས་ཀྱི་དགོངས་པ་དང་འགལ་རེ་བསྡད་འོང་ནི་ང་ཅག་གི་ཅིག་ཆོས་ཡིན་ན་སྐྱེ་བོ་ནི་དེ་ཅན་པོ་གང་རེད། དེ་དབྱེ་བསལ་དེ་ཕྱེ་ཡི་ཁྱེར་འོང་ད་ནི་དེ་མོ་བྱེད་ཀྱི་བོ་དེ་ཧ་ཅང་གལ་ཆེན་པོ་རེད། དེ་འཕྲོ་དེ་གི་ད་རེས་ང་ཅག་གི་སྡེ་བ་ཟིག་ག་དེ་གི་མཚོན་ནི་ཡིན་ན། དེ་གི་ད་རེས་ད་འཇིག་རྟེན་པ་འཇིག་རྟེན་པ་རང་ལ་དེ་གི་ཁ་གསོ་ལུགས་ཟིག་རྒྱབ་འགེབས་ལུགས་ཟིག་ཡོད་ནི་རེད། དེ་གི་དེ་ལས་བརྒལ་རེ་ཁྱེར་འོང་ད་ནི་དེ་གི་དགོས་མེད་གི་ནི་དེ་གི་ཅིག་བྱ་བ་མང་བོ་ད་ནི་དེ་གི་དེ་དགོས་མེད་གི་བྱ་བ་ཡིན་པ་མ་ཚད་ད་རུང་ཅིག་དེ་འཕྲོ་དེ་གི་ད་འདི་ནང་ནས་ཅིག་ཐམས་ཅད་པོ་ལ་ཅིག་གནོད་པ་སྐྱེལ་སྐྱེལ་གི་ནི་དེ་གི་བྱ་བ་དེ་མོ་མང་བོ་ཟིག་དེ་ནི་དེ་གི་ད་ཡང་ཡོད་དེ་བསྡད་ཡོད་ནི་རེད། ཡང་དེ་ཚོ་ཐམས་ཅད་པོ་ནི་དེ་གི་ལ་ལ་ཟིག་དེ་གི་སྤྱི་ཚོགས་རྙིང་པའི་རིང་ནས་ནི་མར་ཡུལ་སྲོལ་གོམས་སྲོལ་ཆགས་ཡས་དེ་མོ་ཐོན་ཡོང་ནས་ཡོད་ནི་རེད། ལ་ལ་ཟིག་དེ་འཕྲོ་དེ་གི་སྤྱི་ཚོགས་གསར་བའི་རིང་ང་དེ་གི་ལོ་40 50གི་རིང་ང་དེ་གི་གོམས་སྲོལ་ཆགས་སོང་ནི་དེ་མོ་ཡང་ཡོད་ནི་རེད་དང་། དེ་ཚོ་ཐམས་ཅད་པོ་ནི་དེ་གི་ད་སྐྱོན་གྱི་ཆ་འདི་ཚོ་ཐམས་ཅད་པོ་ཟུར་དུ་ཐེར་འདོན་གྱིས་ཁྱེར་འོང་། འོ་ད་འདི་ང་ཅག་གི་མི་རིགས་འདིའི་དེ་གི་སྐྱོན་རེད། འདི་ང་ཅག་གི་རིག་གནས་འདིའི་དེ་གི་སྐྱོན་རེད། འདི་ང་ཅག་གི་དེ་གི་དགོན་པ་གི་ལས་ལུགས་མ་ཐོན་ནོ་སྐྱོན་རེད་ཟེར་ཁྱེར་འོང་། ཐོག་མར་སྐྱོན་ངོས་འཛིན་དགོས་ནི་རེད། སྐྱོན་ངོས་འཛིན་དགོས། ཐོག་མར་སྐྱོན་བཤད་དགོས། ཡིན་ན་སྐྱོན་ངོས་འཛིན་དགོས་ན་སྐྱོན་བཤད་ནི་ཟིག་ཡོད་དགོས་རེད་ནི། དེ་གི་ད་སྐྱོན་བཤད་ནི་ཟིག་མེད་ན་འགྲིག་ནི་མ་རེད། དེ་ཡིན་ཟིག་གི་དེ་གི་ད་ཁ་སང་དེ་རིང་དེ་འཕྲོ་དེ་གི་ཅིག་དེ་གི་འདི་ན་བན་ཆུང་ལ་ལ་གི་ཅིག་དེ་གི་ད་རེས་ད་ཅིག་དེ་གི་ང་ཅག་གི་དགོན་པ་རེ་རིག་གནས་ལ་ཅིག་སྐྱོན་མང་བོ་ཟིག་དེ་གི་བརྗོད་གི་འདུག་དེ་མོ་འདྲ་འདྲ་དེ་གི་ཡོད་གི་འདུག་གི། དེ་གི་དེ་རིགས་ཡིན་ནི་ན་དེ་གི་ངས་དེ་ཟེར་གི་ཡོད། དེ་གི་རྣམ་པ་ཐམས་ཅད་པོ་དེ་གི་མདོར་ན་འདི་མོ་ཟིག་བཤད་དེ་ཁྱེར་འོང་ན་དང་ཐོག་དང་པོ་གོང་གི་ནི་ཅིག་ལྟ་ལོག་རེད། ཅིག་བདུད་ཀྱི་སྤྲུལ་པ་རེད། ཅིག་རེད་མིག་རེད་ཟེར་ཁྱེར་འོང་དེ་མོ་དེ་ཟེར་ཉན་ནི་མ་རེད། དེ་དྲང་མོ་དགོས་ནི་རེད། དེ་ང་ཞིག་གི་ཡ་ད་ང་སྐྱོན་འཛུགས་བརྗོད་དེ་ཁྱེར་འོང་ནི་ཡིན་ན་ལྟ་ལོག་རེད་ཟེར་དགོས་ནི་ཡིན་ན། དེ་འགྲིག་ཁ་ཉན་ནི་མ་རེད། འོ་མ་རེད། དེ་ང་རྐྱང་བ་མ་རེད། ད་ནི་ངེད་ཀི་དགོན་པ་སྐྱོན་བརྗོད་ཡོང་ན་ཁྱོད་ལྟ་ལོག་ཡིན་ཟེར་ན་དེ་ཟེར་ཁ་དཀའ་མོ་རེད་དོ། དེ་ན་ངེད་ཀི་བླ་མ་སྐྱོན་བརྗོད་ན་ཁྱོད་དཀའ་མོ་ཡིན་ཟེར་ན། བླ་མ་སངས་རྒྱས་ཤཱཀྱ་ཐུབ་པ་འདྲ་ཟིག་ག་དེ་སྐྱོན་བརྗོད་ན་ངོ་མའི་ལྟ་ལོག་ཡིན་རྒྱུ་རེད་མ་གཏོགས་པ། གཞན་པ་ཚོ་ཡང་ཅིག་བླ་མ་ལ་ཡང་ནི་དེ་དོན་དངོས་པོའི་ཐོག་ནས་སྐྱོན་མེད་ན། ད་ནི་ད་ང་ཅག་གི་སོ་སོ་སྐྱེ་བོ་མ་དག་པའི་མིག་གིས་བལྟས་ནས་ཡིན་ན། ཧར་ལྟ་ས་ཅིག་དེ་ད་འདི་ཁ་སང་དེ་རིང་གི་དུས་ཚོད་ཅིག་ད་ཚོད་མི་འགྲིག་གི་འོ། ཁ་སང་དེ་རིང་གི་དུས་ཚོད་འདི་དང་མི་འགྲིག་ནི་མ་ཚད་ད་སངས་རྒྱས་ཀྱི་དགོངས་པ་ཡང་འདི་མ་རེད་འོ་བསམ་རྒྱུ་འདྲ། དེ་མོ་ཡོད་ནི་རེད། དེ་གི་དེ་རིགས་ཡོད་ནི་ཡིན་ན་ཡང་དེ་གི་ཅིག་དེ་ཚོ་ཡང་དེ་གི་ད་རེད་ད། ཅིག་དེ་གི་ས་ཆ་གཅིག་ནས་དེ་རིགས་དགག་པ་རྒྱག་སྟོན་རྒྱུ་ཡོད་མ། ཐོག་མར་གཞན་པ་ཟིག་གིས་རང་སྐྱོན་འཛུགས་རྒྱུ་ཡོང་ནི་ཡིན་ན་སྐྱོན་འདི་ངོ་མས་བདེན་གི་ད་མི་བདེན་གི། ད་ང་ཅག་གི་འདི་སྐྱོན་འདི་ཡོད་གི་ད་མེད་གི། དེ་ཞིག་ལྟ་དགོས་ནི་མིན། དེ་མ་བལྟས་གོང་གི་ནི་དང་པོ་གོང་ནས་ཅིག་དེ་མོ་བརྫིས་བཞག་ནི་ཡིན་ན། ཡག་ནི་མ་རེད། ཡིན་ན་དེ་གི་ཡང་ཧ་ཅང་མཐར་ཕྱིན་ནས་སྐོར་བ་གཅིག་དགོས་ནི་རེད། ཧ་ཅང་མཐར་ཕྱིན་ནས་སྐོར་བ་གཅིག་དེ་ཆི་རེད་ཟེར་ནས་ན། ད་ང་ཅག་གི་དེ་དཔེར་ན་ནང་པ་སངས་རྒྱས་པའི་ཆོས་དེ་འདྲ་བ་ཟིག་གི་ནི་དེ་གི་ཅིག་དེ་གི་ད་རེས་བོད་གི་དེ་གི་རིག་གནས་རྩ་བ་རྨང་གཞིའི་ཐོག་ནས་སྐྱོན་བརྗོད་དེ་ཁྱེར་འོང་ཞིག་གི་ངོ་བོའི་སྒོ་ནས་སྐྱོན་བརྗོད་ནས་ལ་རྩ་བ་གཞི་ནས་མ་རེད་ཟེར་བ་འདྲ་དེ་འཇམ་པོ། ཁུར་ཆོ་གི་དེ་འཆུག་སོང་ནི་རེད་དོ། རང་རང་འཆུག་སོང་རེད་དོ། འཆུག་ན་ཡང་ད་དེ་ཁག་ཡོད་ནི་མ་རེད་དོ། གཅིག་ནས་ཆོས་ཕྱོགས་གི་དེ་གི་རིག་གནས་གི་ཅིག་སློབ་སྦྱོང་གི་དེ་གི་དེ་མོ་མ་འདང་ནི་རེད་དོ། གཉིས་ནས་ཡིན་ན་དེ་གི་ད་རེས་དེ་གི་ཅིག་འཇིག་རྟེན་གི་ཕྱོགས་ནས་ཅིག་དེ་གི་རིག་གནས་གི་ཡོན་ཚད་མཐོང་རྒྱ་ཤེས་རྒྱ་གི་དེ་གི་མ་འདང་ནི་རེད་དོ། ད་མ་འདང་བཞག་དུས་དེ་ཡིན་ན་ནི་དེ་གི་ཅིག་དེ་ད་ནི་དེ་གི་ཅིག་ང་ཅག་གི་དེ་གི་ཁྱོད་ཕྱོགས་དང་ང་ཕྱོགས་ཟེར་ཁྱེར་འོང་དེ་མོ་མང་ཅིག་ཟེར་རྒྱུ་ཡོད་མ་རེད། ཐམས་ཅད་པོ་ཡང་ནི་དེ་གི་ད་ཚང་མ་གི་ནི་དེ་གི་ད་ཅིག་དེ་གི་ཁ་སང་དེ་རིང་ཅིག་གདོང་ལེན་ཟིག་དམིགས་ཡུལ་གཅིག་གི་དོན་ཟིག་ཟེར་དེ་ཐང་མ་སོང་ན་དམིགས་ཡུལ་གཅིག་གི་དོན་ཡིན་དགོས་ནི་རེད། དེ་གི་ད་དེའི་ནང་ན་མྱི་སྒེར་གི་དོན་དམིགས་ཡུལ་རང་དོན་ལ་དེ་གི་བཟུང་བསྡད་པ་ནི་དེ་མོ་ཡང་དེ་གི་ཡོད་ཡོད་ཀྱི་རེད། ད་ནི་དེ་གི་ད་ལྟ་ཡོད་རུང་མེད་རུང་དེ་གི་ཅིག་སྤྱིའི་ཆ་ནས་དམིགས་ཡུལ་གཅིག་པ་ཡིན་དགོས་ནི་རེད། ནི་དེ་ཡིན་ན་ད་ནི་ཐམས་ཅད་པོ་ནི་བགྲོ་གླེང་བྱས་ཅིག་ཉན་ཟིག་དང་མ་ཉན་ཟིག་ཟེར་རྒྱུ་མཚན་གི་གཙོ་བོ་ཡིན་གྱི་མ་གཏོགས་པ། ས་ཆ་གཅིག་ནས་ཁྱོད་ཕྱོགས་དང་ང་ཕྱོགས་ཕྱོགས་གཉིས་བཅད་དེ་ཁྱེར་འོང་ད་ནི་དེ་གི་ད་དེ་མོ་ཡེད་རྒྱུ་བོ་དེ་ཅིག་དེ་གི་དགེ་མཚན་ཡོད་ནི་མ་རེད། དེ་ཡིན་ཟིག་གི་ནི་དེ་གི་འདི་ཚོ་ཐམས་ཅད་པོ་ལ་ནི་དེ་གི་འདི་ཚོ་གལ་ཆེན་པོ་རེད། ནི་ཐོག་མར་ང་ཅག་གིས་སྐྱོན་ཧ་གོ་དགོས་ནི་རེད། དེ་གི་སྐྱོན་ཧ་གོ་ཚར་ནས་བཟུང་སྟེ་སྐྱོན་ངོས་འཛིན་ཡེད་དགོས་ནི་རེད། དེ་ཡེད་དོ་སོང་ནས་བཟུང་སྟེ་དེ་གི་ད་མི་རིགས་ཟིག་ཡིན་ན་འདྲ། དེ་གི་སྐྱོན་ལ་སྐྱོན་འདུ་ཤེས་ཁྱེར་འོང་སྐྱོན་ངོས་འཛིན་ཡེད་སྐྱོན་བསྒྱུར་བཅོས་རྒྱག་དོ་ནི་མི་རིགས་ཟིག་ཡིན་ན། འོ་དེ་ཅན་པོ་དེ་དེ་གི་ཡར་རྒྱས་འགྱོ་ཤག་ཤག་ཡིན་ཟེར་བོ་ནི་རེད། དེ་ཡར་རྒྱས་འགྱོ་ནི་རེད། དེ་འདྲ་བ་ཟིག་གི་ང་ཅག་གི་ཆོས་ལུགས་ཡིན་ན་དེ་དང་འདྲ་འདྲ་རེད། རྣམ་པ་ཐམས་ཅད་པོ་འདིའི་ཐོག་བསམ་བློ་གཏོང་དགོས། དེ་གི་ང་ཅག་གི་དེ་འདྲ་དེ་གི་ད་རེད་ད། ལས་ལུགས་བྱ་སྟངས་གི་དེ་གི་མ་ཐོན་པ་ཟིག་དེ་བས་ཅིག་དེ་གི་སྟོན་པ་སངས་རྒྱས་ཤཱཀྱ་ཐུབ་པའི་ལྟ་བ་སྒོམ་པ་སྤྱོད་པ་གསུམ་པོ་ལ། དེ་འདྲ་དེ་གི་སྐྱོན་ཟིག་སྔར་ཡང་ཡོད་མྱོང་ནི་མ་རེད། ད་ཡང་ཡོད་ནི་མ་རེད། མ་འོངས་པ་ན་ཡོད་ནི་མ་རེད། ད་ནི་ཡིན་ན་ལག་ལེན་འདེབས་ལུགས་ཀྱི་ཐོག་ནས་དེ་གི་སྐྱོན་གི་ལོག་ཡོད་ཀྱི་ཡོད་ན། ད་ཐམས་ཅད་པོ་དེ་རིང་དཔེར་ན་ང་ཅག་གི་འདི་རིགས་མཉམ་དུ་འཛོམས་མི་ཁྱེར་འོང་། ད་ཅག་གི་བགྲོ་གླེང་ཡ་འདི་ཆོས་དང་མཐུན་གི་དང་མི་མཐུན་གི། འདི་ཉན་གི་དང་མི་ཉན་གི། དེ་མོ་ཡིས་བགྲོ་གླེང་ཡེད་ཁྱེར་འོང་། ད་ནི་དེ་གི་ད། འོ་དེ་རེད་མེད་ནི་ཡིན་ན། འོ་ད་དེའི་ཐ་ཚོད་ན་ནི་དེ་གི་ཅིག་ཚང་མ་གི་ནི་དེ་གི་འདི་སྐྱོན་རེད་ཟེར་ཁྱེར་འོང་། ད་ཐོག་མར་དེ་གི་སྐྱོན་ངོས་འཛིན་ཡེད་དོ་སྟོན་དགོས་ནི་རེད་དོ། གཉིས་པ་དེ་ནི་དེ་གི་ད་སྐྱོན་ཡིན་ན་ད་ཆི་ཡེད་ཀྱི་རེད་ཟེར་ནི་ཡིན་ན། ད་སྐྱོན་ཡིན་སོང་ནས་བཟུང་སྟེ་དེ་ད་བསྒྱུར་བཅོས་དེ་རྒྱག་དགོས་ནི་རེད་མ་གཏོགས་པ་ནི་མུ་མཐུད་ནས་དེ་རིགས་སོང་ནི་ཡིན་ན་ད་མི་རིགས་ཀྱི། དཔེར་ན་ཅིག་གཟུགས་པོ་ལ་ཡིན་ན་ད་བརྟག་དཔྱད་ཅིག་ཡེད་ཁྱེར་འོང་དུས་དེ། འོ་ཅིག་ཀ་ཞིག་གཟིགས་ན་ནི་དེ་གི་ད་རེས་གློ་གི་ཐོག་ན་ཡིན་ན། མཆིན་པ་གི་ཐོག་ན་ཡིན་ན། གང་གི་ཐོག་ན་ཡིན་ན། ཅིག་དེ་གི་ད་རེས་རྨེན་ལྷག་མོ་ཟིག་དེ་སྐྱེ་ཡི་བསྡད་ཡོད་ཀྱི་བོ་དེ་ངོས་ཟིན་སོང་ནི་ཡིན་ན། ད་གཤག་བཅོས་ཡེད་ཁྱེར་འོང་ད་ནི་དེ་མར་བཅད་དེ་འཕེན་གཏོང་དགོས་འདྲ་ནི་མིན། དེ་ད་རུང་དེ་རིགས་བཞག་བཞག་ནི་ཡིན་ན། དེ་གི་ད་བ་ལོང་དེ་གི་ད་ལུས་པོ་ཡོངས་རྫོགས་ནི་དེ་གི་རྨ་ཁ་ཤི་ཡི་ད་ནི་དེ་གི་ཤི་རྒྱུ་མ་གཏོགས་ཡོད་ནི་མ་རེད། དེ་རིགས་ཡིན་དུས་དེ་ཡིན་ད་མིན་ད་དེ་གི་འདི་ལྟ་བུའི་ཚོགས་འདུ་དེ་ཧ་ཅང་དེ་འདྲ་དེ་དགོས་ནི་ཟིག་དེའི་ཐོག་ནི་དེ་གི་སྐྱོན་གྱི་ཆ་ཡང་ཐམས་ཅད་པོ་གླེང་དགོས་འདྲ་མ་གཏོགས་པ། ཡོན་ཏན་ཏག་ཏག་བཤད་དུས་དེ་གི་བསྡད་བསྡད་ན་དེ་གི་དོན་དག་ཅང་ཡོང་ནི་མ་རེད། དེ་ཡིན་ན་དེ་གི་སྐྱོན་དང་ཡོན་ཏན་གཉིས་ཀ་ཡང་གོ་དགོས་འདྲ་ནི། ཐོག་མར། སྐྱོན་ལ་སྐྱོན་ངོས་ཤེས་རྒྱུ་དང་ནི་དེ་གི་སྐྱོན་ལ་དེ་འདྲ་བསྒྱུར་བཅོས་བྱེད་རྒྱུ་དང་། བསྒྱུར་བཅོས་བྱེད་རྒྱུ་གི་དེ་འདྲ་དེ་གི་ཐབས་ཚུལ་དེ་ཚོ་ཐམས་ཅད་པོ་དེ་གི་ད་དགེ་འདུན་པ་ཡོངས་རྫོགས་གི་ནི་ཐམས་ཅད་པོ་དེ་གི་མཉམ་དུ་གྲོས་བསྡུར་ཡེད་ནི། དེ་གི་གཅིག་ནས་སྟོན་པ་སངས་རྒྱས་གི་དེ་གི་དགོངས་པ་དང་མི་འགལ་ནི། གཉིས་ནས་ནི་དེ་འདྲ་དེ་གི་ང་ཅག་གི་ནི་དེ་གི་ད་བོད་གི་ནི་དེ་གི་ཅིག་དེ་གི་མི་མང་གི་ནི་དེ་གི་ཅིག་དེ་གི་བསམ་པ་དང་ནི་དེ་གི་འདི་ཚོ་ལ་ནི་ཅིག་དེ་གི་གནོད་པ་མི་འགྱོ་ནི། དེ་གི་ད་གསུམ་ནས་དེ་གི་དུས་ཚོད་དུས་རབས་འདི་དང་ནི་དེ་གི་མཐུན་པ་དེ་མོ་ཟིག་གི་ཐོག་ནས་ནི་དེ་གི་ད་ཆ་གི་དེ་དེ་གི་གྲོས་བསྡུར་ཡེད་ནི་ཡིན་ན། དེ་གི་དེ་དོན་དག་ཡག་པ་ཡོང་རྒྱུ་ཡོད་ནི་རེད། དེ་ཡིན་ཟིག་གི་ནི་དེ་གི་ད་འདི་དགེ་འདུན་པས་ཡང་དེ་སེམས་མ་འཇོག་དགོས་ནི་རེད། ཐམས་ཅད་པོ་ནི་དེ་གི་བླ་མ་སྤྲུལ་སྐུ་ཡིན་ན་དེ་ཐུགས་འཛིན་དགོས་ནི་རེད། དེའི་ཐོག་ནས་དེ་གི་ད་དགའ་བོ་ཆེ་གི་དེ་གི་ཆེ་ནས་ན་ང་ཅག་གི་སྡེ་བ་གི་ལས་ལུགས་གི་ནང་ན་ད་སྐྱོན་ཅན་ཧ་ཅང་མང་ནི་རེད། དེ་གི་ཁ་དང་དེ་རིང་འབྲོག་པ་ཆེ་གི་དེ་འདྲ་དེ་གི་འཚོ་བ་སྐྱེལ་ལུགས་ཡིན་ན་འདྲ། རོང་བ་ཆེ་གི་ཡིན་ན་འདྲ། དེ་གི་འདིའི་ནང་ན་དེ་གི་ད་མང་ཚོགས་གི་ནང་ནས་དེ་གི་མ་འདང་ས་གི་ནི་དེ་གི་ད་ཧ་ཅང་དེ་འདྲ་མང་ནི་རེད། དེ་གི་དེ་ཡིན་ན། དེའི་མ་འདང་བའི་དེ་གི་ཕྱོགས་དེ་ཚོ་ཡིན་ན་དེ་གི་ད་ཡར་དེ་གི་བཤད་དགོས་ནི་རེད། ད་དེ་ཡིན་ན་ཅིག་དེ་གི་མ་འདང་བའི་ཕྱོགས་ཧ་ཅང་མང་ནི་རེད། ད་ཁ་ཚང་ཞིག་བཤད་གི་འདུག་དགོས་ན་དཀའ་མོ་རེད། གཙོ་བོ་གཙོ་བོ་དེ་གི་དེ་ཚོ་དེ་གི་ཐམས་ཅད་པོ་ནི་ཡར་དེ་གི་ཐེར་འདོན་ཡེད་རྒྱུ་དང་། དེའི་རྗེས་ནས་དེ་གི་ད་དེ་ཕན་ཆོད་ནས་ནི་དེ་གི་བསྒྱུར་བཅོས་དེ་གི་ཆི་རིགས་རྒྱག་དགོས། དེ་མང་ཚོགས་གི་ཡིན་ན་འདྲ། དེ་གི་ཅིག་དེ་གི་དཔོན་པོ་ད་རྒྱལ་ཁབ་རྙིང་ལུགས་གི་ནི་དེ་གི་ཅིག་ང་ཅག་གི་དེ་གི་ཅིག་དཔོན་པོ་དང་བློན་པོ་ཟེར་གྱི་ཡོད་ནི་རེད། དེ་ཚོ་ཐམས་ཅད་པོ་ཡིན་ན་ད་ནི་དེ་གི་ད་རྒྱལ་ཁབ་གསར་ལུགས་ཀྱི་ཆབ་སྲིད་ཀྱི་སྒྲིག་འཛུགས་དེའི་དབང་དུ་བྱས་ནས་ན་ཅང་དེ་གི་དབང་ཆ་དེ་གི་ཡོད་གི་ཡོད་ནི་མ་རེད། ད་མ་ཡོད་རུང་ནི་དེ་གི་མང་ཚོགས་ཀྱི་དེ་གི་སེམས་ཀྱི་ནང་ན་ད་དེ་ཚོ་ཐམས་ཅད་པོ་ཡིན་ན་ད་ནི་དེ་གི་ཡང་ཅིག་དེ་གི་མང་ཚོགས་ཀྱི་ཅིག་རེ་བ་ཆེ་བོ་བྱ་རྒྱུ་འདྲ་ར་ད་ནི་དེ་མོ་ཡིན་ནི་རེད། དེ་གི་དེ་ཡིན་ནི་ཡིན་ན་དེ་ཆ་ག་རེད། དེ་གི་དེ་བཞིན་དུ་གསར་གི་ནི་ཅིག་དེ་གི་ད་སྒྲིག་འཛུགས་གསར་བ་འདིའི་ལམ་ལུགས་གསར་བ་འདིའི་འོག་གི་ནི་དེ་གི་ཅིག་ཡང་དེ་གི་ད་ཚོ་བ་ལ་ཅིག་ཚོ་དཔོན་ཟེར་ནི་འདྲ་ད་ནི་མོ་མང་ནི་རེད། དེ་གི་ད་དེ་ཚོ་སྐོར་བ་ཐམས་ཅད་པོ་དེ་ནི་དེ་གི་དེ་སོ་སོའི་དེ་གི་བལྟས་ཁྱེར་འོང་ད། མདོར་ན་ང་ཅག་གི་དེ་གི་མི་རིགས་འདི་ནི་དེ་གི་ཡར་རྒྱས་འགྱོ་དགོས་ནི་བཟུང་སྟེ་ད་འདིར་ཡེད་དགོས་འདྲ། ད་ཡར་རྒྱས་ཅིག་ཀྱག་ཀྱི་ཙི་གི་རེ་བ་མེད་ཅག་ནི་ཡིན་ན་ད་ནི་ཁ་ཚང་བོ་རྫ་ཆོད་ཀྱི་ཟིག་དགོས་ན། འོ་ཡ། དེ་གི་རྗེས་ལུས་ངན་པ་ཟིག་ག་དེ་གི་ལོག་མི་འགྱོ་རྒྱུ་ཟིག་ཐམས་ཅད་པོ་ནི་རྣམ་པའི་ཅིག་དེ་གི་བོད་འདྲ་འདྲ་ཟིག་ཁྱེར་འོང་ད་མི་ཤུགས་ཟིག་མར་སྐྱ་སྟོན་རྒྱུ་དེ་གི་སུ་ཟིག་ཡིན་ན་ད་ནི་ཅིག་སྙིགས་གཞི་བ་ཤི་འདུག་རྒྱུ་དེ་མོ་ཟིག་ཡེད་མ་བསམ་ན། འོ་ད་ཐམས་ཅད་པོ་ནི་དེ་གི་ཐམས་ཅད་པོ་མཉམ་དུ་ཚོགས་འདུ་འཚོགས། ཐམས་ཅད་པོ་མཉམ་དུ་དེ་གི་སྐྱོན་ཐམས་ཅད་པོ་ཡར་དེ་གི་བཤད། བཤད་ནས་དེ་དག་ཐམས་ཅད་པོ་ལ་ནི་དེ་གི་ད་རང་ང་ཅག་གི་སྐྱོན་ཏག་ཏག་བཤད་དེ་འབོ་ཁ་ཏག་ཏག་འཐེན་ནས་བསྡད་བསྡད་ན་ཕན་ཐོགས་ཅང་མེད་གི། དེ་གི་ཆི་རིགས་ཡེད་དགོས། གང་རིགས་ཡེད་དགོས། ད་ད་སྔ་ཡན་ཆོད་གི་ང་ཅག་གི་ཁ་སང་ཕན་ཆོད་གི་ལས་ཀ་འདིའི་ནང་ན་མ་རེད་པ་མང་བོ་ཟིག་དེ་གི་ཡོད་གི། ད་ནི་དེ་གི་ད་ཡོད་ན་དེ་ཏག་ཏག་བཤད་དེ་བསྡད་ན་ཕན་ཐོགས་མེད། ད་དེ་ན་སང་ཉིན་ཕན་ཆོད་ནས་ང་ཅག་གི་ལས་ཀ་དེ་ད་ཆི་རིགས་ལས་དགོས་གི། དེ་གཙོ་བོ་དེ་དེ་འདྲ་དེ་ཡོད་དགོས་འདྲ་ནི་མིན། དེ་གི་ད་དེ་མེད་ནི་ན་དཔེར་ན། ནད་པ་ཟིག་ག་ཡིན་ན་དེ་གི་བརྟག་དཔྱད་སྨན་ཁང་ནས་བརྟག་དཔྱད་ཟིག་ཡེད་ནི་ན་ད་ཁྱོད་གློ་བ་སྐྱོན་ཡོད་གི། མཆིན་པ་སྐྱོན་ཡོད་གི། དེ་གི་ད་རེས་ཀླད་པ་སྐྱོན་ཡོད་གི། ཐམས་ཅད་པོ་སྐྱོན་ཏག་ཏག་རེད་ཟེར་ད་བསྐྱུར་བཞག་བཞག་ན་ཨེ་ཅང་ཕན་ཐོགས་ཅང་ཡོང་ནི་མ་རེད། དེ་གི་ད་དེ་སྨན་བཅོས་ཡེད་དགོས་གི། དེ་གི་སྨན་བཅོས་ཡེད་སྤྱད་གི་ཐབས་ཤེས་དགོས། དེ་དེ་མོ་འདྲ་བོ་ཡིན་དུས་དེ་སྤྱིར་བཏང་དེ་གི་ང་ཅག་གི་དེ་གི་ད་སྐྱོན་ཆི་ཟིག་ཡོད་ན་ད་གི་དེ་མ་ཡིག་ཟིག་གི་ང་ཅག་གི་རང་ཐོག་གི་ཅིག་དེ་གི་སྐྱོན་ཟིག་བརྗོད་ཡོང་ན། འོ་དེ་ས་ས་གཅིག་ནས་ཅིག་དེ་གི་ད་ཅིག་ངོས་འཛིན་ཁ་ཁ་ཟིག་ཡེད་བཏང་ན་དེ་ཡག་ནི་མ་རེད། དེ་གི་དེ་ཐམས་ཅད་པོ་རྒྱུ་མཚན་ཡོད་དགོས་རེད། སྐྱོན་བརྗོད་ནོ་འདྲ་ཟིག་ཡིན་ན་གནས་ལུགས་ཀྱི་ཐོག་ནས་སྐྱོན་བརྗོད་དགོས། དེ་འཕྲོ་དེ་གི་གཞན་པ་ཆ་གི་ཡིན་ན་ད་ནི་དེ་གི་གནས་ལུགས་ཀྱི་ཐོག་ནས་དེ་གི་འདི་སྐྱོན་འདི་ལ་མ་སོང་ཡོད་གི་དང་མེད་གི། གནད་ཐོག་བརྒྱབ་ཡོད་གི་དང་མེད་གི། དེ་བསམ་བློ་མ་བཏང་ན་དེ་གི་ད་འགྲིག་ནི་མ་རེད་ནི། དེ་གི་དེ་ཡིན་ན་སྐྱོན་གྱི་ཆ་ཐམས་ཅད་པོ་ནི་དེ་གི་ཁ་ཚང་དེ་གི་ཧ་གོ་དགོས་རྒྱུ་དེ་གལ་ཆེ་གི། དེ་ཡིན་ན་དེ་གི་ད་ངས་བཤད་རྒྱུ་འདི་སློབ་གསོའི་དེ་གི་སྐོར་བ་ཡིན་ན་དེ་གི་སློབ་གསོ་བོ་གཙོ་བོ་ཡེད་ཁྱེར་འོང་ད་ནི་དེ་གི་སྐྱོན་གི་ཕྱོགས་མ་འདང་བའི་སྐོར་དུ་དེ་གི་དེ་བཤད་ནི་ཡིན། དེ་ཡིན་ན་དེ་གི་རྣམ་པ་ཐམས་ཅད་པོ་ནི་དེ་གི་དེ་འདི་སྐད་ཆ་འདི་ལ་དེ་གི་ཅིག་དེ་གི་འགྲིག་གི་བསམ་ནི་ཡང་དེ་གི་ཡོད་ཀྱི་རེད། དེ་གི་མི་འགྲིག་གི་བསམ་ནི་ཡང་ཡོད་ཀྱི་རེད། དེ་གི་ད་ཆེ་བོ་ཟིག་གི་ཅང་དེ་གི་དོན་སྙིང་མེད་གི་བསམ་ནི་ཡང་ཡོད་ཀྱི་རེད། དེ་གི་ཡིན་ནའང་དེ་ཆོག་ནི་རེད། དེ་གི་རང་རང་སོ་སོ་མྱི་སོ་སོ་སུ་དང་སུ་ཟིག་གི་ཡིན་ན་ད་ནི་རང་གི་ཆི་ཟིག་བསམ་ནི་ཡིན་ན་ད་ནི་དེ་གི་དེ་བསམ་མི་ཆོག་ཟེར་རྒྱུ་ཟིག་དེ་ཡོད་ནི་མ་རེད། སུ་ཟིག་གི་ཡིན་ན་ད་ནི་འོ་ད་ངས་ཁྱོད་དེ་ཁས་མི་ལེན་ཟེར་བཞག་ན་ཆོག་ནི་རེད། དེ་གི་དེ་ངས་ཁས་མི་ལེན། ཁྱོད་ང་ང་རྒྱལ་དེ་གི་ལྟ་ལུགས་ཡོད་ཟེར་ན་དེ་ཆོག་ནི་རེད་མ་གཏོགས་པ། དེ་ཅིག་དཔེར་ན་ལྟ་ལུགས་ཆ་ག་གཅིག་ཡིན་ཟེར་དགོས་ཀྱི་དེ་རིག་གནས་གསར་བརྗེ་གི་སྐབས་ལྟ་བུ་ཡིན་ནི་རེད། མྱི་ཡོངས་སུ་རྫོགས་པ་གི་འོ་ད་བསམ་རྒྱུ་གཅིག་བསམ་དགོས། ལས་ཀ་གཅིག་ལས་དགོས། འོ་དེ་འདྲ་བ་ཟིག་གི་ནི་དེ་གི་ད་རེས་ད་ཆེ་ཀ་གཅིག་ཡེད་དགོས། དཔེར་ན་ང་ཅག་གི་སྔན་ཆད་རིག་གནས་གསར་བརྗེ་གི་དུས་ཚོད་ནི་དཔེར་ན་ནི་དེ་གི་ད་བོད་གི་ནི་དེ་གི་སྐྲ་འཇོག་རྒྱུ་ཡན་ཆོད་པོ་ཐམས་ཅད་པོ་ནི་དེ་གི་ད་རྒྱ་གི་ལྟར་དུ་ཡེད་གཏོང་དགོས་ཟེར་ཁྱེར་འོང་ད་ནི་དེ་གི་དེ་མོ་གི་དེ་གི་བཤད་མྱོང་ནི་རེད། དེ་གི་དཔེར་ན་དེ་འདྲ་བ་ཟིག་རེད། དེ་དཔེར་ན་སྐྲ་འཇོག་རྒྱུ་མགོ་སྐྲ་འཇོག་ལུགས་ཡིན་ན་འདྲ། དེ་འདྲ་བ་ཟིག་གི་མྱིས་སྐད་ཆ་བཤད་ན་དེ་གི་འདྲ། སྐད་ཆ་གཅིག་མ་གཏོགས་པ་གཉིས་ཡོད་མི་ཉན། ཐམས་ཅད་པོ་དེ་གི་གཅིག་ཏུ་བཤད་དགོས་ཟེར་གྱི། བསམ་བློ་གཅིག་མ་གཏོགས་པ་དེ་གི་ད་རེས་ད་གཉིས་ཡོད་མི་ཉན། དེ་གི་བསམ་ལུགས་ཆེ་གི་གཅིག་ཏག་ཏག་བསམ་དགོས་ཟེར་གྱི། དེ་རིགས་ཅན་པོ་དེ་དེ་གི་ད་བསམ་པ་གི་ཐོག་ནས་ནི་དེ་གི་ཅིག་དེ་གི་དབང་བསྒྱུར་རེད། ད་ནི་དེ་མོ་གི་ལས་ལུགས་དེ་ང་ཚོ་རིག་གནས་གསར་བརྗེ་གི་དུས་ཚོད་ཡོད་ནི་རེད། དེ་དེ་ཡིན་ན་དེ་གི་དེ་ཅིག་བྱ་བ་ཡི་ཧ་ཟ་སུ་གཅིག་གི་ཡང་དེ་གི་འཇོག་གོ་ནི་མ་རེད། དེ་ཡིན་ན་རང་རང་སོ་སོ་གི་ནི་ཅིག་དེ་གི་བསམ་ཚུལ་འདྲ་དང་མི་འདྲ་གང་ཟིག་དེ་ཡིན་ནའང་དེ་གི་ཆོག་ནི་རེད། དེ་རེད། ཡིན་ནའང་ནི་དེ་གི་ཅིག་དེ་གི་ང་ཅག་གི་བསམ་བློ་གང་དང་གང་སྐད་ཆ་གང་ཟིག་བཤད་ཀྱང་ན་དེ་བརྩི་འཇོག་ནི་དེ་རྣམ་པའི་དེ་གི་འོ་ཁྱོད་དེ་མོ་ཟིག་བཤད་བཞག་ནི་ཡིན་ན་ཡ། ད་དེ་རྒྱུ་མཚན་ཡོད་མེད་ཟིག་ངས་དེ་གི་ལྟ་ནི་ཡིན་ཟེར་ཁྱེར་དེར་དགོས་འདྲེ་ནི་མིན། སྐད་ཆ་གཅིག་བཤད་བཞག་ན་ས་ས་གཅིག་གི་ནི་དེ་གི་ཅིག་འོ་ད་གཅིག་རེད། ཅིག་དེ་གི་ལྟ་ལོག་རེད། གཅིག་རེད་མིག་རེད་ཟེར་ནི་མོ་ན་མར་བཤད་བཞག་ན། བསམ་བློ་ཟིག་མ་བཏང་ན། ཡང་དེའི་ནང་ནས་དེ་གི་རང་ཁེ་ཉེན་འཛིན་ནི་རེད། དེ་མོ་ཟིག་ཡིན་ཟིག་གི་ནི་དེ་གི་ད་བསམ་བློ་གཏོང་དགོས། དེ་འདི་མོ་འདི་ཆ་ག་ཡིན་ན་ད་ནི་དེ་གནའ་ནས་ཅང་དགོས་མི་ཁྲམ་འདི་མི་དགོས་ཟེར་ན་དེ་མོ་ཟིག་མི་ཉན། གནའ་ང་ཆ་ག་བོད་དུ་ནི་དེ་གི་ཅིག་དེ་གི་ས་ཁུག་ལུང་ཁུག་ཟིག་གི་འདུག་འདུག་ནི་རེད། བླ་མ་དགོན་པ་ཡིན་ན་དེ་རེད། དེ་འདྲ་བ་ཟིག་གི་ནི་ཅིག་དེ་གི་ཚོ་བ་ཡིན་ན་དེ་རེད། ད་སྐད་ཆ་གསར་བ་མང་བོ་དེ་ཅང་དེ་གི་ཡོད་ནི་མ་རེད། ཆི་མོ་ཟིག་བཤད་གི་བསྡད་ན་རྣམ་པའི་དེ་གི་ཁུར་ཆ་ག་ཉན་ཟིག་གི་ཉན་ནི་རེད། དེ་གི་ང་ཆ་གི་ གསེར་རྟ་ལ་མཚོན་ནས་ན་དེ་འཕྲོ་དེ་གནམ་ལ་ཉི་ཟླ་སྐར་གསུམ། ས་ལ་ནུབ་ཕྱོགས་སྲང་གསུམ་ཟེར་ཡི་ད་ནི། དེ་དག་ཚོ་བ་གསུམ་གི་དེ་རིགས་ཟིག་སྐྱིད་པོ་ཡི་བསྡད་བསྡད་ན་དེ་ཉན་རེད། དེ་གི་མདོར་ན་གནམ་ལ་ཉི་ཟླ་སྐར་གསུམ་པས་ཅང་རིག་གི་ཡོད་ནི་མ་རེད། དེ་གི་དེ་འདྲ་བ་ཟིག་གི་ས་ལ་ཡང་ནི་དེ་གི་ད་ཅང་ནུབ་ཕྱོགས་སྲང་གསུམ་རེ་ཟིག་བསྡད་བསྡད་ན། དེ་ཁ་འཁོར་དེ་དེ་གི་ཉེ་འཁོར་དེ་བསྡད་བསྡད་ནས་ན་ལུང་ལ་ཟིག་གི་ཧར་རྒྱུག་ཚུར་རྒྱུག་བ་ཅང་མ་བརྒལ་ནས་བཟུང་སྟེ། ཅང་མེད་ས་གོ། དེ་གི་ད་ཅིག་ཡོད་ཡོད་ན་ཐང་ད་ནི་ངར་ཆ་ཀ་གནམ་པའི་ཉི་ཟླ་སྐར་གསུམ་ལྟ་བུ་ངར་ཆ་ཀ་ཡིན་ནི་རེད་བསམ་ནས་བསྡད་བསྡད་ན་ཅང་མ་རེད་བསམ་ནས་ཁྱེད་རང་སྟོན་ཡོང་ནི་ཟིག་ད་ནི་བཤད་ཡོང་ནི་ཟིག་དེ་གི་ད་དཀའ་མོ་ཡིན་ནི་རེད། དེ་གི་དེ་ནས་ན་དེ་གི་ད་ཁ་རྩང་དེ་རིང་དེ་རྫས་ཞོག་ད་ནི་དེ་གི་སུ་དང་སུ་ཟིག་གི་ན་ད་ནི་དེ་གི་དགའ་ཁ་ཤོར་གི་འདུག་སྐྱེས་པ་མ་གཏོགས་པ། དེ་ཁིར་གེ་མཐོང་རྒྱ་ཆུང་བའི་དེ་གི་སྐྱོན་ཟིག་རེད་བསམ་གྱི་མ་གཏོགས་པ། དེ་གི་ས་ཐོག་ན་ནུབ་ཕྱོགས་སྲང་གསུམ་ཟེར་ཚོ་བ་བདོག་ལས་དེ་འཕྲོ་གསུམ་རེད། ཧ་ཐི་ན་རྫོང་གཅིག་གི་དེ་གི་ཁ་ཞིབ་ཙམ་ཟིག་ག་དེ་གི་མེད་གི། དེ་དེ་ཟིག་གི་ད་ས་ཐོག་ན་རྫོང་གཅིག་དེ་བས་ཅིག་མེད་ཟེར་དགོས་ནི་རེད། དེ་གི་དེ་མོ་ཟིག་ཟིག་གི་དེ་ཟེར་ཁ་མི་ཉན་གི་ན། དེ་མོ་རེད། དེ་གི་དེ་ཡིན་ན་དུས་ཚོད་བརྩི་རྒྱུ་བོ་དེ་ད་དེ་མོ་ཁ་ཁ་འགྱོ་བོ་དེ་དེ་གི་ད་ང་ཞིག་གི་ཡང་ནི་དེ་གི་མདོར་ན་ཁྱེད་རྣམ་པས་དེ་གི་དེ་ཐུགས་བསམ་འཛིན་དགོས། དེ་གི་བསྟན་པ་ཟེར་རྒྱུ་བོ་ཅང་དེ་གི་ད་དར་ན་དར། མ་དར་ན་མ་དར། ང་རྒན་མདོར་ན་ཡར་བདེ་བ་ཅན་འདྲ་འདི་མོ་ཟིག་ག་དེ་གི་སྐྱེས་སོང་ན་དེ་གི་ཆོག་གི། དེ་བས་ཅང་ཁ་ཁ་ཅང་ཆི་ཡིན་མ་ཡིན་ཅང་མེད། ད་ང་ནི་ཅང་གང་ལྟར་རང་འདི་འཇིག་རྟེན་གི་ཁམས་ནས་ཅང་དེ་གི་ཅང་ལོ་10 ཁ་15་མིན་ན་དེ་གི་གཉིས་གསུམ་གསུམ་བཞི་བཞི་ལྔ་བའི་ཨེ་འདུག་མི་ཤེས། དེའི་ཚེ་དེ་སྔར་གི་རྣམ་པའི་དེ་གི་ཡར་སྐྱིད་པོ་བདེ་མོ་ཡོང་རྒྱུ། བདེ་བ་ཅན་ན་སྐྱེ་རྒྱུ་དེ་མོ་ཟིག་རེད་སོང་ན་དེ་གི་ཉན་གི། དེ་བས་ཅང་དེ་གི་བསྟན་པ་ཚོ་དར་མ་དར་ད་ཅང་དྲག་གི་བརྫིས་ན། འོ་དེ་ཡིན་ན་རང་རང་སོ་སོ་དེ་གི་ད་ཅིག་དེ་གི་འཕྲང་སྐད་ཅིག་བསྡད་ན་ཆོག་འདྲ། འདི་མོ་སྐད་ཆ་མང་བོ་བཤད་དགོས་ནི་མ་རེད། དེ་གི་མི་རིགས་ཀྱི་ཐོག་ནས་བཤད་ནས་ན། ད་ཅང་དེ་གི་བོད་མི་རིགས་ཚོ་བརྫིས་ཅང་དེ་གི་དཀའ་མོ་རེད། དེ་ཅང་ཆི་ཡིན་མ་ཡིན་ཅང་མེད། མྱི་ཚེ་ཐུང་ཐུང་རེད། དེ་ཡིན་ན་ནི་ང་རྒན་མདོར་ན་དེ་གི་ཅིག་ཁི་ཅི་ཟིག་དེ་གི་ཟ་རྒྱུ་གོན་རྒྱུ་ཟིག་ད་དེ་གི་ཞ་ཞི་ཆ་ག་ཚོ་ནི་ངར་ཅིག་གི་གནའ་གི་ལུགས་སྲོལ་ལྟར་དེ་ཁྱེར་འོང་ད་ནི་ཞི་མོ་ཆ་ག་ཚོ་ཅིག་ཁི་ཅི་རེད། ཅིག་དེ་གི་ད་ཅིག་བཙན་པོ་ཅིག་ཐོབ་ཐང་དེ་མོ་ཡོད་ཚ་དེ་མོ་རེད། ཨ་ར་དེ་མནའ་མ་རེ་བྱིན་ནས་ཅིག་དེ་མོ་མྱི་རྒྱུད་ཅན་འདྲ་གི་བུ་རེ་ཨེ་སྐྱེས་ལྟ་རྒྱུ། ད་ནི་ཞི་ལུ་ཆ་ག་ཚོ་ཡིན་ན་ཅིག་དེ་གི་ཕྱུག་པོ་རེ་གི་དེ་གི་ཧར་གཞི་ཐོག་བཞག་གི་དེ་སང་གི་དེ་གི་གཞི་འཁོར་བ་སར་བདག་རྒྱག་རྒྱུ་ཅན་པོ་དེ་མོ་ཆགས་བཞག་གི། ད་ནི་དེ་གི་ད་དེ་མོ་རེ་ཡོང་སོང་ན་དེ་གི་ཉན་གི། དེ་བས་ཅང་མི་དགོས་བསམ་ན། འོ་དེ་ཡིན་ཟིག་གི་འདི་མོ་ཚོགས་འདུ་དེ་རྩ་བ་ནས་འཚོགས་དགོས་ནི་མ་རེད། རང་རང་རང་གི་ད་སྔར་ལྟར་དེ་བསྡད་ན་ཉན་རེད། དེ་མིན་ནས་ཁྱེར་འོང་ད་ནི་དེ་གི་ད་ང་མྱི་ཞིག་ད་བདེ་བ་ཅན་ན་དེ་གི་སྐྱེ་དགོས་གི། དེ་གི་སྐྱེས་ན་བཟང་གི། ད་ནི་གང་ལྟར་རང་སངས་རྒྱས་ཀྱི་བསྟན་པ་འདི་ད་རུང་དེ་གི་ད་རེས་ད་བོད་གངས་ཅན་གྱི་ལྗོངས་བ་ཅིག་མུ་མཐུད་ནས་དེ་གི་གནས་དགོས། དེ་གི་གནས་ན་དགའ་གི་བསམ་ཟིག་གི། ད་འདི་མོ་ཚོགས་འདུ་མང་བོ་འཚོགས། བགྲོ་གླེང་མང་བོ་ཡེ། སྐད་ཆ་མང་བོ་བཤད། དེ་གི་བྱ་བ་ལས་དགོས་རེད། དེ་བཞིན་དུ་ནི་དེ་གི་ད་རེས་ང་ཅག་གི་མི་རིགས་ལ་མཚོན་ནས་ན་དེ་རེད། མི་རིགས་ཀྱི་རིག་གནས་འདི་ནི་དེ་གི་ད་ཡོད་དགོས་གི། མི་རིགས་འདི་ཡང་ཡོད་དགོས་གི། ད་བོད་གངས་ཅན་པ་ཟེར་གྱི་འདི་དེ་གི་འཛམ་བུ་གླིང་གི་མི་རིགས་ཡོངས་རྫོགས་ཀྱི་དབང་དུ་བྱས་ན་ཅང་ཨང་དང་བོ་བ་ཅང་དེ་གི་མ་རེད། ད་ནི་ཨང་ཐ་མ་བོ་གཅིག་གཅིག་ཡིན་གི་ཡོད་ནི་མ་རེད། དེ་གི་ད་མདོར་ན་ལ་ལའི་གོང་རེད། དེ་གི་ལ་ལའི་འོག་རེད། ད་དེ་གི་ད་གོང་ཡིན་ན་ཡིན། འོག་ཡིན་ན་ཡིན། མདོར་ན་ཡར་རྒྱས་གི་སོང་བའི་ཅིག་ཀྱག་ཀྱག་གི་དེ་གི་ཅིག་འཛམ་བུ་གླིང་གི་ཡོངས་རྫོགས་ཀྱི་སྔོན་ན་འབུད་ཐུབ་དགོས་ན། དེ་ཅིག་དཀའ་གི། ད་ནི་དེ་གི་ད་མདོར་ན་གང་ལྟར་ཡང་ནི་དེ་གི་རང་ཡིན་ན་ད་ནི་རང་གི་ནི་རང་ཚུགས་བཟུང་བའི་ཁྱེར་འོང་ད་ནི་དེ་གི་རང་ད་ནི་ཅིག་མདོར་ན་བསྐལ་པ་ནམ་གནས་གི་བར་དུ་ནི་དེ་གི་འདིའི་ས་གོ་ལ་འདིའི་ཐོག་ནས་ནི་བོད་ཅིག་ཟིག་འདྲ་ཟིག་འདུག་དགོས། དེ་ལ་གལ་ཆེ་བོ་བསམ་མི་ཁྱེར་འོང་དེ་མོ་བསམ་བློ་བཏང་ནི་ཟིག་ནས་ན། འོ་ད་དེ་ཡིན་ཟིག་གི་ད་ཚོགས་འདུ་འཚོགས་དགོས་ནི་རེད། དེ་གི་སྐད་ཆ་བཤད་དགོས་ནི་རེད། སྐྱོན་ཆ་ག་མར་མེད་པ་ཡེད་དགོས་ནི་རེད། ཡོན་ཏན་ཆ་ག་ཡར་ར་དེ་གི་ཐམས་ཅད་པོ་ནི་ཅིག་རང་རང་སོ་སོའི་ནུས་ཚོད་ཀྱི་ནི་དེ་གི་སྒྲུབ་པའི་འགྱོ་དགོས་ནི་རེད། དེ་མོ་རེད་ནི་དེ་གི་དེ་ཡིན་ཟིག་གི་ནི་དེ་གི་སྐྱོན་ལ་ནི་དེ་གི་སྐྱོན་དེ་འདྲ་དེ་གི་ལྟ་རྒྱུ་བོ་འདི་ཚོ་ཐམས་ཅད་པོ་དེ་གལ་ཆེན་པོ་རེད། ནི་དེ་གི་ཐོག་མར་དང་བོ་གོང་ནས་ནི་ང་ཅག་གི་སྐྱོན་ཟིག་བརྗོད་བཞག་ན་དེ་གི་ད་ཅིག་གཞན་པ་ཟིག་ག་འཇོག་དོན་གྱི་དེ་ཁི་ཅི་ཟིག་ང་ཅག་ག་ནི་དེ་གི་ཡང་ང་ཅག་གི་ཁག་པོ་ནི་མ་རེད། ཆི་ག་རོགས་ཟེར་ནས་ན། ད་སྔ་ཡན་ཆོད་ལ་བསམ་བློ་བཏང་ནི་ཡིན་ན། ད་རིག་གནས་གསར་བརྗེ་ད་འདི་མོ་གི་ད་ཚོད་ན་ཀྱག་ཀྱག་གི་སྐྱོན་བརྗོད་ནི་རེད། དེ་བས་ཡང་ན་བརྗོད་ཀྱི་ཅིག་ཅིག་མེད་ནོ་བརྗོད་འདྲི་བ་འགན་ཆ་གི་དེ་རེད་མ་གཏོགས་པ་ནི་ད་གི་ད་ངར་ཆི་གི་དེ་འདྲ་ད་གི་ཅིག་ཕན་ཆེན་ད་གི་ད་ཅིག་ཉང་གི་ཡ་གི་ད་མ་གི་ད་དེ་མོ་གི་ཅིག་སྐྱོན་བརྗོད་ཀྱི་ད་དེ་མོ་ཡེ་ཀྱི་བོ་དེ་ད་སྔ་ཡོད་མྱོང་ནི་མ་རེད། ད་གི་ང་ཆ་ག་ཕྱོགས་འདུག་རྒྱབ་བཞག་ནི་རེད། ད་གི་ཨ་ཡ། རིག་གནས་གསར་བརྗེ་ཆེན་པོ་ད་ཚོད་ན་ཕྱོགས་འདུག་རྒྱབ་ནི་རེད། ད་གི་ཅིག་ཅིག་མ་དོ་ནི་རེད། ད་གི་ང་ཞིག་གི་དཔེར་ན་འདི་ཚོ་ཐམས་ཅད་པོ་ད་གི་དཔེར་ན་དགོན་པ་འདྲ་འདི་ཚོ་ཐམས་ཅད་པོ་བཤིག་བཏང་ནི་རེད། ད་གི་བསམ་བློ་གི་ཐོག་ལ། ད་གི་བོད་མི་མང་ང་དེ་འདྲ་ད་གི་ད་རུང་ཡིན་ན་ཅིག་ད་གི་ད་ཆོས་ལུགས་ཡར་དར་རེ་ཁྱེར་ཡོང་དུས་ཐམས་ཅད་ཡོངས་སུ་རྫོགས་པ་བོ་ད་གི་ད་ཐམས་ཅད་པོ་ནི་ཅིག་ད་གི་ཆོས་ལ་དད་ནོ་ཏག་ཏག་ལོག་བསྡད་འདྲ། ད་གི་ད་དེའི་སྐབས་སོ་ན་ཅིག་གཅིག་གཉིས་རེ་གི་ཅིག་ལས་རྒྱུ་འབྲས་མེད། ཚེ་སྔ་ཕྱི་དམྱལ་བ་ལྷ་ཡུལ་མེད་ཟེར་ཆ་ག་ཡང་ད་ཆོས་སྒྲུབ་ནོ་གཙོ་བོ་ལོ་དེ་ལོག་འདྲ། དེ་མར་གུ་ཞ་ཞི་ཆུང་ཆུང་ཅིག་ད་གི་ད་ལོ་2-3་ཅན་ཆ་ག་ཡིན་ན་ད་ནི་ད་གི་ཁ་ཚང་བོ་ནི་ཆོས་དད་པ་ཅན་ཏག་ཏག་ལོག་བསྡད་འདྲ། བསམ་བློའི་ཐོག་ཅང་མ་བབས་བཞག་ནི་རེད། ད་གི་རིག་གནས་གསར་བརྗེ་གི་ཡིན་ན། དེ་ཡིན་ན་ད་གི་ད་ངར་ཆི་གི་ནང་ནས་ཅིག་ད་གི་ཅིག་རེད་ད་མ་རེད་ཟེར་སྐྱོན་འཛུགས་བརྗོད་དེ་བྱུང་དུས་དེ་མོའི་སྐྱོན་འདི་ད་ད་སྔ་ཅང་ད་གི་བརྗོད་ལོབས་མ་བོ་ནས་བཟུང་སྟེ་ནི་ད་གི་ཅིག་ད་ཅིག་ཆ་གི་ཨེ་སེམས་མ་ནི་གཟན་མོ། ངན་པ་ཟིག་གི་ལོག་གི་ཁྱེར་འོང་ད་ནི་དེ་མོ་ཟིག་གི་ལོག་ནི་རེད། ད་ནི་དེ་གཟབ་མོ་གི་ལོག་དགོས་ནི་མ་རེད། སྐྱོན་ནི་མ་རེད། དེ་གནད་འགག་ཆེ་བ་ཡོད་ནི་མ་རེད། དེ་སྐྱོན་སུ་ཟིག་གི་ཡིན་ན་དྲང་མོ་ཡེད་དགོས། དེ་སྐྱོན་བརྗོད་ནི་ཟིག་དེ་ཡིན་ན་དངོས་གནས་དྲང་ནས་དྲང་མོ་ཡེད་བརྗོད་དགོས་འདྲ་ནི་མ། ཁ་སང་དེ་རིང་གི་ཟེར་ལུགས་དེ་ཕྱིར་མི་ཉན་གི། དེ་གི་ད་ཅིག་དོན་དག་གཅིག་གཅིག་མེད་ནི་དེ་འདྲ་དེ་གི་ད། དཔེར་ན་སངས་རྒྱས་ཤཱཀྱ་ཐུབ་པའི་དེ་འདྲའི་ཆོས་ཀྱི་སྒོ་མོ་84000་ལ་ཤོབ་ཀྱི་སྒོ་མོ་84000་ཟེར་ནི་དེ་མོ་ཡོད་རེད། ད་དེ་མོ་གི་སྐད་ཆ་དེ་ང་ཅག་གིས་བདག་པོ་མ་བརྒྱབ་ན་ཆོག་ནི་རེད། དེ་གི་ད་དེ་ལོག་པའི་ལམ་ལ་ཐབས་མེད་ཕྱིར། དེ་དག་འདི་ནི་སྤྲོ་བྱ་མིན་ཟེར་འདྲ་དེ་མོ་འདྲ་མི་འདྲ་ལོག་ལམ་དེ་བྱ་ནི་དེ་མང་ནི། དེ་ལ་རྒྱག་ཚོད་ད་ཡོད་ནི་མ་རེད། དེ་ལ་རྒྱག་ཡང་དགོས་ནི་མ། ད་དེ་བསྐྱུར་བཞག་ན། སྐད་ཆ་གི་ནང་ནས་གད་སྙིགས་ལྟ་བུ་ཡིས་ད་ནི་ཧ་ར་རྡེ་རྙོག་ལྟ་བུ་ཡིས་དེ་སྐྱུར་གཏོང་རྒྱུ་རེད་ནི་མ། དེ་ཅིག་མནའ་མ་འདེབས་དགོས་ནི་མ་རེད། དེ་བཟང་གི་ཡང་ཟེར་དགོས་མ། དེ་ངན་གི་ཡང་ཟེར་དགོས་མ། འོ་ད་དེ་མ་ཡིན་པར་ང་ཅག་གི་མི་རིགས་འདི་ལ་ཤ་ཚ། དེ་མོ་གི་ཐོག་ནས་ཅིག་དེ་སངས་རྒྱས་ཀྱི་བསྟན་པ་ལ་ཤ་ཚ་ཡི་ཁྱེར་འོང་ད་སྐད་ཆ་བཤད་ནི་སྐོར་གཅིག་ཡོད་རེད། དེ་ཅན་པོའི་སྐད་ཆ་དེ་ད་མནའ་མ་འདེབས་དགོས་ནི་རེད། དེ་ང་ཅག་གིས་ད་དེ་བདེན་གི་ད་མི་བདེན་གི། འགྲིག་གི་ད་མི་འགྲིག་གི། དེ་བརྩིས་ཁྱེར་འོང་ད་ནི་མི་འགྲིག་ནི་སྐོར་བ་དེ་ངོ་མས་བདེན་གི་བསམ་ན་ད་ང་ཅག་གིས་དེ་གི་སོ་སོ་གི་ནི་ཅིག་དེ་གི་དེའི་ཐོག་ནི་དེ་གི་དེ་བསྒྱུར་བཅོས་རྒྱབ་པའི་དེ་རིང་འགྱོ་དགོས་འདྲེ་ནི། དེ་གི་དེ་ན་དེ་རྣམ་པ་ཐམས་ཅད་ཀྱིས་ཐུགས་ཀྱི་འཛིན་རོགས་གྱིས། དེ་ན་དང་པོ་དེ་གི་ད་ང་ཅག་གི་དགོན་པ་གི་ནི་དེ་གི་ད་སྔ་ཡན་ཆོད་དེ་གི་སློབ་གསོ་གི་ཐད་ནས་མ་འགྲིག་པ་དེ་ཆི་ཟིག་རེད་ཟེར་ནས་ཡིན་ན། ད་དགོན་པ་ལ་དེ་གི་སློབ་གསོ་མ་འགྲིག་པ་ཧ་ཅང་མང་ནི་རེད། དེ་གི་མ་རིག་པ་དང་སྐྱོན་གི་ཆ་ཧ་ཅང་མང་། ང་ཅག་གི་དེ་གི་ཉི་མ་སྔ་ཆོད་དེ་ལྟ་བུ་ཁ་སང་དེ་རིང་རྙིང་ལུགས་རྐྱང་བ་ཟིག་མ་རེད། གསར་ལུགས། སྤྱི་ཚོགས་རྙིང་བའི་དུས་འདྲ་དེ་གི་གནས་སྐབས་ལ་མཚོན་ནས་ཡིན་ན་ད་ནི་དེ་གི་ད་ཅིག་དཔེར་ན་རྙིང་མ་ལ་མཚོན་ནས་ཡིན་ན། ཅིག་བཀའ་དཔེ་རྫོགས་གསུམ་ཟེར་འདྲ་ད་ནི་དེ་གི་འདི་མོ་བོ་ནི་དེ་གི་ཅིག་དེ་གི་ད་སྐོར་བ་དང་ནི། དེ་གི་ཅིག་ལྷ་ས་གི་ཕྱོགས་ནས་ཡིན་ན་ཅིག་དེ་གི་མདོ་སྨད་དཔལ་གསུམ་འདི་མོ་སྐོར་བ་འདི། ཅིག་དེ་གི་ད་རེད། ད་བཤད་གྲྭ་རེད། དེ་གི་སྒྲུབ་གྲྭ་རེད། དེ་འདྲ་བ་ཟིག་གི་སློབ་སྦྱོང་གི་སྐོར་བ་འདི་ཅིག་དེ་གི་ད་བཟང་ང་ཡོད་ནི་རེད། དེ་གི་དེ་ཡོད་ནི་སྟོབས་གི་ནི་ད་རུང་ཡང་ནི་ང་ཅག་གི་ཅིག་ཐོས་བསམ་སྒོམ་གསུམ་གི་ནི་དེ་གི་རྒྱུན་ཡོད་འདུག་རྒྱུ་བོ་དེ་རེད། ད་ནི་དགོན་པ་མང་ཆེ་ཤོས་ཟིག་དེ་གི་ད་འདི་གི་བླ་མ་དེ་དགུང་ལོ་བགྲེས་རིགས་པ་ཁོང་རྣམ་པ་ཞིག་གིས་དེ་གི་དགོངས་བཞིན་པ་རེད། དེ་གི་མང་ཆེ་ཤོས་ཟིག་དེ་གི་སྔ་ཆོད་འདྲ་མཚོན་ནས་ནི་ང་ཅག་གི་དགོན་པ་འདི་ཚོ་ཅང་ད་ལ་ལ་ཨ་ཟིག་ཟིག་ཅིག་ནག་སྒར་འདྲ་འདྲ། ད་དེ་མིན་ན་ད་ནི་ཅིག་དགོན་པ་ཟིག་ཡོད་ནི་ཡིན་ན་ད་ནི་ཅིག་སྒྲིག་གཞི་ཡ་ཧ་ཟིག་ཅིག་ཆ་མ་ཚང་ནི། དེ་གི་ཁྱད་པར་དུ་ནི་ཅིག་དེ་གི་ད་ཅིག་ཉམས་ལེན་གི་སྐོར་གི་ཅིག་རེད་མ་གཏོགས་པ་ནི་ཅིག་དེ་གི་བཤད་གྲྭ་ད་ནི་འདི་མོ་དེ་དེ་གི་ད་དགོན་པ་ཆ་ག་ཡིན་ན་ཧ་ཅང་དེ་གི་ཉུང་ཉུང་ཟིག་རེད། དེ་གི་ང་ཅག་གི་དཔེར་ན་ཁམས་ཕྱོགས་གི་དེ་གི་དགོན་པ་ཚོ་ཡིན་ན་དེ་གི་ག་ལེ་དེ་གི་བལྟས་ཁྱེར་འོང་ནས་ན་སྔ་ཆོད་ད་དེ་གི་རྙིང་མའི་དགོན་པ་འདི་ཚོ་དེ་གི་སུ་ཚང་བཤད་གྲྭ་ཡོད་མྱོང་ཟིག། སུ་ཚང་མེད་ཟིག། དེ་གི་བལྟས་ཁྱེར་འོང་ནས་ན། སྒར་གི་ཚོ་དྲིས་ཁྱེར་འོང་ནས་ན། ད་བཤད་གྲྭ་ཡོད་ནི་དེ་ཅིག་དེ་གི་ཉུང་ཉུང་རེད། དེ་གི་དེ་བལྟས་ན་ད་ད་རུང་ཁ་རྩང་དེ་རིང་གི་ནི་ཅིག་དེ་གི་ད་རེད། ད་མང་ཉུང་གི་སྒོ་ནས་དེ་གི་བཤད་དགོས་ནི་ཡིན་ན་བཤད་གྲྭ་ཡོད་ནི་དེ་ཁ་རྩང་དེ་རིང་གི་མང་གི་འོ་བསམ་གྱི་འདྲ་ར། དེ་མོ་འདྲ་འདྲ་རེད། དེ་ནས་ན་བཤད་གྲྭ་གི་ཐོག་བ་དེ་གི་ཅིག་དེ་གི་ད་སྙིང་པོ་ངོ་མ་བོ་དེ་གི་ང་ཅག་གི་དེ་གི་བཤད་པ་དང་སྒྲུབ་པ་གཉིས་ཀ་ཡིན་ནི་རེད། དེ་བོ་དེ་གི་ཅིག་དེ་གི་ད་དམ་འཛིན་ཡེ་མ་ཏོ་ཡི་དེ་གི་ལྷག་སོང་ནི་དེ་མོ་ཧ་ཅང་མང་ནི་རེད། དགོན་པ་ཆ་ག་དེ་ཡིན་དུས་དེ་དགོན་པ་ཟིག་ག་མཚོན་ནས་ན། ད་སྔ་ཆོད་ཟིག་ག་མཚོན་ན། བན་དེ་100ཐམ་པ་ཡོད་ན། ད་དེའི་ནང་ནས་དེ་འདྲ་དེ་གི་20%ཐམ་པ་འདྲ། དེ་མོ་ཟིག་ཅིག་དེ་གི་ད་ཅིག་དེ་གི་དགོན་པ་གཞན་པ་རེ་གི་ནང་སོང་ངས་ཅིག་གྲྭ་ས་རེ་དེ་གི་འདུག་གི་འདྲ་ར། ད་ཅིག་དེ་མོ་རེ་ཡ་ར་ཅིག་དེ་གི་ད་རྫ་ཆུ་ཁ་བཞི་དང་དེ་གི་འདི་མོ་རེ་ཚོ་དེ་གི་འགྱོ་གི། དེ་གི་ང་ཅག་གི་འདི་ཁམས་ཕྱོགས་དེ་དེ་མོ། ད་མིན་ན་ད་ནི་དེ་གི་སོ་སོ་ལ་ནི་ཅིག་དེ་གི་ད་འདི་གཅིག་སྒྲིལ་གི་ས་ཆ་འདི་མོ་འདི་ཚོ་འདྲ་འདྲ། མིན་ན་འདི་མགོ་ལོག་གི་ས་ཆ་ན་ཅིག་དགོན་པ་ཁ་ཁེར་ཁ་ཁེར་ར་དེ་གི་ཅིག་དེ་གི་བཤད་གྲྭ་རེ་ཡོད་དུས། དེ་ཅིག་བཤད་གྲྭ་ཁི་ཅི་ཟིག་ཤུགས་རྐྱེན་ཅན་འདྲ་རེ་ཡོད་དུས། དེ་ད་དེའི་ནང་ཨེ་སར་ཡོང་བའི་ཁྱེར་འོང་ད་གྲྭ་ས་རེ་བཅའ་གི། ད་དེ་མོ་གི་ཅིག་ལུགས་སྲོལ་དེ་མོ་ཙག་གི་ཙིག་རེ་དེ་གི་ཡོད་ནི་རེད། དེ་མོ་ཟིག་མ་གཏོགས་པར་དགོན་པ་སོ་སོ་གི་ནང་ནི་དེ་གི་དེ་སློབ་སྦྱོང་བའི་སྐྱོ་བོ་དེ་ནི་དེ་གི་ད་ཅིག་ང་ཆོ་འདྲ་ཟིག་དེ་ན་ངོ་མ་བཤད་འདི་ན་དེ་གི་སྤྱི་ཚོགས་རྙིང་བའི་རང་གང་རེད། དེ་གི་སོ་སོ་ལ་ནི་ཆི་རེ་ཡེད་གི་འདུག་བསམ་ནི་ཡིན་ན་རང་དབང་ཡོད་གི་ཡོད་ནི་རེད། དེ་ཐ་ཚོད་ན་དེ་གི་བཤད་གྲྭ་བཙུགས་གཏོར་དགོས་ནི་རེད། ད་ནི་དེ་གི་ཡིན་ནའང་དེ་གི་ད་དེའི་ཐོག་དེ་གི་ཅིག་དེ་གི་དོ་མེད་གི་དང་། དེ་ཡིན་ན་འདི་དགོན་པའི་བཤད་གྲྭ་གི་ཐོག་འཐུས་ཤོར་ཤིན་ཏུ་ནས་ཀྱང་ཆེ་བོ་སྔར་རྙིང་ལུགས་གི་ནི་དེ་གི་སོང་བ་གི་དེ་གི། དེ་དེའི་མཚོན་ནས་དེ་གི་ད་ཁ་རྩང་དེ་རིང་དེའི་སུན་ཤོར་ནས་དེ་གི་ཁག་ཡོད་ནི་མ། ད་གསར་གི་ཡ་ར་ཅིག་འགོ་འཛུགས་གི་ཡོད་ནི་རེད། ཁག་ཡོད་ནི་མ་རེད། དེའི་བར་སྐབས་དེ་ནི་དེ་གི་ད་རེས་80ཐམ་པ་གི་ལོ་ནས་ད་གི་བར་དུ་ད་མི་ལོ་30ཐམ་པ་སོང་ཚར་ཟིག། དེ་གི་ཅིག་དེའི་བར་ར་ནི་ཅིག་དེ་གི་ད་བ་ནོ་བ་ཡོད་ནི་རེད། ད་ནི་ཅིག་མ་བ་ནོ་ད་ད་རུང་ཡང་ནི་ཅིག་དེ་གི་ད་དགོན་པའི་ནང་ཅིག་བཤད་གྲྭ་དེ་མོ་དེ་གི་མ་ཚུགས་གི་བསྡད་ཡོད་ནི་འདྲ། ད་ནི་ལ་ལས་ད་རུང་ཡང་དེ་གི་ཅིག་བཙུགས་དགོས་སྣང་ཅང་སྐྱེ་གི་ཡང་མེད་ནི། ད་དེ་མོ་དེ་གི་མང་བོ་ཡོད་གི། དེ་གི་དེ་ཡིན་ནི་ཡིན་ན་དེ་ཚོ་ཐམས་ཅད་པོ་ཅིག་ཆི་ཟིག་རྩ་བ་ཆི་ཟིག་ག་རག་ལས་འགྱོ་བ་གི་ཟེར་ནི་ཡིན་ན། དེ་ཡིན་ཟིག་གི་ནི་དེ་གི་གཙོ་བོ་དགོན་དཔོན་ལ་དེ་གི་རག་ལས་འགྱོ། དགོན་དཔོན་ང་ཅག་གི་ཞིབ་གི་སོང་བའི་དགོན་པ་གི་ནང་སོང་བའི་བལྟས་ཁྱེར་འོང་དུས་དེ། དགོན་དཔོན་དེ་ཅིག་དེ་འདྲ་དེ་གི་བླ་མ་རྒྱུ་མཚན་ཤེས་ནི། ཁོང་རིགས་དེ་འདྲ་དེ་གི་དཔེ་ཆ་སློབ་གཉེར་ལ་དེ་གི་ཐུགས་དགྱེས་ནི། རང་གི་ཡང་ཅིག་དཔེ་ཆ་ལྟ་མྱོང་ནི། དེ་མོ་ཟིག་དེ་ཡིན་ན། འོ་ད་དགོན་པ་འདིའི་ནང་ནི་དག་ཅིག་དག་ད་དཔེ་ཆ་སློབ་གཉེར་དགོས་ཡོད་དགོས་གསུངས་ནས་ད་ནི་དག་གསུངས་ནི་རེད། དག་དེ་ཡོད་ཡང་ཡག་གི་དག་འོ་ཡ། ད་དེ་འདྲ་བ་ཟིག་གི་དགོན་དཔོན་ཀྱང་དག་ད་རེས་དག་རང་གི་ཡང་དག་དཔེ་ཆ་མི་ཤེས་ནི། བླ་མ་ཡང་བསྟེན་མ་མྱོང་ནི། རང་ང་ཅིག་གནའ་ཟིག་ག་ནི་དག་ད་ཅིག་དག་སྤྲུལ་སྐུ་རེ་གི་མྱིང་བཏགས་གི་དེ་རིགས་དག་ད་ནི་དེ་མོ་ཟིག་མ་གཏོགས་པ་ནི་དག་ཅང་དག་རྒྱུ་མཚན་ཅིག་ག་དག་ཆོས་དང་འཇིག་རྟེན་གཉིས་ཀའི་དག་ཐོག་ནས་ནི་མི་ཤེས་ནི་དེ་མོ་གི་དག་སྐོར་བ་འདི། ད་དེ་མོ་སྐོར་རིགས་དགོན་པ་གི་ནང་སོང་ནས་ན་དེ་དགོན་པ་གི་ནང་ན་བཤད་གྲྭ་མེད་གི། དེ་དགོན་པ་གི་ནང་ན་སྒྲུབ་གྲྭ་མེད་གི། དག་ཅི་ཡང་དག་མེད་གི། དག་དེ་དགོན་པ་དེ་མོ་ཟིག་དེ་རེད་ཡག་གི། དེ་རིགས་དག་རེ་སོང་ནས་བཟུང་སྟེ་དེ། ད་ཉན་ཡོད་ནི་མ་རེད། དག་ཆི་ག་རེད་ཟེར་ན་དགོན་དཔོན་དག་ཅིག་བླ་མ་གོང་མ་རྣམས་ཀྱིས་ངོས་འཛིན་ཡིན་ན་དག་གཅིག་བྱས་ནས་ཡིན་ན་ཅིག་སྡེ་ངོ་མའི་དོན་གི་ཐོག་ནས་ཅིག་རྟོགས་པ་མཐོན་པོ་དག་སྐྱེས་བུ་མཐོན་པོ་བླ་མ་སྤྲུལ་སྐུ་བསམ་གྱིས་མི་ཁྱབ་པ་ཡིན་ན་ཐང་། དག་དེ་ཅིག་མ་རེད་ཅང་ཟེར་ཤེས་ནི་མ་རེད། ཡིན་ན་ཐང་། འོ་ཡ། ད་ནི་དེ་ཡིན་རུང་མིན་རུང་ནི་དགོན་དཔོན་ཆི་མོ་ཟིག་དེ་ཡིན་རུང་ནི་དག་མདོར་ན་དག་དགོན་པའི་ནང་ན་ཡོད་ནི་ཐམས་ཅད་པོ་དག་ད་སློབ་སྦྱོང་ཡེད་དགོས་འདྲེ་ནི་མི་དག་དགོན་པའི་ནང་ན་ཡོད་ནི་ཐམས་ཅད་པོ་ནི་དག་ད་གྲྭ་བ་ཡོངས་སུ་རྫོགས་པ་བོ་དགོན་དཔོན་རང་འདྲ་བ་ཏག་ཏག་ཡིན་ཟེར་ནས་ན། དེ་ཁ་ཉན་ནི་མ་རེད། སྟོན་པ་སངས་རྒྱས་ཤཱཀྱ་ཐུབ་པ་ཆི་མོ་བོ་དེ་འདྲ་དག་ད་རེད། ད་ལྟ་དགོངས་མཐོན་པོ་དེ་བས་ཡན་ནི་མེད་ཀྱི་བོ་རེད། ད་ནི་ཡིན་ན་བཅོམ་ལྡན་འདས་གི་ནི་དག་སློབ་མ་ཐམས་ཅད་པོ་ཆི་འདྲ་འདྲའི་དག་ད་རེད། དག་ད་སློབ་སྦྱོང་ཡེད་ཀྱི་ད་ནི་དག་ཐོས་བསམ་སྒོམ་གསུམ་ཡེད་ཀྱི་བོ་ཆི་འདྲ་འདྲའི་དེ་འདྲ་དག་གསུང་མཛད་དེ་འདྲ་དག་བཀའ་ཆོས་ད་བསྟན་པ་བརྒྱ་ལྷག་ཟིག་ཡོད་ཀྱི་བོ་དག་མར་ཞལ་ཕྱེ་ཡི་དག་གཟིགས་ད་དེ་ནང་ན་ཡོད་ནི་རེད། དག་དེ་དེ་ཡིན་ན་ནི། ངེད་ཅག་གི་ཁ་རྩང་དེ་རིང་དགོན་པ་ཆ་ག་དེ་འདྲ་དག་ད་ཁ་རྩང་ང་མང་བོ་བཤད་ཐལ་ཟིག་ཅིག་དག་འདི་དགོན་དཔོན་རྒྱུ་མཚན་ཅིག་ག་མི་ཤེས་ནི་ཆེ་གི་དག་ལག་གི་བསྟན་པ་བཟུང་བསྡད་ནས་བཟུང་སྟེ་བསྟན་པ་ལ་གནོད་ཚབས་ཆེ་གི་ཟེར་བཤད་ཐལ་ཟིག་དེ་ང་ཡང་དེ་ལྟར་བཏང་ཡོད། དེ་ཡོད་ཀྱི་བོ་དེ་རང་ངེད་ཅག་གི་དག་བསམ་བློ་མ་བཏང་ནི་མིན། དག་ད་དགོན་པ་མང་ནང་དག་ཐོན་ཚར། ང་ཚོ་འདྲ་ཟིག་དེ་ན་ད་ནི་དག་ཕལ་ཆེར་དགོན་པ་བརྒྱ་ཁ་དེ་མོ་ནང་དག་ཐོན་ཚར་ནི་རེད། དགོན་པ་གང་གི་ནང་དག་ཐོན་སོང་ནི་ན་དེ་ན་བཤད་གྲྭ་ཡོད་དམ་མེད། སྒྲུབ་གྲྭ་ཡོད་དམ་མེད། དགོན་དཔོན་ཆི་མོ་ཡིན་མིན། ཚང་མ་དག་ཉམས་ཞིབ་ཡེད་དག་འགྱོ་ནི་ཡིན། དག་དེ་ཡིན་ན་དེ་རིགས་ག་ལེ་བལྟས་ཁྱེར་འོང་དུས་དག་ད་ཚང་མ་དག་ད་རེས་རྩ་བ་ངོ་མ་བོ་དག་ཅིག་དམངས་གཙོ་ཡེད་མ་ཐུབ་ནོ་དག་ད་ཐ་ད་དག་ཁྱེར་འོང་ད་ནི་དགོན་པ་གི་ནི་བླ་མ་ཁུར་གི་དག་འགྲོ་དག་དེ་དཔེ་ཆ་ཅིག་འདོད་ན་དག་དེ་དགོས་ཟེར། མི་འདོད་ན་ཅང་མི་དགོས་ཟེར། ད་དེ་རིགས་ཁྱེར་འོང་དག་སློབ་སྦྱོང་ཡེད་མ་ཐུབ་ནི་རེད། དེ་ཡིན་ན། དགོན་པ་གཅིག་གི་ནང་ན་དག་ད་རེས་བཤད་གྲྭ་དག་ད་ཡག་པ་དེ་འདྲ་དག་རྒྱག་དོ་མེད་ནི་དེ་རེད། ད་ནི་ད་ཁ་རྩང་དེ་རིང་ཡང་འདི་100%བོ་སྐྱོན་ཟིག་རེད་ཟེར་བཞག་ན་ཡང་མང་བོ་ཟིག་ག་དག་ད་ཇེ་བཟང་འགྱོ་གོ་ནི་རེད། མང་བོ་ཟིག་གི་ད་བཤད་གྲྭ་དག་ཚུགས་ཚར་ནི་རེད། ད་ཡིན་ན་ད་ནི་དག་ད་རུང་མ་ཚུགས་པ་ད་ནི་དག་བཙུགས་དགོས་སྣང་ཡང་མི་སྐྱེ་ནི་དེ་མོ་ཡང་དག་ཡོད་ནི། དེ་འདྲ་བ་ཟིག་གི་ནི་ཅིག་ད་གོང་འོག་ཟིག་ག་ནི་ཅིག་དག་ད་དཔེར་ན་དཔེ་ཆ་སློབ་གཉེར་ཟིག་ག་བུད་སོང་ནི་ན་ད་དགོན་པ་ཞིག་གིས་དེ་དག་ཆད་པ་འདྲ་བཅད་དག་ཅིག་སྒྲིག་ལམ་འདྲ་འདི་མོ་འདི་དག་མ་འཚོགས་ན་ཅིག་དག་འདི་སྒྲུབ་པ་དང་འདི་མོ་འདི་མ་འཚོགས་ནི་ཡིན་ན། ད་ཅིག་དེ་འདྲ་དག་དེ་སྒོར་མོ་100་དགོས་གི། 200་དགོས་གི། 300་དགོས་གི། 50་དགོས་གི་ཟེར་ཆད་པ་འདྲ་བཅད་དེ་ད་ནི། དེ་དེ་མོ་དག་ད་རེས་དགོན་པ་ལ་ལའི་ནང་དེ་རིགས་ཡིན་ནི་ཡོད་ནི་རེད། ད་དེ་དེ་ཡིན་ནི་ཡིན་ན་ད་ལ་ལ་ཟིག་གི་གྲྭ་བ་ཞིག་གི་ཡིན་ན་ཅིག་དཔེ་ཆ་ལྟ་འགྱོ་ནི་ཟེར་ཁྱེར་འོང་ད་ནི་དག་འཁྱར་འཁྱར་ཡིན་ནི་ཡོད་ནི་རེད། དེ་ཅན་པོ་ཆད་པ་དེ་རིགས་བཅད་ན་མི་འགྲིག་ཅི་ཅང་ཡོད་རྒྱུ་མ་རེད། དེ་མིན་ནི་ལ་ལ་དེ་དག་ད་ཅིག་དངོས་གནས་དྲང་གནས་སློབ་སྦྱོང་ཡེད་གོ་ནི་རེད། དེ་ཅན་པོ་ལ་དེ་རིགས་དག་ཆད་པ་བཅད་ནས་བཟུང་སྟེ་དེ། དེ་དག་རྩ་བ་ནས་འགྲིག་གོ་ནི་མ་རེད། ང་ཞིག་གི་དགོན་དཔོན་ལ་ལ་ཟིག་ག་ཆི་མོ་ཟིག་རེད་ཟེར་ནས་ན་ད་ཁ་སང་ཅང་དེ་མ་རེད། ད་ནི་ལ་ལ་ཟིག་དེ་གྲྭ་བ་ཧ་ཅང་མང་ན་དགའ་བོ་ནི་རེད། དག་གྲྭ་བ་དེ་སྐྱག་རྐྱེན་མང་ན་དག་སུ་ཡིན་ན་ཉི་མ་གནའ་ང་ཞིག་གི་རྙིང་ལུགས་ག་ད་ནི་ད་དགོན་པ་ཆེ་གེ་དེ་འདྲ་དག་གྲྭ་བ་གི་ཐོག་ནས་གྲྭ་ནོག་ཡེད་ད་ནི་དག་ཅིག་དག་བླ་མ་ཆེ་གེ་ནི་དག་གྲྭ་ནོག་ཡེད་དག་ད་དགོན་པ་ཆེ་གེ་གཅིག་གི་གཅིག་གི་ཐོག་ཅང་མཐུ་རྒྱག་རེས་ཡེད། རྣམ་པ་རྒྱག་རེས་ཡེད་ཁྱེར་འོང་དེ་མོ་མང་བོ་ཡེད་ནི་དག་ང་ཞིག་གི་དག་ཧ་དེ་ཁམས་ཕྱོགས་ན་ཧར་དག་དགོན་པ་དེ་མོ་མང་། དེ་ཚོ་འདྲ་བོ་རེད། དག་དགོན་པ་ཆ་ག་དག་གྲྭ་བ་ཡོད་ན་ཨ་ཙི་དག་དགའ་སྣང་སྐྱེ་ཡོང་ནི་རེད། གྲྭ་བ་མང་ན་དགའ་བོ་ཙམ་དགོན་གྲྭ་བ། དེ་ཆི་ཟིག་ཡིན་ནི་རེད་ཟེར་ནས་ན་གྲྭ་བ་མང་ན་ཡ་ར་ཅིག་ཚེས་དུས་མཆོད་འདྲ་དེ་མོ་ཆ་ག་ཡ་ར་ཅིག་མང་བོ་ཟིག་དག་འཚོགས་བཞག་ནི་ཡིན་ན་ད་ཅིག་དག་དུང་སྒྲ་མང་བོ་ཟིག་རྒྱུག་བཏང་ནི་ཡིན་ན་ད་ཅིག་དག་ཅིག་དུ་རོ་ཅིག་དག་མང་གི་ཟེར་གྱི། དུ་རོ་ཡག་གི་ཟེར་གྱི། ད་དེ་མོ་ཟིག་ག་ཅིག་དག་ལ་ལ་དག་ངས་ཨེ་ཡིན་ན་འདྲ་འདྲ་བསམ་གི་ནི་མ། ད་ངོ་མས། དེ་རིང་ང་ཅག་གིས་དག་ཅིག་དག་ཚོགས་དུས་མཆོད་ཟིག་འཚོགས་དགོས་ནི་ཡིན་ན་མཆོག་ཐུན་མོང་གི་དངོས་གྲུབ་ཟིག་ཨེ་ཐོབ་བ་བསམ་ནི་ཡིན་ན་ད། ད་མང་བོ་ཟིག་ཅང་ཡོད་ན་ཆོག་ནི་རེད། ད་ནི་ཅང་ལྷག་མོ་ཅང་མང་ནི་ཟིག་གིས་ཅང་ཐོབ་རྫས་ཅི་ཡོད་ནི་མ་རེད། དཀྱིལ་འཁོར་གཉན་པོ་ཟིག་གི་དག་ཞལ་ཕྱེ། རྡོ་རྗེ་སློབ་དཔོན་མཚན་ཉིད་དང་ལྡན་པ་ཟིག་ཡོད། བསྐྱེད་རིམ་རྫོགས་རིམ་དང་ལྡན་པའི་དག་གང་ཟག་རྡོག་མ་བཞི་བས་མེད་ན་ད་ནི་དག་ད་རུང་ཉུང་ན་དག་དེ་བས་ཅིག་དེ་འདྲ་དག་དམ་ཚིག་དང་འདི་ཚོའི་ཐོག་ནས་ཅང་དག་དོགས་པ་འདྲ་མི་དགོས། ཐེ་ཚོམ་འདྲ་མི་དགོས། དེ་བས་བཟང་ན་མི་ཤེས། ད་ནི་དག་དེ་ཅིག་མི་མང་དགོས་ནི་མ་རེད། མཆོག་ཐུན་མོང་གི་དངོས་གྲུབ་སྒྲུབ་རྒྱུ། ད་ནི་ད་དེ་ཡིན་དགོས་ནི་མ་རེད། གཙོ་བོ་ཅིག་དག་མང་བཞག་ནི་ཡིན་ན་ཅིག་དག་ད་དེ་རིང་ཇ་མ་མང་བོ་ཟིག་དག་འཐུང་བཞག་ནི་ཡིན་ན། ད་འདི་གི་ཅིག་དེ་འདྲ་དག་ཅིག་དག་དུང་སྒྲ་མང་བོ་སྒྲིག་དུ་རོ་ཅིག་དགོན་པ་བཟང་གི། དུ་རོ་དགོན་པ་ཐུ་གི། དུ་རོ་དགོན་པ་དར་གི་ཨ་གི་རྒྱས་ཨ་གི་ཟེར་གྱི། དེ་མོ་ཟིག་བསམ་བློ་བཏང་ཡ་དེ་རེད། ད་ནི་དག་ད་དར་དར་རྒྱས་ཟེར་གྱི་དེ་ངོས་འཛིན་ཡེད་ལུགས་ཧ་ཅང་མང་ནི་རེད། དག་ང་ཞིག་གི་ རྒྱལ་ཁབ་གི་ཡིན་ན་དཔེ་བཞག་ནས་ན་དཔལ་འབྱོར་ཏག་ཏག་ཡར་སོང་ན་དར་ནི་རེད། རྒྱས་ནི་རེད་བསམ་གོ་ནི་རེད། དོན་གི་ཐོག་ནས་ནོར་རེ་བསྡད་ཡོད་ནི་རེད། ད་དེ་འདྲ་བ་ཟིག་གི་ངེད་ཆོ་གི་དགོན་པ་ལ་ལ་དེ་བན་དེ་མང་བོ་ཡོད་ན་ད་གི་ད་ཅིག་ད་དར་ནི་རེད། རྒྱས་ནི་རེད་བསམ་གོ་ནི་རེད། དེ་ཡང་དོན་གི་ཐོག་ནས་ནོར་རེ་བསྡད་ཡོད་ནི་རེད། ད་དེ་རིགས་ཡིན་ཟིག་གི་ནི་ད་གི་དེ་མོ་ཏག་ཏག་ལ་བསམ་བློ་བཏང་ནས་ནི་ཅིག་ད་གི་དཔེ་ཆ་སློབ་གཉེར་ཡེད་ནི་རེ་ཡོད་ནི་ཡིན་ན་ཅིག་དཔེ་ཆ་ད་གི་སློབ་གཉེར་ཡེད་ག་མི་འཇུག། དེ་མོ་ཡེད་ནི་ད་གི་ད་རེས་དེ་དགོན་དཔོན་ཡོད་ནི་རེད། དེ་ནས་ན་དེ་ལྟ་བུའི་དགོན་དཔོན་དེ་ཆ་ག་ང་ཆོ་གི་ད་ངས་སྔ་ཆོད་ནས་ནི་ཡིག་ཐོག་བ་ད་བྲིས་ཡོད། བླ་རུང་ཁ་ནས་ཆོས་སྒྲུབ་བྱ་བའི་གནས་སྐབས་ན་ད་མང་བོ་བཤད་ཚར། དེར་དགོན་དཔོན་ཐམས་ཅད་པོ་ད་ན་ད་དགོན་དཔོན་ཆ་ག་ད་རིག་གནས་གསར་བརྗེའི་སྐབས་འདྲ་དེ་མི་དགོས་ཀྱི་སྟོན་ནི་བརྗེད་ན་ད་ཆི་བ་ཡིན་རེད། ད་དགོན་དཔོན་སུ་དང་སུ་ཟིག་དེ་ན་བླ་མ་གོང་མ་ཟིག་གི་ད་ངོས་འཛིན་ཡེད་ཡོད་ན། རྣམ་པས་ད་ད་རེས་དགོན་དཔོན་གི་ས་ནས་ད་ལོས་འཇོག་རེད། ད་དགེ་འདུན་པ་རྣམས་ཀྱིས་ད་ཁོང་བ་བརྩི་འཇོག་ཅང་ལོས་ཡེད་རེད། ད་དེ་འདྲ་བ་ཟིག་གི་དེ་རིང་ད་སྒྲུབ་པ་ཟིག་འཚོགས་ནས་ན་ད་ཅང་གོང་བཞུགས་ད་ལོས་ཡིན་རེད། ད་ཁྲི་ཐོག་གི་འདུག་ནོ་ལོས་ཡིན་རེད། ད་ཨོ་ཡ། ད་དེ་འདྲ་བ་ཟིག་གི་མདོར་ན་ཅིག་ད་ཆི་ཟིག་ཡེད་ཀྱི་ཡོད་ན་རྣམ་པས་ད་ཅིག་འདི་ན་བསྒྲལ་བ་ཡིན་ནི་ཟིག་ཟམ་གླིང་གི་ཐོག་ད་ཕུར་བ་ལྡང་ནོ་ད་ནི་ད་ཁོང་རིགས་ཅང་ལོས་ཡིན་རེད། དེ་ཅང་བཤད་ཀྱི་ཡོད་ནི་མ་རེད། ཡར་ཞོག་ཞོག་ད། ཨོ་དེ་ན་ཆི་ཟིག་མིན་ཟེར་ནས་ན་དགེ་འདུན་པའི་དེ་འདྲའི་ཐོས་བསམ་སྒོམ་གསུམ་ད་ནི་ད་དགོན་པ་གི་བདག་གཉེར་གི་དེ་འདྲའི་ད་བྱ་བ་སྒྲུབ་ནོ། ཨོ་ད་དེ་ཁྱད་མིན་ཟེར་བ་དེ་ང་ཅག་གི་དགེ་འདུན་པའི་བདག་གཉེར་ཡེད་དགོས་མ་གཏོགས་པ་ད་མྱི་གཅིག་གི་བསམ་བློ་ག་ད་གཏན་ནས་བཞག་ན་མི་ཉན་གི། གཞན་པ་ཐོབ་ཐང་དེར་དེ་རིང་ད་ཧོ་ལུང་མདོ་ན་འགྱོ་དགོས་ན། ཨོ་ད་དེ་འགྱོ་གི་མིན། དེ་དགེ་འདུན་པ་དམངས་གཙོ་ཡི་དགེ་འདུན་པ་ཧོར་རྒྱོག་གི་འགྱོ་གི་ཡིན་དེ་ཟེར་ཡོད་ནི་མ་རེད། ད་ཧོར་འདེབས་གི་བླ་མ་ལོས་ཡིན་རེད། ཅང་ཧོར་རྟ་འབུལ་ས་བོ་ཅང་ལོས་ཡིན་རེད། ད་ཧོར་རྟ་འབུལ་གྱི་ཡོད་ན་ཁོང་རིགས་མ་གཏོགས་པ་གཞན་སུ་གཅིག་ག་གཅིག་ག་ད་དེ་ཟེར་གྱི་ཡོད་ནི་མ་རེད། དེ་ཚོ་ཐམས་ཅད་པོ་ཡིན་རེད། ད་ཡོངས་སུ་རྫོགས་པ་བོ་ད་གཞི་བཞག་རེད། ཨོ་ཡིན་ནའང་ད་དགེ་འདུན་པའི་བདག་གཉེར་དེ་ད་ཁྱེད་ཀྱི་ཅིག་ཁི་ཅིག་ཟིག་ད་ཡེད་ལུགས་བོ། ཡང་མིན་ན་ད་གི་ད་རེས་ཅིག་རྟོགས་ལྡན་རོགས་དང་མི་མཐུན་ཟེར་ནི་རེད། ད་གི་ངོ་མའི་རྟོགས་པ་དང་ལྡན་སོང་བས་ད་འདི་མོ་འདི་ཆ་ག་མི་གོ་ནས་དེ་མེད་ད་གི་ཡོད་ནི་རེད། ད་ཁ་ཡག་བརྗོད་ཅི་ག་མ་ཡིན་པར་དོན་ཐོག་ན་བླ་མ་རྟོགས་ལྡན་ཆ་ག་ངོ་མས་རང་ཧ་ཅང་བསམ་གྱིས་མི་ཁྱབ་པ་གི་ལོག་སོང་དུས་ད་ཅིག་འཇིག་རྟེན་གི་བྱ་བ་འདི་ཚོ་མི་གོ་ཡི་དེ་མོ་ལོག་འགྱོ་རྒྱུ་ཡོད་རེད། ད་གི་ད་ཡང་ན་ནི་དེ་ཡིན་ཚ་གི། ད་ཡང་ན་ནི་དེ་འདྲ་ད་གི་ད་རང་ཅིག་དེ་མོ་ལབ་ལབ་གི་ད་གི་ཁྱེད་ཀྱི་གང་ལྟར་རང་ནི་མདོར་ན་ཅིག་དེ་མོ་ཟིག་གི་ཅིག་བསམ་བློ་མི་བཏང་ནི་ཟིག། གང་ལྟར་རང་མདོར་ན་དགེ་འདུན་པའི་བྱ་བ་འཐུས་ཤོར་གི་འགྱོ་བ་གི། དགེ་འདུན་པ་སློབ་སྦྱོང་མེད་ཀྱི་ལོག་པ་གི། དགེ་འདུན་པ་ད་གི་ད་རེས་ཁྲིམས་སྒྲིག་ལམ་གང་ན་མེད་ཀྱི་ལོག་པ་གི་ནི་དེ་ཅན་པོ་དེ་ད་ཁྱེད་ཀྱི་དེ་འདྲ་ད་གི་མ་རེད། དགེ་འདུན་པ་དམངས་གཙོ་ཅིག་ད་དགེ་འདུན་པའི་ལག་བཞག་ཐོན་ད་དེར་དགའ་གི་མ་གཏོགས་པ་གཞན་ཐམས་ཅད་པོ་ཡོངས་སུ་རྫོགས་པ་ང་ཞིག་གི་དགེ་འདུན་པའི་ཁྱེད་ལ་དེ་འདྲ་དད་པ་ཡོད། ད་གི་བརྩི་འཚོ་ཡོད། གུས་བཀུར་ཚང་མ་ཡང་དེ་ཡིན་ཟེར་ཡི་ད་ནི་དེ་དེ་ཟེར་འོང་རེད། ཐོག་མར་ང་ཞིག་གི་དཔེ་ཟིག་བཞག་ནས་ཡིན་ན་ནི། སློབ་སྦྱོང་ཡེད་དགོས་གི། སློབ་སྦྱོང་ཡེད་དགོས་གི། བཤད་གྲྭ་བཙུགས་དགོས་གི་ཟེར་ནི་རེད། ད་ནི་བཤད་གྲྭ་བཙུགས་ན་ཡང་བཤད་གྲྭ་བཙུགས་ག་མི་འཇུག་རྒྱུ་གི་ད་འགོག་རྐྱེན་མང་བོ་ཡོད་ནི་རེད། གཅིག་ནས་དཔེར་ན་བོད་ལྗོངས་ལྟ་བུ་ཟིག་ན་རྒྱལ་ཁབ་ཀྱི་བཤད་གྲྭ་བཙུགས་གི་འཇུག་གི་ཡོད་ནི་མ་རེད། དེ་ཅང་ད་ང་ཞིག་གི་ད་གི་ད་རེད་དེ་ཟེར་གྱི་མེད་གི། ད་གི་ད་འདི་ན་འདྲ་ཟིག་ཡིན་ཁ་ཆོག་ད་ངེད་ཅག་གི་ནང་ནས་ནི་ད་གི་ཡང་ཅིག་ད་གི་བཤད་གྲྭ་ད་གི་མི་འཛུགས་ཀྱི་ད་གི་དེ་མོ་མང་བོ་ཟིག་བཤད་གྲྭ་ད་གི་འཛུགས་ག་མི་འཇུག་རྒྱུ་གི་འགལ་རྐྱེན་ཡོད། ཐོག་མར་དེ་ཆ་ག་བསལ་རེ་འགྱོ་དགོས་གི། ད་འགལ་རྐྱེན་དེ་ཚོ་བསལ། ད་བླ་མ་རྣམས་གིས་ད་ནི་ད་གི་དེ་ཅང་ད་གི་ཐུགས་ཁ་མི་འབབ་ཀྱི་འདྲ་ར། ད་ནི་ད་གི་དེ་ཅིག་ད་གི་སྤོ་ཁུག་གི་འདྲ་དེ་ཅང་ཡོད་ནི་མ་རེད། ད་གི་བླ་མ་ནི་ཁོང་རིགས་བླ་མའི་ས་ནས་ད་གི་བཞུགས་ན་ཆོག་འདྲ། རྡོ་རྗེ་སློབ་དཔོན་རེད། བླ་མ་ཁོང་རིགས་ཀྱིས་ནི་ཐོས་བསམ་སྒོམ་གསུམ་ཡེད་བསམ་ན་ཆོག་ནི་རེད། མ་ཡེད་བསམ་ན་ཆོག་ནི་རེད། དེ་ནི་ཅང་ཡེད་དགོས་ཟེར་བ་མ་རེད། དེས་ན་གྲྭ་བ་ཆ་ག་ད་གི་ད་ཐོས་བསམ་སྒོམ་གསུམ་ཡེད་ཀྱི་ད་གི་ཁོར་ཡུག་ཡེད་ཧ་ཟིག་དགོས་ཟེར་བ་རེད། དེ་ཅང་བླ་མས་ཡང་ད་གི་ཐུགས་ལ་མི་འགྱོ་དོན་ཅང་མེད་གི། ད་གི་བླ་མས་ཡང་ད་གི་རྒྱབ་སྐྱོར་ཡེད་དགོས་གི། དང་པོ་དེ་མོ་དགོས་གི། དེ་ནས་ན་ནི་ད་གི་ཐོག་མར་ད་གི་ད་སྔ་ཡན་ཆོད་ང་ཞིག་གི་སྨྲ་བ་ས་དེ་དེ་རེད། དེ་ཡིན་ན། ད་ཁ་རྩང་དེ་རིང་དེ་འདྲ་ད་གི་གྲྭ་བ་གི་ནང་དེ་འདྲ་བསམ་བློ་བཏང་ཁྱེར་ཡོང་ནི་ཡིན་ན། ད་གི་མྱི་བསད་ནི་ཡོད་ནི་རེད། དེ་འདྲ་བ་ཟིག་གི་ནི་ད་གི་རྟ་བརྒྱུས་ནི་ལྕགས་རྒྱག་ནི་ཡོད་ནི་རེད། ད་གི་མགོ་ལོག་གི་ས་ཆ་འདི་ནས་ད་སྔ་ཆི་མོ་ཟིག་ད་གི་བྱུང་བ་མི་ཤེས། ང་ཞིག་གི་དཔེར་ན་ཁམས་གི་ས་ཆ་ལ་བསམ་བློ་བཏང་ནི་ཡིན་ན། ད་ལོ་གསུམ་བཞི་བཞི་ལྔ་ཟིག་གི་གོང་རོལ་དུ་ནི་གོང་རོལ་དུ་ཅིག་གསེར་རྟ་རྫོང་གི་ད་གི་ཁྲིམས་ཁང་གི་ནང་ན་ད་གི་མྱི་བསད་ནི་ད་གི་མྱི་11ཡོད་གི། ད་གི་དེའི་ནང་ནས། གྲྭ་བ་དེ་འདྲ་སྔ་ཆོད་ཡིན་ནི་ཟིག་གི་མྱི་བདུན་ཡོད་གི་ཟེར་ནི་རེད། ད་དེ་ན་བརྒྱ་ཆ་60 70བརྒལ་རེ་བསྡད་ཡོད་ནི་རེད། ད་གི་དེ་བསམ་བློ་ཐོངས་ད། ད་བན་དེ་ཆོ་གི་ནང་ན་མྱི་བསད་ནི་ནི་ཡོད་གི། འོ་ཡ། དེ་དེ་འདྲ་བ་ཟིག་གི་ནི་ད་གི་གྱོད་ཙི་ག་ཐུག་སོང་ནི་ཡིན་ན། ད་ད་གི་ཨོ་དེ་སང་གི་དགའ་བོ་ཆོ་གི་དེ་འདྲ་ད་གི་གྱོད་བཤད་གྲོགས་ཡེད་གི། ད་གི་གྱོད་འགྲིག་འགྱོ་གི། ད་ནི་བན་དེ་གིས་ད་གི་བཤད་ག་མི་འཇུག་གི། བན་དེ་གིས་མི་འགྲིག་གི་ཡེད་གི་ཟེར་དེ་མོ་ནི་ཡོད། ང་ཞིག་གི་ས་ཆ་ན། མགོ་ལོག་གི་ས་ཆ་ན་ཨེ་ཡོད་གི། ད་གི་ཁྱེད་རྣམ་པས་བལྟས་ད་ཡོད་ཕལ་ཆེར། ད་གི་དེ་བལྟས་ན་ང་ཞིག་གི་ས་ཆ་ན་དེ་མོ་ནི་ཡོད། དེ་དེ་འདྲ་བ་ཟིག་གི་ནི་ཅིག་ད་གི་བན་དེ་གིས་ནི་ད་གི་ད་ཅིག་ད་རེས་ད་གི་འདི་ཅིག་ད་གི་རྐུ་ཡེད་རྒྱུ་ཟེར་ནི་འདྲ་འདྲ། ཇག་རྒྱག་རྒྱུ་ཟེར་ནི་འདྲ་འདྲ། རྐུ་འཕྲོག་བཅོམ་གསུམ་ཡེད་རྒྱུ་ཟེར་ནི་འདྲ་འདྲ། ད་ཅིག་མགོ་སྐོར་དེ་མོ་འདྲ་མི་འདྲ་ཡེད་རྒྱུ། དེ་ད་ཅང་ད་གི་ད་མྱི་གསོད་རྟ་བརྒྱུས་བལྟས་ན་དེ་མ་རབས་གི་དེ་འདྲ་བྱ་བ་ཆ་ག་རེད། ཅང་ལོས་ད་ལོས་རེད། ད་གི་དེ་དེ་རེད། དེའི་ཐོག་ལ་དེ་འདྲ་ད་གི་ཅིག་བན་དེ་ད་གི་ཡིབ་བསྡད་ཡོད་ནི་ད་གི་དེ་འདྲ་བ་ཟིག་གི་ནི་ད་གི་ལས་ཀ་ལས་རྒྱུ་ཡོངས་སུ་རྫོགས་པ་བོ་ད་གི་ད་ཁྱིམ་ཚང་གི་ནི་ད་གི་མདོར་ན་ཁྱིམ་ཚང་དེ་ཡར་བཞག་ན་བན་དེ། མར་བཞག་ན་ད་གི་བན་དེ། མདོར་ན་ད་གི་ཅིག་ད་གི་དགྲ་འདུལ་དགོས་ན་གཉེན་སྐྱོང་དགོས་ན། དེ་འདྲ་བ་ཟིག་གི་ནི་ད་གི་ད་ དེ་གི་ཅིག་དེ་གི་ད་རེས་ཚོང་རྒྱག་དགོ་ན་ཐམས་ཅད་ཡོངས་སུ་རྫོགས་པ་བོ་དེ་གི་བན་དེ་ཡིན་ནི་བསྡད་ཡོད་ནི་དེ་མོ་ཧ་ཅང་དེ་གི་མང་། དེ་གི་ང་ཅག་གི་ས་ཆ་ན་དེ་མགོ་ལོག་གི་དེ་འདྲ་དེ་གི་ད་དེ་རིགས་དེ་གི་འདི་དར་ལག་གི་དགོན་ཁག་11 12འདི་ནང་ན་དེ་མོ་ཨོ་ཡ་གི་མ་ཡ་གི་ད་ཞིབ་འཇུག་བྱས་ད་ནི་དེ་གི་དེ་ཡོད་ནི་རེད། དེ་གི་དེ་100%བོ་ཡོད་རྒྱུ་རེད། འོ་ཡ། ད་ཡོད་ནི་ཡིན་ན་དེ་གི་ད་རེས་དེའི་སྐྱོན་འདི་སུའི་ཐོག་བརྩི་དགོས་ནི་རེད། དེ་གི་དེ་ཡང་ཞིག་བསམ་བློ་བཏང་དེ་ཡ། དེ་ན་ད་ཁྱེད་རྣམ་པ་མང་ཆེ་བ་ཟེར་ན་ད་སྐྱོན་ཁུར་གི་ཐོག་བརྩི་ལུས་དགོས། དེ་ཁུར་གི་དེ་འདྲ་དེ་མ་ཉན་ནི་རེད་ཟེར་རྒྱུ་རེད། འོ་ཡ། ངས་བསམ་ནི་ན་དེའི་སྐྱོན་དེའི་ཐོག་བརྩི། དེ་ཁོ་རང་གི་ཐོག་ད་ནི་དེ་བརྒྱ་ཆ་ཆ་ཙིག་བརྩི་རྒྱུ་ཡོད་རྒྱུ་རེད། ད་ནི་དེ་ཁ་ཚང་དེའི་ཐོག་བརྩི་ཉན་ནི་མ་རེད། དེ་ན་སུའི་ཐོག་བརྩི་དགོས་ཟེར་ན། ངས་བལྟས་ན་དགོན་དཔོན་གི་ཐོག་བརྩི་དགོས་བསམ་གི་འདུག་འདིའི་སྐྱོན་འདི་ཆ་ག་དགོན་དཔོན་སུ་ཡིན་ན་དེའི་ཐོག་བརྩི་དགོས་རེད། དཔེར་ན་ང་ཅག་གི་ལས་ཁུངས་ཟིག་གི་ནང་ནས་ད་ཅིག་དེ་ད་རེས་ལས་ཀ་ཟིག་མ་འགྲོ་བ་ན་འགོ་ཁྲིད་ད་བརྩི་དགོས་ནི་རེད། དེ་དེ་ལ་ལ་ཟིག་ག་བརྩིས་ན་རྒྱུ་མཚན་མེད་ཚ་བོ་རེད། ལ་ལ་ཟིག་ངོ་མས་བརྩི་དགོས་རྒྱུ་རེད། ང་ཅག་གི་འདི་རྒྱུ་མཚན་ཡོད་ནི་ཅན་པོ་ཡིན་ངས་བསམ་གི་འདུག་ཆི་ག་རེད་ཟེར་ན་ཡ། ད་དགོན་དཔོན་གི་ཐོག་ཆི་ག་བརྩི་དགོས་ནི་རེད། དེ་ད་དགོན་དཔོན་གི་སྐུ་ཅི་མཛད་མེད་ཡ། དེ་འདྲ་བ་ཟིག་གི་ནི་དེ་དགོན་དཔོན་གི་ནི་ཅིག་དེ་འདྲ་དེ་ད་རེས་དེ་མགོ་སྐོར་དེ་མོ་ཅིག་མཛད་མེད་ད་ཟེར་ནི་ན་དེ་ཡོད་རྒྱུ་མ་རེད། དེ་དངོས་སུ་དེ་མཛད་ཡོད་རྒྱུ་མ་རེད། ད་ཆི་ག་རེད་ཟེར་ན་དགོན་དཔོན་གི་ལམ་མ་མ་བཞག་ནི་རེད། ད་ཅིག་དེ་རྒད་པོ་རྒད་མོ་ཆ་ག་ན་ཡ་ཐི་ཚང་གི་ཞི་ལུ་དེ་ཁོང་གི་དགོས། མ་ཐི་ཚང་གི་ཞི་ལུ་དེ་གྲྭ་བ་ཡེད་དགོས། འཁོར་དགོས་ཟེར། དེ་མོ་རིག་རིག་རིག་ཁྱེར་འོང་ད་ནི་ད་ཅིག་ཁེ་འདི་ཟིག་དེ་ལམ་མ་བཞག་ཡོད་ནི་མ་རེད། དེ་ད་རེས་བཤད་རྒྱུ་ཡོད་ནི་མ་རེད། བན་ཆུང་ཆ་ག་དེ་རིང་ཡར་སྒོ་ད་དུ་ང་བཞག་ནི་རེད་ད། བན་དེ་ཆུང་ཆུང་ཆ་ག་ཁག་ནི་མ་རེད་ད། ད་ཆི་རེད་ཟེར་ནི་ན་ཞ་ཞི་ཡིན་གི་ཐ་ཚོད་ན་ད་ཡར་ཡག་པ་ཡིན་ན་ད་རང་གི་ཡེད་ཤེས་ནི་མ་རེད། བཙོག་པ་ཡེད་དགོས་ནའང་ད་ཡེད་ཤེས་ནི་མ་རེད། གཅིག་ན་ཕ་མ་ལ་རག་ལས་ནི་རེད། གཉིས་ན་ནི་དགོན་དཔོན་ལ་ད་རག་ལས་ནི་རེད། ཡིན་ན་ད་ཕ་མ་ང་ཅག་གི་ད་སྔ་ཡན་ཆོད་གི་ནི་སྲོལ་རྒྱུན་གི་ཐོག་ནས་ད་ཡང་ཆི་མོ་ཟིག་ཟེར་ན་ཕ་མ་ཐམས་ཅད་པོ་ད་ད་ཅིག་ཡར་བན་དེ་ཟིག་ཡེད་གཏོང་རྒྱུ་ཅིག་ད་ད་ཀ་ངོ་ར་ངོ་ཟིག་ཟིན་གཏོང་རྒྱུ་མ་གཏོགས་པ་གཞན་པ་གི། ཕ་མ་ཞིག་གི་ཡིན་ན་དེའི་ཐོག་ཅིག་སློབ་སྦྱོང་དང་དེ་མོ་ཟིག་ག་དེ་ཅིག་ཆེ་བོ་ཟིག་དེ་འདྲ་དེ་དེ་འགན་ཁུར་གི་ཡོད་ནི་མ་རེད། ད་ནི་ད་དེ་འགན་ཡོད་མེད་བཤད་ན་ཕ་མ་ལ་ཡོད་ནི་རེད། ད་རྩ་བའི་འགན་ངོ་མ་བོ་དེ་སུ་ཡོད་གི་ཟེར་ནི་ན་དེ་དགོན་དཔོན་ན་ཡོད་གི། དེ་དགོན་དཔོན་ཟིག་གི་ཡིན་ན་ཡ། ད་བན་དེ་100དེ་འདྲ་སར་རིག་ན་ཆོག་གི། བན་དེ་200རིག་ན་ཆོག་གི། 100རིག་ན་200རིག་ན་1000རིག་ན་རང་གི་སྟེ། ཡིན་ན་དེ་གི་དེ། དེ་ད་རེས་དེ་འདི་ཡེད་དགོས་པ་དེ་བདག་གཉེར་ཡེད་དགོས་པ་དེ། དེ་ཅིག་དེ་ཐོས་བསམ་སློབ་གསུམ་གི་དེ་ཐོས་བསམ་སྒོམ་གསུམ་ཡེད་ཤེས་གི་གོ་སྐབས་སྤྲད་དགོས་པ་ནི་མི་དེ་ད་དེ་མྱི་རྒོད་ཏག་ཏག་ཡིན་ནི་རེད། ཞ་ཞི་ཡ་ཏག་ཏག་དེ་ཅིག་ཅིག་ག་དཔེ་ཆ་དེ་འདྲ་དེ་ལྟ་མི་འཇུག་སློབ་སྦྱོང་གི་གོ་སྐབས་ཅིག་ག་མི་སྤྲད་དེ་ཁྱེར་འོང་རང་ང་དེ་ཚོགས་དེ་མཆོད་སྤྲད་དེ་ཡ་ར་མང་ཐུབ་རེ་ཁྱེར་འོང་ད་ནི་དེ་རིགས་ད་ནི་བཟུང་སྟེ་དེ། དེ་དོན་དག་དེ་འདྲ་ཆེ་བ་ཡོད་ད་ཐམས་ཅད་པོ་རྒོད་ད་ཤོར་འགྱོ་ནི་རེད། དེ་དེ་ནས་ན་བན་དེ་ཆེ་གི་ནང་ནས་ཨེ་རེད། དེ་དེང་སང་མྱི་ཚེ་སྟབས་ཀྱིས་ད་འདི་མོ་འདྲ་མི་འདྲ་ཡོང་གི་འདུག་ནོ་འདི་ཚོ་ཐམས་ཅད་པོ་དེ་ད་སྔ་དཔེ་ཆ་ལྟ་མ་མྱོང་ནི་དེ་འདྲ། དེ་འདྲ་བ་ཟིག་གི་ཅིག་ཐོས་བསམ་སྒོམ་གསུམ་དེ་འདྲ་དེ་བྱེད་མ་མྱོང་ནི་དེ། སངས་རྒྱས་ཤཱཀྱ་ཐུབ་པའི་དེ་སློབ་གསོ་འདི་ནི་དེ་ད་རེས་ད་ཉམས་སུ་མྱོང་མ་མྱོང་ནི། དེ་མོ་གི་སྐོར་བ་ཡིན་ནི་རེད་མ་གཏོགས་པ་ནི་དེ་ད་ཅིག་རྒྱུ་མཚན་ཤེས་ནི་འདི་མོའི་ནང་ན་ཅིག་དེ་འདྲ་དེ་གང་ཟག་ཁ་ཁེར་ཁ་ཁེར་ཅིག་དེ་ད་དེ་མོ་ཅིག་དེ་ཁ་གི་སྒོ་ནས་ཅིག་ཟེར་གི་འདུག་ནི་དེ་མོ་བརྒྱ་ཅིག་དཔེར་ན་ཉིན་མོའི་སྐར་མ་ལྟ་བུ་དེ་མོ་གཅིག་རེ་གཉིས་རེ་ཡོད་གི་མ་གཏོགས་པ་གཞན་པ་ཡོད་གོ་ནི་མ་རེད། དེ་དེ་ཡིན་ན་འདིར་དགོན་དཔོན་ཆེ་གི་ལམ་མ་མ་བཞག་པ་ཡིན་པའི་རྒྱུ་མཚན་གྱིས་དགོན་དཔོན་ཆ་ག་དེ་གི་ཐུག་ཡིན་གྱི་འོང་རེད། འདིའི་སྐྱོན་དེ་ཡིན་ན་དེ་གི་60 70ཟིག་དེ་གི་ངས་བསམ་ན་དེ་གི་དགོན་དཔོན་ཆེ་གི་དེ་གི་དེ་མགོ་འབབ་ནི་རེད་བསམ། ཆི་ག་རེད་ཟེར་ན་དགོན་དཔོན་ཟིག་གི་གོ་བཞིན་ཤེས་བཞིན་དུ་དེ་གི་ད་ཞ་ཞི་ཟིག་ཡ། ལམ་མ་མ་བཞག་གི་དེ་རིགས་བསྐྱུར་བཞག་ནི་ཡིན་ན། ད་འདིའི་བྱ་བ་དེ་འདྲ་དང་འདྲ་མི་འདྲ་ལས་ལོས་ཁྱེར་ལོས་ཡོང་བ་དེ་གི་འདིའི་ལས་དགོས་རྒྱུ་གང་ཡིན་དང་མི་ལས་དགོས་རྒྱུ་གང་ཡིན་ཅི་ཡང་ཤེས་ཡོད་ནི་མ་རེད། དེ་རྩོད་དགོས་འདྲི། དེ་མ་རྩོད་པའི་ཁྱེར་འོང་ད་ནི་རང་གི་ཡང་མི་རྩོད། དེ་གི་རྩོད་ཀྱི་དེ་འདྲ་དེ་གི་ད་རེས་ད་བསམ་པ་ཙམ་ཡང་མེད། དེ་རིགས་ཞོག་ཞོག་ད་ནི་དེ་གི་ད་བན་དེ་ཚང་མ་རྒོད་ད་ཤོར་འགྱོ་ནི་རེད། དེ་རིགས་ཡིན་ནི་ཡིན་ན་དེ་ལྟ་བུ་དེ་དེ་གི་དགོན་དཔོན་གི་དེ་གི་ཐོག་བ་ནི་དེ་གི་དེ་ཉེས་པ་ཐམས་ཅད་གི་དེ་གི་རྩ་བ་དེ་དེའི་ཐོག་ལ་ནི་དེ་གི་ཐུག་ཡོད་ནི་རེད། དེའི་ཕྱིར་ན་དགོན་དཔོན་ཐམས་ཅད་པོ་དེ་གི་འདི་ཡིན་དང་མིན་ད་དེ་གི་བསམ་བློ་མ་བཏང་ན་ནི་དེ་ཉན་ནི་མ་རེད། དེ་གི་དེ་སུ་ཡིན་ན་ལྷོ་ཁུ་ཉན་ནི་མ་རེད། དེ་གི་དེ་གི་སྐྱོན་བརྗོད་དེ་ཁྱེར་འོང་ནི་ཡིན་ན་ངོ་མས་དང་ངས་ད་རེས་གོང་ནས་ཟེར་གྱི་དེ་ཡིན། དེ་གི་སྐྱོན་འདི་རེད་ཡ་གི་ད་རེད་མ་གི་དེ་གི་ལྟ་དགོས་ནི་རེད། ཨོ་ཡ། གལ་ཏེ་སྐྱོན་འདི་རེད་མེད་ན་སྐྱོན་ནི་མ་རེད། དེ་གི་ད་ང་སྐྱོན་མེད་མེད་ཀ་སྐྱོན་མང་ཟིག་བརྗོད་ཐུབ་ཟེར་ན་དེ་སྐྱོན་ནི་མ་ན། སངས་རྒྱས་ཤཱཀྱ་ཐུབ་པའི་སྐུ་རིང་ད་མྱི་ཟིག་ཡོང་ནས་སངས་རྒྱས་ལ་སྐྱོན་བརྗོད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 ་གི་སྔ་མ་ད་སངས་རྒྱས་ཁོང་རང་གི་ཅང་མ་གསུང་ངས་ད་ནི་དེ་འདྲ་དེ་གསན་བསྡད་ནི་རེད། དེ་ད་སྐྱོན་བརྗོད་བརྗོད་བརྗོད་གི་སྔ་མ་བས་དེ་ད་སངས་རྒྱས་གི་དེ་གསུང་ནས་ཡ། ད་ཁོས་ཁྱོད་དཔེ་ཟིག་འཇོག་དེ། དཔེར་ན་མྱི་ཟིག་གི་ནི་དེ་གཅིག་གཅིག་ག་ནི་ཅ་ག་ཉག་ཉོག་མང་བོ་ཟིག་བྱིན་བྱིན་བྱིན་ནས་དེ་ཡིན་ནི་ཡིན་ན། མྱི་དེ་ནི་འོ་འདི་ང་མི་མཁོ། དེ་གི་འདི་ང་མི་མཁོ་རྒྱུ་ཟིག་རེད་ཟེར་ཡི་ད་ནི་དེ་ཟེར་ཡི་ལེན་ཁ་མ་ཉན་ན། དང་དུ་མ་བླངས་ན་ཆི་ལོག་འགྱོ་རྒྱུ་རེད། དེ་ཅ་ག་དེ་སུ་ཐོབ་འགྱོ་རྒྱུ་རེད་ཟེར་ན། ཟེར་དྲིས་ནི་རེད། དེ་གི་དེ་མྱི་དེ་དེ་ཅ་ག་དེ་དེ་སུས་བྱིན་ན་དེ་གི་དེ་བྱིན་ཚ་བོ་མ་མཁོ་ཟིག་གི་ཁུར་གི་ཡིན་རྒྱུ་རེད། ཁུར་གི་ཐོབ་འགྱོ་རེད་ཟེར། འོ་དེ་ཟིག་གི་ད་དེ་རིང་ཁྱེད་དེ་སྐད་ཆ་མང་བོ་ཟིག་བཤད་རྒྱུ་བོ་འདི་དེ་གི་ད་རེད། དེ་དེ་དང་འདྲ་བ་རེད་གསུངས་ད་འདྲ་དེ་འདྲ་བོ་རེད། དེ་གི་དཔེར་ན་ང་འདྲ་ཟིག་གི་སྐྱོན་བརྗོད་དེ་ཅིག་སྐྱོན་ཉག་ཉོག་བརྗོད་བརྗོད་བརྗོད་དེ་སྐྱོན་མིན་གྱི་ཏག་ཏག་བརྗོད་བཞག་ནི་ཡིན་ན། དེ་དགོན་དཔོན་ཆེ་གི་དེ་སྐྱོན་ཡོད་ནི་མ་རེད། དེ་ད་ལྟ་ངས་རང་དེ་རྙོག་བཤད་ཅིག་བསྡད་ནོ་ང་སར་ཐོབ་རྒྱུ་རེད་ནི་མ། གཞན་སུ་གཅིག་ཐོབ་ནི་མ་རེད། སུ་གཅིག་གི་དང་དུ་ལེན་དགོས་ནི་མ་རེད། ད་གལ་ཏེ་ཅིག་དེ་རེ་འདྲ་ཡོད་དེ་བསྡད་འདྲ་ཡོད་ནི་ན་དེ་རང་རང་སོ་སོ་དེ་འདང་རྒྱག་དགོས་རེད་ནི་མ། འདང་མ་བརྒྱབ་ཟིག་གི་ད་དེ་གི་ཅིག་དེ་གི་སྤོ་ཁུ་ན་དེ་བདེ་ནི་མ་རེད། དེ་ང་ཆ་གི་རང་བཞིན་ཐམས་ཅད་པོ་དེ་མོ་ཡིན་ནི་རེད་ནི། དེ་ད་ཕན་ཆོད་ནི་ཆ་གི་ནི་ཅིག་དེ་གི་སྐྱོན་བརྗོད་དེ་ཁྱེར་འོང་ནི་ཡིན་ན་ཅིག་ཁི་ཅིག་ཟིག་ཧ་ར་ཁོ་ཧ་ཅིག་དེ་གི་ཁ་བཤད་ཡིན་ད་ནི་ཅིག་བློ་རྒྱ་བཤད་ཡིན་ད་ནི་དེ་ལྟ་རྒྱུ་མ་གཏོགས་པ་ཧ་ཅང་གུམ་གུམ་ཡིན་ད་ནི་དེ་གི་ད་ཅིག་ང་ཅིག་བཟླས་ད་ནི་དེ་མི་ཆོག་དེ་མོ་བཟླས་ནི་ཡིན་ན་དེ་གི་དེ་མི་ཆོག་བཟླས་ན་ཆོག་ནི་རེད། ད་ནི་དེ་གི་དེ་མི་ཆོག་བཟླས་མ་བཟླས་ཡོད་ནི་མ་ཆ་གི་བཟླས་ནི་རེད། དེ་གི་དེ་མོ་ཡིན་དུས་དེ་གི་དེའི་སྐྱོན་འདི་དེ་གི་དགོན་དཔོན་ཆ་ག་ལ་དེ་གི་ཐུག་ཡོད་རེད། དེ་ཆི་ག་རེད་བཟླས་ནི་ན་ད་དབང་ཆ་དགོན་དཔོན་ཡོད་ག། དཔེར་ན་དེ་གི་རེད། ང་ཞིག་གི་གྲྭ་བ་ཆེ་གི་ནང་ནས་ནི་དེ་གི་ཅིག་ལ་ལ་ཟིག་གི་མང་བོ་ཟིག་གི་ན་ཧ་བོ་ཁོང་གི་དགོན་པ་དེ་བཤད་གྲྭ་ཟིག་ཡོད་ན་བཤད་གྲྭ་ཟིག་འཛུགས་དགོས་གི་ནི་མ། ཞ་ཡི་ཆ་ག་དེ་དེ་གི་ད་རེས་དཔེ་ཆ་རྩ་བ་ནས་མི་ཤེས་གི། བཤད་གྲྭ་འཛུགས་དགོས་བསམ་ནི་དེ་མོ་ཡོད་ནི་རེད། དེ་མོ་མང་ནི་རེད། ད་ནི་ཡིན་ན་དེ་གི་ད་བཟླས་རྩ་བ་ནས་ཕོད་གི་ཡོད་ནི་མ་རེད། དེ་གི་བཟླས་བཞག་ནི་ཡིན་ན་དེ་གི་ད་དགོན་དཔོན་གི་དེ་གི་ཐུགས་ག་འབབ་གི་ཡོད་ནི་མ་རེད། དེ་གི་དགོན་དཔོན་གི་ཐུགས་ག་མ་བབ་ན་ནི་དེ་གི་ད་དགོན་དཔོན་ནི་བླ་མ་ཡིན་ནི་བསྡད་ཡོད་ནི་རེད། དེ་གི་ད་བླ་མའི་ཐུགས་ག་མ་བབ་ན་ནི་དམ་ཚིག་ཟེར་གྱི་ཟིག་ཡང་དེ་གི་ལྟ་རྒྱུ་ཡོད་ནི་རེད། དེ་རིགས་ཡིན་དུས་དེ་ཐམས་ཅད་པོ་ནི་དེ་གི་མ་ཞིབ་ན་ནི་དེ་གི་ད་ཁ་ཅིག་ག་སྐྲག་མི་ཕོད་དེ་དེ་གི་བསྡད་བསྡད་ནི། རིག་གནས་གསར་བརྗེ་གི་དེ་འདྲ་དེ་གི་སྐབས་ལྟ་བུ། དེ་མོ་ཟིག་གི་དེ་གི་ད་ལོག་བསྡད་ཡོད་ནི་དེ་གི་དགོན་པ་ཁ་ཚང་དེ་མོ་ཟིག་ཆི་ཡིན་ད་ནི་དེ་གི་དགོན་པའི་ནང་ན་དེ་མོ་མང་གི། དེ་རིགས་ཡིན་ནི་བཟུང་སྟེ་དེ་ནི་དེ་གི་ཐོག་མར་དགོན་དཔོན་ཐམས་ཅད་པོ་ནི་དེ་གི་བསམ་བློ་ཟིག་བཏང་ཡ་ཁྱེར་འོང་ད་ནི་ད་ད་སྔ་ཡན་ཆད་བཤད་གྲྭ་ཟིག་མེད་ནི་ཡིན་ན་དེ་འདྲ་དེ་གི་དེ་རང་རང་སོ་སོ་ནི་གནོང་ངོས་ཟིན་དང་བཅས་པ་ཡི་ཁྱེར་འོང་ད། ད་ནས་བཟུང་སྟེ་དེ་འདྲ་དེ་གི་ད་རེས་དེ་ཐམས་ཅད་པོ་དེ་དགོན་པའི་བླ་མ་ཡིན་ན་སྤྲུལ་སྐུ་ཡིན་ན་ཐ་ན་ནི་ཅིག་དེ་གི་དགེ་བསྐོས་ཟིག་དེ་ཡིན་ན་ད་ནི་དེ་གི་བསམ་བློ་ཆི་ཟིག་བཏང་དགོས་ཟེར་ནི་ན། དགོན་པའི་གཙུག་ལག་ཁང་ཆེ་མི་ཆེ་ད་ནི། དགོན་པ་ཅིག་དེ་འདྲ་དེ་གི་རྒྱུ་ཆེ་མི་ཆེ་ད་ནི། དེ་ཆ་ག་དེ་གི་ད་རེས་ད་གོམ་པ་གཉིས་པ་གསུམ་པ་དེ་མོ་ཆ་ག་རེད་ནི་མ། དང་བོ་མ་རེད། དང་བོ་དེ་ཐམས་ཅད་པོ་དེ་ནི་དེ་གི་བཤད་སྒྲུབ་གཉིས་ཀ། བཤད་གྲྭ་དེ་དེ་གི་ཡོད་མེད། བཤད་སྒྲུབ་གཉིས་ཀའི་ནང་ནས་ཡང་ཐོག་མར་བཤད་གྲྭ་རེད། དེ་གི་ད་བཤད་གྲྭ་འདི་ལ་དེ་གི་དེ་ཐམས་ཅད་པོ་ནི་དེ་གི་མཐོང་ཆེན་གཉེར་དགོས། ད་སྔ་ཡན་ཆོད་དེ་མ་བྱས་པའི་སྟོབས་ཀྱིས་ནི་དེ་ང་ཞིག་གི་ཅིག་བན་དེ་ཡིན་ན་ད་བན་དེ་མང་ནི་མང་། ཉོག་ནི་ཉོག། དེ་གི་དེ་ཆུ་ཚོད་ཡོད་ནི་མ་རེད། ཨ་ཡ། རིག་གནས་ཀྱི་ཆུ་ཚོད་མེད་ནོ་བཟླས་ན་ད་སྡུག་སྐྱིད་རེད། དེ་གི་ད་བན་དེ་ཟིག་ག་བསམ་བློ་བཏང་ནི་ཡིན་ན། ཨ་ཡ། དེ་སྔན་ཆད་འདྲ་ཟིག་ག་སྤྱི་ཚོགས་རྙིང་བའི་རིང་ག་མཚོན་ནི་ཡིན་ན་ང་ཞིག་གི་བོད་གི་ནི་དེ་གི་ད་མང་བོ་ཟིག་ག་ཅང་མི་སྐྱ་ཕོ་མོ་མང་ཆེ་བ་ཟིག་ག་ཅང་དེ་གི་ཅང་རིག་གནས་འདྲ་ཡོད་ནི་མ་རེད། བན་དེ་ཆ་ག་ཅིག་དེ་གི་ད་ཕལ་ཆེར་ཅིག་ཤེས་ཡོན་པའི་སྡེ་ཁག་ཡིན་ཟེར་དགོས་ནི་རེད། དེ་གི་དེ་ཆི་རེད་བཟླས་ན་ད་ཡི་གེ་ཟིག་ཅིག་འདོན་ཤེས་སོང་ན་དེ་ཅིག་རིག་གནས་པ་ཟིག་རེད་བཟླས་བཞག་ན་ཆོག་ནི་རེད། ད་ཁ་རྩང་དེ་རིང་དེ་འདྲ་དེ་གི་ད་མང་ཚོགས་ཀྱི་ནང་ནས་ཡིན་ན་མང་བོ་ཟིག་གི་ནི་ཅིག་དེ་གི་ད་རྒྱལ་ཁབ་ཀྱི་ནང་ནས་ཡ། སློབ་གྲྭ་ཆུང་རིམ་བཏོན། དེ་འདྲ་དེ་གི་འབྲིང་རིམ་བཏོན། འབྲིང་རིམ་མམ་མཐོ་དམན་གཉིས་ཀ་བཏོན། དེ་རིགས་བཞག་ན་མི་ལོ་12། དེ་ནས་དེ་གི་སྔ་མ་བུད་འགྱོ། ད་དེའི་ཐོག་ནས་སློབ་གྲྭ་ཆེན་པོ་དེ་གི་བཏོན་ན་ཞོག་ད་ནི་དེ་གི་ལོ་4 བཏོན་ད་ནི་མི་ལོ་16 དེ་འདྲ་སྔ་མ་བུད་འགྱོ་གོ་ནི་རེད། ད་མང་ཆེ་བ་ཟིག་གི་དེ་གི་སློབ་གྲྭ་ཆེན་པོ་བཏོན་ནས་མི་ལོ་16 གི་བར་དུ་དེ་གི་སློབ་སྦྱོང་གི་ཁྱེར་འོང་ད་ཕྱིར་ཐོན་ཡོང་གོ་ནི་རེད། དེ་རིགས་ཡིན་ཟིག་གི་ནི་འདི་ང་ཅག་གི་གྲྭ་བ་ཆ་ག་ལ་བསམ་བློ་བཏང་ནས་ན་ཅིག་ཅིག་ག་དེ་འདྲ་དེ་གི་རང་རང་གི་ཨ་ཁུ་འདྲ་ཨ་ཞང་འདྲ་ཨ་ཕ་འདྲ་དེ་མོ་ཟིག་གི་ནི་དེ་གི་ཐུགས་སྤྲོ་འདོན་ལུགས་དེ་མོ་ཟིག་དེ་གི་རྩ་བོ་གྱུར་རེད། དེ་གི་དེ་མོ་ཟིག་མ་གཏོགས་པ་ཧ་ན་བ་དེ་ཁྱེར་འོང་ད་རིག་གནས་ཟིག་ཅིག་ཟིག་སྣ་གཅིག་དེ་གི་ཡོད་གོ་ནི་མ་རེད། དེ་གི་འོ་ཡ། ད་དེ་རིང་དགེ་འདུན་པ་མང་བོ་ཟིག་དེ་གི་ལྷ་ན་སར་འཚོགས་ནས་ན་ཡ། ད་དེ་རིང་ང་ཅག་གི་མྱི་ཟིག་ག་འཕྲིན་ཡིག་ཟིག་བྲི་དགོས་ད་ནི་དེ་གི་ད་འཕྲིན་ཡིག་དེ་གི་ཡག་པ་ཟིག་དེ་གི་སུས་བྲིས་ཤེས་གི་ཟེར་ཁྱེར་འོང་ཞིག་དྲི་ག་བཞག་ན་ཡ། ལ་ལས་ནི་དེ་འདྲ་དེ་གི་ཅིག་དེ་གི་བརྗོད་བྱ་ཅིག་ཁི་ཅིག་ཟིག་མགོ་ཟུར་ང་ཟིག་འཛུགས་ཤེས་ན་ད་ནི་དེ་གི་རྗོད་བྱེད་གི་དེ་གི་སུམ་རྟགས་དག་གསུམ་ཤེས་རྒྱུ་མ་རེད། ལ་ལས་ནི་སུམ་རྟགས་དག་གསུམ་ཅིག་ཁི་ཅིག་ཟིག་ཤེས་ན་དེ་གི་བྲིས་ཤེས་རྒྱུ་མ་རེད། དེ་གི་ལ་ལས་ནི་བྲིས་ཁི་ཅིག་ཟིག་ཤེས་ན་ད་ནི་ད་འཕྲིན་ཡིག་གི་རྣམ་གཞག་ཟེར་རྒྱུ་ཤེས་རྒྱུ་མ་རེད། དེ་གི་དེ་ན་མྱི་100 ཐམ་པ་འཚོགས་ན་ད་དེ་ཡང་ན་མྱི་སྔ་ན་དེ་གི་སྟོན་ལོན་ནི་འཕྲིན་ཡིག་ཟིག་ག་དེ་གི་བྲི་ཤེས་ནི་མེད་ནི། ད་དེ་མོ་འདྲ་འདྲ་གི་གནས་ཚུལ་དེ་ཨེ་རེད། ཅིག་ངས་དེ་མོ་བཟླས་ན་ཁི་ཅིག་ཟིག་ཟེར་ཆེ་བ་ད་ཡག་གི་ད་མ་གི་སོ་སོ་དགོན་པའི་ནང་བསམ་བློ་ཐོངས་ད་གོ་རྒྱུ་རེད། དེ་གི་ཡ་ངེད་གི་དགོན་པ་ཚོ་དཔེར་ན་གྲྭ་བ་80 ཐམ་པ་ཡོད། ད་དེའི་ནང་ན་ནི་དེ་མོ་ནི་མིན་ཡ། དེ་གི་ཤེས་ནི་ཟིག་གི་འདི་ཡོད་འདི་ཡོད་བསམ་རྒྱུ་ཆི་མོ་ཟིག་བགྲང་གཏོང་རྒྱུ་ཡག་གི། དེ་བསམ་བློ་བཏང་ནས་ཡིན་ན་དེ་གི་ཅང་ཆེ་བོ་ཟིག་དེ་གི་ཡོད་གོ་ནི་མ་རེད། དེ་རིགས་རེད། དེ་ཡིན་ན་ད་དགེ་འདུན་པ་ལ་དེ་གི་རིག་གནས་གི་ཆུ་ཚད་མེད་སོང་ནི་ཡིན་ན། སངས་རྒྱས་ཀྱི་བསྟན་པ་ཟེར་གྱི་དེ་མི་རིགས་ས་ནས་ཅིག་དེ་གི་ཆོས་སྐྱོང་སྲུང་མ་ལ་ཁྲིམས་གཅོད་རིགས་དང་བན་རྒན་ཆེ་གི་ཉིན་དེ་རྒྱབ་ཁུག་གི་ཁ་དེ་གི་འདི་ན་དེ་གི་ད་རེས་འདི་རེད་འདི་ཧུད་གོང་རེད། དེ་གི་འབྲལ་མེད་ཀྱི་ཁྱེར་འོང་ཀ་ཞིག་ཟིག་གི་ཅ་ཟིག་མ་བརྐུས་ན་ས་ས་ཞིག་གི་ཅིག་གི་དེ་གལ་ཆེན་དོན་ཆེན་ཟིག་གི་དེ་རིགས་ཡིན་ནི་རེད། ད་ནི་རེད། དེ་མི་རིགས་ས་ན་དེ་འདྲ་ཁ་འཛིང་སྡོང་གྲོགས་ཡིན་ནི་རེད། དེ་མི་ཡིན་ནི་རེད་ཅི་ག་ཟེར་ནི་མིན། ད་ནི་དེ་ཏག་ཏག་གི་ཡོང་ནི་མ་རེད། བསྟན་པ་འཕེལ་འགྲིབ་ཟེར་གྱི་དེ་གཙོ་བོ་མྱི་རྣམས་གི་ཡི་ཆོས་སྐྱོང་སྲུང་མས། དེ་ཁ་འཛིང་སྡོང་གྲོགས་ཟེར་གྱི་རེད་ནི། མྱི་གཅིག་ཅི་བ་མི་ལས་ཁ་སང་བོ་གཅིག་ཏུ་ཆོས་སྐྱོང་སྲུང་མ་ད་ཁྱེད་ཡིན་ཁྱེད་གཅིག་ཟེར་དེ་བཞག་བཞག་ནི་ཡིན་ན། དེ་ཡིན་ན་ནི་ནུས་པ་ཡོད་ས་ཟིག་ནས་ལུས་ཡོད། ད་ནི་དེ་གི་མེད་ས་ཟིག་ནས་དེ་མ་རེད། དེ་གི་གསང་སྔགས་སྔ་འགྱུར་གྱི་ཆོས་འདི་ད་ནི་གཟུགས་ཅན་གྱི་མི་གཟུགས་མེད་ཀྱི་གཟུགས་མེད་ཀྱི་དེ་འདྲ་དེ་གི་ལྷ་འདྲེ་གཟུགས་ཅན་གྱི་མི་ཆ་གི་རིམ་པ་བཞིན་དུ་ནི་དེ་གི་ད་ཡ་དེ་མར་བརྒྱུད་ཡོང་ནི་ཟིག་ཡིན་གསུང་ཡོད་གི། དེ་འདྲ་བོ་རེད། དག་ཐམས་ཅད་པོ་སྒོར་སྒོར་ཙིག་མ་ཡིན་ནི་བཟུང་སྟེ་དག་ཡོང་གི་ཡོད་ནི་མ་རེད་ནི། དག་དེ་ན་ནི་དག་རྣམ་པ་ཐམས་ཅད་པོ་ནི་དག་དགེ་འདུན་པས་ནི་དག་རིག་གནས་ཀྱི་ཆུ་ཚད་ཡར་ཇེ་བཟང་ང་མངགས་ཀྱི་དུ་མ་ཇེ་བཟང་ང་མངགས་དགོས་མ་གཏོགས་པ། དུ་མ་བྱས་ནི་བཟུང་སྟེ་དེ་ད་སངས་རྒྱས་ཀྱི་བསྟན་པ་དགེ་འདུན་པས་འཛིན་དགོས། དགེ་འདུན་པས་དེ་འཕྲོ་དག་ལྟོ་ཟིག་འདོན་རྒྱུ་མ་གཏོགས་པ་གཞན་གཅིག་གཅིག་མ་བྱས་ན། ད་སངས་རྒྱས་ཀྱི་བསྟན་པ་དག་ཆི་རིགས་དག་འཛིན་དགོས་ས་གི། དག་དེར་དགོན་དཔོན་ཆ་གིས་བསམ་བློ་གཏང་དགོས་པ་མིན་ན། དགོན་དཔོན་གི་ས་ནས་དག་འདུག་ཉན་ནི་མ་རེད། དེ་འཕྲོ་བསྡད་ནི་བཟུང་སྟེ་དག་དེ་ཚོ་ཐམས་ཅད་པོ་ལ་དག་བསམ་བློ་གཏང་དགོས་འདྲེ་ནི་མི། དག་དེ་མིན་ནི་བཟུང་སྟེ་ངོ་མས་གོ་ས་བཀག་གི་ཁྱེར་འོང་ད་ནི་ཧ་ཅང་དཀའ་མོ་ཡིན་ནི་རེད། དག་དགོན་དཔོན་ནི་ཡིན་ཙི་དེའི་ཐོག་དེ་སྡོད་ད་སྡོད། ཅིག་མ་ཡིས་ཟིག་གི་ཅིག་དེ་འཕྲོ་རང་གི་མི་འདོད་ཀྱི་ཟིག་བཤད་དེ་ཁྱེར་འོང་ན་ནི། དེ་རྒྱུ་མཚན་ཡོད་མེད་ཅིག་རྩ་བ་ནས་མི་ལྟ་ཡི་ཁྱེར་འོང་ད་ནི། ད་དེ་སྐྱོན་ཅན་ཟིག་རེད་ཟེར་ཁྱེར་འོང་། ཅིག་དམ་ཚིག་ཉམས་པ་ཡིན་ཟེར། ཅིག་ཡིན་ཟེར། མི་ཡིན་ཟེར། དེ་མོ་ཏག་ཏག་ཟེར། རང་གི་ནི་དག་བསྟན་པ་ལ་དེ་འཕྲོ་དག་ད་ཉི་མ་གཅིག་གི་ཐོས་བསམ་སྒོམ་གསུམ་ལ་བསམ་བློ་མ་བཏང་དེར་ཅིག་སྡོད་ད་སྡོད་ད། དེ་འགྲིག་གི་ད་མི་འགྲིག་གི། དེ་མི་འགྲིག་གི། དག་དམངས་གཙོ་དགོས་གི་ཟེར་གྱི་པའི་རྒྱུ་མཚན་པོ་དེ་མོ་ལོག་འོང་ནི་རེད་ནི། དེ་དེ་ཡིན་ན་ནི། རྣམ་པ་ཐམས་ཅད་པོ་ཡིན་ན་ད་ནི་ཐོག་མར་དག་སུས་བསམ་བློ་གཏང་དགོས་འདྲེ་བརྫིས་ན། འདི་དགོན་དཔོན་ཟིག་གི་བསམ་བློ་གཏང་དགོས་འདྲེ་ནི། གྲྭ་བ་གྲྭ་རྐྱང་ཟིག་གི་དག་བསམ་བློ་གཏང་རྒྱུ་དེ་མ་རེད། དག་སྤྱིར་འདི་ཚིག་གི་བྱ་བ་འདི་ཚོ་ལ་ཐམས་ཅད་པོ་ནི་དག་ས་ལྷག་བསམ་རྣམ་དག་དགོས་འདྲེ། ད་ནི་ལྷག་བསམ་རྣམ་དག་ཡིན་མ་ཡིན་ཡོད་མ་རེད། དབང་ཆ་དགོན་དཔོན་གི་ལག་ན་ཡོད་ནི་རེད། དགོན་དཔོན་གི་དེ་འཕྲོ་དག་བྱ་གྲབས་ཙིག་མ་བསམ་ན་དག་ད་ཙིག་ཁ་ཉན་དགོས་ནི་མ་དེ། དག་ལོ་ཆ་ཙིག་གི་དག་སྔོན་ན། 2003 གི་ལོ་དེ་འཕྲོ་དག་ང་རྫ་ཆུ་ཁ་ཡར་སོང་། དགོན་པ་མང་བོ་ཟིག་གི་ནང་སོང་ནས། དེ་འཕྲོ་དེ་དགོན་པའི་ནང་སོང་ད་ལྟའི་ཁྱེའུ་འདི་ཆི་མོ་བརྫིས་ན། དགོན་དཔོན་དེ་དག་དེ་འཕྲོ་རབ་བྱུང་ཟིག་དེ་ཡིན་ན། དགེ་དེ་གྲྭ་བ་ཆ་ག་དག་རབ་བྱུང་རེད། དགོན་དཔོན་དེ་འཕྲོ་དག་ཁྱིམ་པ་ཟིག་དེ་ཡིན་ནི་ཡིན་ན། གྲྭ་བ་300 ཡར་མར་དེ་འཕྲོ་ཡོད་ནི་ཡིན་ན། དེའི་ནང་ནས་དག་ད་རེད་ད། བན་དེ་170 80 དེ་མོ་ཟིག་ཏུ་དག་ད་རེད་དེ་ཆི་ཟིག་རེད་བརྫིས་ནས་ན། དག་ཁྱིམ་ཐབ་པ་ཏག་ཏག་རེད། དག་དེའི་ཐོག་ནས་དག་ད་རུང་དེའི་ཕྱིས་དུ་ན་དག་མང་ཆེ་བ་ཟིག་ཏུ་ཅིག་དག་ད་ཁྱིམ་ཐབ་པ་ཅང་བཟུང་མེད་ནི། དེ་འཕྲོ་དགེ་ཚུལ་སློང་བ་ཅང་མ་ཡིན་ནི། རང་ཅི་ཡང་རེད་ཟེར་གྱི་མེད་ནི། རང་གོ་ཟས་སེར་བོ་རེ་གོན་ཡོང་ནི། དམར་བོ་རེ་གོན་ཡོང་ནི། ད་དེ་མོ་རེད། དག་དེ་དེའི་ཕྱིས་དུ་ན་དག་ད་རེད་ད་ངོ་མའི་ངོ་མ་དག་ད་རབ་བྱུང་ཡིན་ནི་ཟིག་ག་ཆི་མོ་ཟིག་ག་བརྫིས་ན། བན་དེ་300 གི་ནང་ན་དགེ་ཚུལ་སློང་20 30 རེ་ཅིག་དེ་མོ་ཡོད་མེད། ད་ནི་དབྱར་གནས་རེ་འདུག་དགོས་ན་དེ་ཁ་མི་གང་མི་གང་དེ་མོ་ཡེད་དཀའ། དག་དགོན་དཔོན་དག་རབ་བྱུང་ཡིན་ནི་གི་དག་དགོན་པ་འདི་ཚོ་ཐམས་ཅད་པོ་ཡིན་ན་ད་ཐམས་ཅད་པོ་རབ་བྱུང་ཡིན་ནི་རེད། དག་དེ་ཁ་རྩང་ད་རེས་ད་ནང་གི་དེ་གསུང་མཛོད་གི་ནང་ཁ་རྩང་ཞིག་མཁན་པོ་ཞིག་གི་གསུང་ད། གོས་དཀར་ལྕང་ལོའི་སྡེ་དང་ནི་རབ་བྱུང་ངུར་སྨྲིག་གི་སྡེ་གཉིས་ཀ་མཉམ་གནས་དགོས་གི་གསུང་ཡོད། དག་གསུང་ད་དེ་བདེན་པ་རེད། དག་དེ་ལོས་དགོས་རེད། ངི་ཞིག་གི་ཉི་མ་སྔར་ནས་ཡོད་ནི་རེད། དག་དེ་རིང་ཅང་དག་རྣམ་པའི་གཅིག་རེད། དག་གཅིག་ཡོད་གཅིག་མེད་ཡེད་དགོས་བརྫིས་ན་དེ་ཡོང་ཁ་མི་ཉན་རྒྱུ་ཟིག་རེད། དག་དགོས་ནི་ཡང་མ་རེད། དེ་རེད། ད་ནི་ཡིན་ནའང་དག་ད་རེད་ད། གཙོ་བོ་དག་བསྟན་པའི་གཞི་མ་ངོ་མ་དེ་དག་ད་རེད་ད་རབ་ཏུ་བྱུང་བ་གི་དག་འཛིན་དགོས་གོ་ནི་རེད་ནི། དེ་ཡིན་ན་དགོན་པ་ཟིག་ག་མཚོན་ནི་ཡིན་ན་ད་དེའི་ནང་ནས་ཅིག་དེ་འཕྲོ་དག་བརྒྱ་ཆ་80 ཡར་མར་དེ་མོ་ཟིག་རབ་ཏུ་བྱུང་བ་དག་ཡིན་དགོས་ཀྱི་རེད། ད་ནི་དག་དེ་ཡིན་ན་དག་དགོན་དཔོན་དག་ཁྱིམ་པ་ཡིན་ནི་ཆེ་གི་ཡིན་ན་དེ་མོ་མ་རེད། དག་དགོན་དཔོན་ཁྱིམ་པ་ཡིན་ནི་ཆེ་གི་དག་རབ་བྱུང་དག་མེད། ད་རབ་བྱུང་མེད་ནི་བཟུང་སྟེ་ནི་དག་གཞན་པ་ཆ་ག་ཁྱིམ་ཐབ་པ་ཏག་ཏག་ཡིན་ནི་རེད། ཁྱིམ་ཐབ་པ་ཆ་ག་ཆི་མོ་ཟིག་རེད་བརྫིས་ནས་ན་ནི་དག་ད་རེད་ད་མང་ཆེ་བ་ཟིག་དག་སློབ་སྦྱོང་མི་ཡེད། དག་མཚམས་བསྙེན་སྒྲུབ་མི་ཡེད། དཔེར་ན་ང་ཞིག་གི་གསེར་རྟ་གི་དག་ནང་ནང་བཞིན་ན་དག་ད་ཆ་གི་དག་འདིའི་དགོན་པ་གཅིག་གི་ནི་དག་སྒྲིག་ལམ་བཞག་གི་ཁྱེར་འོང་ད་ནི་དག་ད་ཁྱིམ་ཐབ་པ་ཆ་ག་ད་ནི་ལོ་གཅིག་གི་ནང་ནི་དག་ཞག་100 ཟིག་ག་དག་མཚམས་མ་འདུག་དགོས་གི་བརྫིས་ཁྱེར་འོང་དེ་བརྫིས་ནི་རེད་མ་གཏོགས་པ། དག་ཁྱིམ་ཐབ་པ་ཡོད་མི་ཉན་གི་བརྫིས་ནི་མ་རེད། ཁྱིམ་ཐབ་པ་སྡུག་གི་བརྫིས་ནི་མ་རེད། དག་གཅིག་གཅིག་བརྫིས་ནི་མ་རེད། དག་ད་ལོ་གཅིག་ག་དེ་མོ་ཟིག་མཚམས་མ་འདུག་དགོས་གི་བརྫིས་ཏེ། འོ་ད་ཁྱིམ་ཐབ་པ་ཐམས་ཅད་པོ་ནི་དག་དེ་ངོ་རྒོལ་ཡེད་ཁྱེར་འོང་ད་ནི་དག་ཅིག་དགའ་བོ་ཆ་ག་དག་རྒྱབ་རྩ་བཀུག་དེ་འདྲ་མང་ཚོགས་ཀྱི་ནང་མར་འདྲ་མི་འདྲ་ཡེད་ཁྱེར་འོང་ད། ད་ལོ་གཅིག་གི་ནང་དག་དེ་དགོན་པ་ཞིག་སོང་ནས་དགོན་པའི་འཐོར་ཞིག་ག་སོང་བ་ལོ་གཅིག་ཟིག་ལྷག་སོང་བ་དེ་མོ་འདྲ་འདྲ་རེད། དག་དེ་རིགས་ཡིན་ན་མི་ཉན་གི་ཡིན་ན་དག་དེ་དག་རྣམ་པ་ཐམས་ཅད་པོ་བསམ་བློ་ཐོངས། ད་དགོན་དཔོན་གི་ཡིན་ན་ད་ནི་དག་རང་གི་ཁྱིམ་ཐབ་པ་ཡིན་ན་འདྲ། དག་རབ་བྱུང་ཡིན་ན་འདྲ། ཆི་ཟིག་ཡིན་ན་རང་གི་ལྟ་དགོས་ནི་རེད། དེ་མ་གཏོགས་པ་དེ་རིང་ཅང་དག་དགོན་དཔོན་ཡིན་ན་ནི་དག་ཁྱིམ་ཐབ་པ་ཏག་ཏག་ཡིན་དགོས་ཟེར་ཆ་བཞག་འཇོག་གོ་ནི་ཟིག་ཡོད་ནི་མ་རེད། རབ་བྱུང་ཡིན་ན་དགའ་ནི་རེད། ད་ནི་དག་རབ་བྱུང་ཏག་ཏག་ཡིན་དགོས་མ་ཡོང་ར་མི་ཆོག་ཟེར་དེ་ཆ་བཞག་འཇོག་གོ་ནི་ཟིག་ཡོད་ནི་མ་རེད། ད་བཞག་ནི་ཟིག་གི་དེ་ཅང་དག་དང་ཐོག་བསྡད་ན་བསྡད་ཁ་ཉན་ནི་མ་རེད། ད་ནི་དག་གང་ལྟར་ཡང་ནི་དེ་འདྲ་དག་དགེ་འདུན་པ་ལ་དགེ་འདུན་པའི་ལམ་ལུགས་ཟིག་ཡོད་རྒྱུ་དེ་ན་འགྱུར་བ་འཇུག་དགོས་འདྲ། ད་དེ་དེ་རིགས་མེད་ཀྱི་དེའི་རྩ་བ་ཡང་དག་དེ་ཁྱིམ་དག་དགོན་དཔོན་ལ་དག་ཐུག་ཡོད་ནི་རེད། དེ་ཡིན་ན་དེ་འདྲ་དག་དེ་བསམ་བློ་དག་གཏང་རོགས་གྱིས། དགོན་དཔོན་རྣམ་པ་ཐམས་ཅད་པོ། ངས་དེ་རིང་ངི་ཅིག་གི་འདི་ནང་ན་ཡོད་ནི་ཅིག་དགོན་པ་དག་དགུ་དང་10 11 ཡོད་ས་གི་དེའི་དགོན་དཔོན་ཆ་ག་དེ་མོ་རེད་ཅིག་ག་བརྫིས་ནི་མིན། ད་ནི་དག་སྤྱི་ཁྱབ་གི་དག་ད་དེ་མོ་ཟིག་རེད་ཟེར། དག་དེ་དགོན་དཔོན་གི་ནི་དག་སྐྱོན་གི་དག་ལོག་བསྡད་ཡོད་ནི་རེད། དེ་ཡིན་ན་ད་ནི་དག་ད་རེད་ད་དགོན་དཔོན་གི་དག་རྩ་བ་འཛིན་དགོས་གི་ཆི་ག་རེད་བརྫིས་ནི་ན། དེ་ཁ་སང་དེ་རིང་ཡིན་ན་དེ་ཡིན་ནི་རེད། དག་སུ་ཡིན་ན་དེ་རེད། དགོན་དཔོན་ན་དེ་མོ་ཟིག་ཆི་ག་རེད་བརྫིས་ན། ད་དགོན་པ་གཅིག་དེའི་དག་དབང་ཆ་ཡོངས་རྫོགས་དེ་ནི་དག་ད་རེད་དེ་དགོན་དཔོན་གི་དག་ལག་བཞག་བཞག་ནི། འོ་ཡ། ད་དེ་རིང་རབ་བྱུང་དག་ཆ་ག་ཡེད་དགོས་ཟེར་བསམ་ན་དགོན་དཔོན་གི་དག་ལག་རེད། དག་བཤད་གྲྭ་ཟིག་བཙུགས་ཟེར་བསམ་ན་དགོན་དཔོན་གི་དག་ལག་རེད། དག་མི་བཙུགས་ཟེར་བསམ་ན་དགོན་དཔོན་གི་ལག་རེད། སྒྲུབ་གྲྭ་བཙུགས་ཟེར་བསམ་ན་དགོན་དཔོན་གི་ལག་རེད། དེ་ཡིན་ན་དབང་ཆ་དེ་མོ་ཟིག་དེ་གི་དེ་ཁྱེད་ཅག་གི་ལག་ག་དེ་གི་བཞག་ཡོད་ནི་ཡིན་ན། དེ་ན་དབང་ཆ་ད་དབང་ཆ་འདི་མོ་ཟིག་བཞག་ཡོད་ནི་ཡིན་ན། དེ་དབང་ཆ་དེའི་ཐོག་ནས་ནི་མི་རྫིག་པའི་རྒྱུ་མཚན་ཆི་ཟིག་རེད། དེ་གི་ད་ལྟ་བཤད་རྒྱུ་ཡོད་དགོས་རེད། དེ་རིང་ཞིག་གི་བགྲོ་གླེང་ཟིག་དེ་ཡིན་ན་ཡ། དབང་ཆ་འདི་ཁྱོད་གཏད་ཡོད་ཀ། དེ་གི་ད་བཤད་གྲྭ་བཙུགས་རྒྱུ་གི་དབང་ཆ་ཁྱོད་གཏད་ཡོད་ཀ། སྒྲུབ་གྲྭ་བཙུགས་རྒྱུ་གི་དབང་ཆ། དགོན་པ་འདི་རིལ་རིལ་ཡེས་ཀ་བ་བྲིས་ན་ལེབ་ལེབ་ཡེས་གྱང་སྦྱར་ན་དེ་ཁྱོའི་དབང་ཆ་རེད། དེ་ཡིན་ན་ཁྱོའི་དབང་ཆ་འདི་བཟུང་བས་དེ་གི་རང་རང་ཅི་འདྲ་དེ་གི་བཤད་གྲྭ་མི་བཙུགས། སྒྲུབ་གྲྭ་མི་བཙུགས། ད་འདིའི་ཐོག་ནས་འདི་རིགས་འདུག་འདུག་རྒྱུ་བོའི་རྒྱུ་མཚན་ཆི་ཟིག་ཡིན། ཁྱོས་ཆི་ཟིག་བསམ་བློ་གཏོང་གི་ཡོད། ཨོ་ཡ། དེ་འདྲ་བ་ཟིག་གི་ནི་དགོན་པ་འདིའི་ནང་འདི་ན་ནི་དེ་མང་ཆེ་བ་དེ་ནི་དེ་བན་དེ་300་ཡོད་ནི་ཡིན་ན། དེའི་ནང་ནས་170་ཐམ་པ་དེ་ཁ་ཚང་བོ་དེ་ཁྱིམ་ཐབ་ཡེས་དེ། དེའི་ནང་ན་ཡོད་ནི་ནི་དེ་ད་རུང་དེའི་ཕྱི་ན་ཡོད་ནི་མང་ཆེ་བ་དེ་ཅིག་དེ་དགེ་ཚུལ་གི་སྡོམ་པ་ཟིག་ཞུ་ག་མི་འཇུག་གི་འདི་རིགས་འཇོག་འཇོག་རྒྱུ་འདི་ཁྱོས་ཆི་ཟིག་བསམ་ནི་ཡིན། དེ་འདྲ་དེ་བཟླས་ཁྱེར་ཡོང་ནི་ན། དེ་ལན་རྒྱག་རྒྱུ་ཡོད་དགོས། ངས་འདི་བསམ་ནི་ཡིན་ཟེར་རྒྱུ་ཟིག་ཡོད་དགོས་པ་མ་གཏོགས་པ། དེ་ཅིག་མ་བཟླས། ངས་ཅིག་མ་གོ་བཟླས་ན་དེ་ཟེར་ཁ་ཉན། ཁྱོད་དགོན་དཔོན་ནི་མིན། མ་གོ་ཁ་ཉན་དོན་ཡོད་ནི་མ་རེད་དེ། དེ་བསྟན་ཟིག་གི་ངས་དེ་བསམ་བསམ་གི་ཡོད། ད་ནི་དེ་གི་ད་རེད་ད། དེ་མ་འགྲུབ་ཐལ། དེ་འདྲ་དེ་སྒྲུབ་ག་མི་འཇུག་གི་བཟླས་ན། ད་དེ་ནམ་གི་ཉིན་པར་སུས་སྒྲུབ་ག་མ་བཅུག་ནི་རེད། དེ་ཁྱོས་ནམ་གི་ཉིན་པར་འཆར་གཞི་ཆི་མོ་ཟིག་བཞག་དེ་བྱ་བ་ཆི་མོ་ཟིག་ལས། སྐད་ཆ་ཆི་མོ་ཟིག་བཤད། ད་བཤད་ན་དེ་གི་འདི་སུ་ཟིག་གིས་འགྲུབ་ག་མ་བཅུག་ཐལ། ད་དེ་ཚོ་བཤད་རྒྱུ་ཡོད་དགོས་འདྲ་ནི་མ། ང་ཆི་གེ་རེད། དཔེར་ན་རྒྱལ་ཁབ་གི་དེ་འདྲ་དེ་གི་ལས་ཁུངས་ཟིག་དེ་ཡིན་ན་ཆི་གེ་ཕོགས་ཟ་བོ་ནི་རེད། ཟླ་ཕོགས་ཟ་བོ་ནི་རེད། དེ་རིགས་ཡིན་ནས་བཟུང་སྟེ་འདི་རིམ་པ་ནས་རིམ་པ་ཅིག་དེད་དེ་ཁྱེར་འོང་དུས་ཅིག་རང་རང་ཟིག་བཤད་གི་འདུག་ས་ཅང་ཡོད་མ། ད་ང་ཆི་གེ་སངས་རྒྱས་ཀྱི་བསྟན་པ་ཟེར་རྒྱུ་འདི་ད་ཅིག་ཡོད་ན་ཆོག་རྒྱུ་མེད་ན་ཆོག་རྒྱུ་དེ་གི་དེ་མོ་ཟིག་ཡིན་ན་ཁྱེར་ཁྱེར་འོང་། ད་འདི་ཅང་བདག་གཉེར་ཡིན་ནི་འདྲ་ཅང་མེད། དེ་ནི་འདྲ་ཅང་མེད། ཅིག་མ་བ་ནས་བཟུང་སྟེ་དགོན་དཔོན་ཆེ་གི་ཁྱིམ་ཆུང་གང་ཤོར་ཏག་ཏག་ཡེས་བསྡད་བསྡད་ཟིག་གི། དེ་ཟིག་གི་ནི་དེ་གི་ད་མི་ཉན་ནི་རེད། དེ་མི་ཉན་པའི་རྒྱུ་མཚན་གྱིས་ད་མཁན་པོ་ཆེ་གི་ནང་ནས་ཡིན་ན་འདྲ། གྲྭ་བ་གྲྭ་རྐྱང་ཆེ་གི་ནང་ནས་ཡིན་ན་འདྲ། ད་ཐམས་ཅད་པོ་ཡར་ལངས་ཁྱེར་འོང་། ད་ནི་དེ་གི་སྐད་ཆ་བཤད་ནས། འོ་ད་འདི་རིགས་ཡིན་ན། དེ་མི་རིགས་གི་ཟེར་ནས། ཡིན་ནའང་དེ་དགོན་དཔོན་ཆ་ག་ལ་ཅིག་དེ་འདྲ་དེ་མྱི་དང་མྱིའི་བར་གི་ཅིག་དེ་འདྲ་དགའ་མི་དགའ་ཟིག་ད་དེ་མོ་ཟིག་མ་རེད། འདི་བསྟན་པ་དང་རིག་གནས་གི་དོན་དག་བཤད་གི་ཡོད་ནི་རེད་ནི། དེ་ཡིན་ན་ཐམས་ཅད་པོ་དང་ལེན་ཡེད་དགོས་ནི་རེད། དགོན་དཔོན་ཐམས་ཅད་པོ་དེ་གི། འོ་ཡ། དེར་དགོས་འདྲ་ནི་དེ་གི། དེ་ཡང་དེ་གི་ལ་ལ་དེ་ནི་ཡ་ད་དེ་ཅིག་དེ་ཧོལ་རྒྱག་གི་ཁྱེར་འོང་། འོ་ད་ཅིག་དེ་གི་ཧར་བལྟས་ན་ཅིག་དེ་གི་རྣམ་པ་ཅིག་དེ་གི་སྙན་པོ་འདྲ་བོ། དོན་གི་ཐོག་ནས་ཧོལ་རྒྱག་གི། བདེན་གི། ད་ཁོ་ཅང་དེ་གི་ནུས་པ་མེད་གི། ཁོ་ནི་དགོན་དཔོན་ཁུར་ནི་མིན་ཟེར་ཁྱེར་འོང་། ད་དེ་མོ་དེ་འདྲ་དེ་གི་ཟེར་ནི་དེ་མོ་ཡོད་ཀྱི་རེད། ད་ནི་དེ་གི་ད་དེ་ཆ་གི་ཐམས་ཅད་པོ་ནི་ཡང་ཁ་ཚང་བ་ཡང་དེ་གི་བྱ་བ་འདི་ལ་དེ་གི་བར་ཆད་རྩོམ་གི་འདུག་ནི་རེད་མ་གཏོགས་པ་ཅི་ག་མ་རེད། ད་སྔ་ཡན་ཆད་དེ་འདྲ་དེ་གི་དགོན་དཔོན་འདི་མོ་དེ་གི་ལོ་ཙཱ་དེ་མོ་ཡིན་རང་ཟིག་ག་ཁུར་ཐུབ་ནི་ཡིན་ན། ད་ཅིག་གི་ཅི་ཟིག་ཐོས་བསམ་སྒོམ་གསུམ་དགོས་དུས་ད་ཁས་མི་ཐུབ་ཟེར་ཁྱེར་འོང་ན། ཡང་ཅིག་ཐོས་བསམ་སྒོམ་གསུམ་དང་འདི་ཚོ་ལ་ངོ་རྒོལ་བྱེད་གི་འདུག་རེད་མ་གཏོགས་པ་གཞན་ཅི་ཡང་མ་རེད། དེ་རིགས་ཡིན་ཟིག་གི་ནི་དེ་གི་དེ་ཚོ་ཐམས་ཅད་པོ་དེ་དེ་གི་སྐྱོན་གྱི་མང་ཆེ་ས་དེ་ངས་བསམ་ན་དེ་གི་དགོན་དཔོན་ཆ་ག་དེ་གི་ཐོག་བབས་པའི་རང་བཞིན་གྱིས་དེ་གི་བབས་པའི་བསྡད་ཡོད་ནི་རེད་དུ་བསམ་གི། དེ་གི་དེ་དེ་རེད། དེ་གི་དཔེ་ཟིག་བཞག་ནས་ན། སློབ་གྲྭ་ཟིག་ག་མཚོན་ནས་ན། དཔེར་ན་སློབ་གྲྭ་དེ་གི་འདི་འདྲ་ཟིག་ག་མཚོན་ཁ་ཅིག་དང་། འདིའི་ནང་ན་ཡ་ད་སློབ་སྦྱོང་ཡེད་ཀྱི་མེད། དེ་འདྲ་བ་ཟིག་གི་དེ་གི་སློབ་མ་ལ་ཅང་དེ་གི་སྒྲིག་ལམ་མེད། དེ་མོ་ཉག་ག་ཉོག་ག་ཟིག་ཁ་ཅིག་ད་དེ་སུ་གི་ཐོག་བརྩི་དགོས་འདྲ་ཟེར་ནས་ན། དེ་སློབ་མ་མྱི་གཅིག་རེ་གཅིག་རེ་ཐོག་བརྩི་རྒྱུ་མ་རེད། དེ་སློབ་གཙོའི་ཐོག་བརྩི་དགོས་འདྲ། ཆི་བ་རེད་ཟེར་ན། དབང་ཆ་ཡོངས་རྫོགས་ཁྱོའི་ལག་ག་བཞག་གི་ཁྱེར་འོང་། ད་ནི་དེ་གི་སློབ་མ་དེ་རང་ཡག་པ་ཟིག་ཡིན་ན་བཙོག་པ་ཟིག་ཡིན་ན། ད་ཁྱོད་ཡིན་ཟེར་ཁྱེར་འོང་། དབང་ཆ་ཁྱོའི་ལག་ག་བཞག་བཞག་ནས། དེ་རིང་ཟིག་གི་ཁྱོས་དབང་ཆ་དག་གཞན་ལ་མི་བྱིན་རང་གིས་བཟུང་། དེ་འདྲ་འདིའི་ཐོག་ནས་ནི་དེ་གི་བྱ་བ་ཐམས་ཅད་པོ་དེ་མོ་འཆོལ་ཉོག་བཏང་བཞག་ནས་ཡིན་ན། དེ་དེ་མོ་གི་ལོག་འགྱོ་གོ་ནི་རེད། དེ་འགན་མི་ཁུར་བའི་ལས་ཀ་ལོག་འགྱོ་འདྲ་ནི། དེ་ན་དགོན་དཔོན་ཐམས་ཅད་པོ་ཡང་ནི་དེ་ལྟ་བུ་ཟིག་རེད། ད་གལ་ཏེ་ངོ་མའི་དགོན་དཔོན་ཟིག་གི་ཡ་ང་དེ་གི་དེ་མོ་གི་ནི་ཅིག་དཔེ་ཆ་སྒོམ་གསུམ་ཐོས་བསམ་སྒོམ་གསུམ་གི་ཅང་མི་བ་གི། དེ་གི་ང་དེ་གི་རང་དེ་འདྲ་དེ་གི་ཅི་ག་དེ་གི་མི་ཤེས་གི་ཟེར་ནས་ན། ད་ཡ་ཁྱོད་རང་གིས་མ་ཤེས་ན་དྲག་ནི་རེད། དེ་དགོན་པ་དེ་ནང་ན་ནི་དེ་གི་བཤད་གྲྭ་དེ་འདྲ་དེ་གི་བཙུགས་བཞག་ན། མཁན་པོ་གཞན་ནས་དེ་གི་ས་ཆ་གཞན་ནས་གདན་འདྲེན་ཡེས་བཞག་ན་དེ་གི་ཆོག་ནི་རེད། དེ་ཁྱོད་དེ་འདྲ་དགོན་དཔོན་རང་རང་སོ་སོ་གི་དེ་གི་བཤད་སྟོན་དགོས་དེ་ཟེར་བོ་ནི་མ་རེད། དེ་མོ་འདྲ་འདྲ་རེད་ནི། དེ་ཡིན་ན་དགོན་དཔོན་ཆ་གིས་ད་ཐོག་དང་པོ་ངོ་མ་བོ་བསམ་བློ་བཏང་རྒྱུ་དེ། དེ་ང་ཞིག་གིས་ད་གི་ད་རེས་ཅིག་དེ་གི་ད་བྱ་བ་ཟིག་བསྒྲུབ་ན། ད་ནི་གཙོ་བོ་འགན་ཁུར་གི་ས་ནས་མར་བསྒྲུབ་ཡོང་རྒྱུ་རེད་མ་གཏོགས་པ། ད་བན་དེ་ཟིག་གི་ཡིན་ན་རང་རང་སོ་སོ་ཅིག་དེ་གི་ད་རང་རང་སོ་སོ་དེ་གི་ལས་ཀ་རང་རང་གི་ལས་ལས་དགོས་མ་གཏོགས་པ། ཕྱིའི་དེ་འདྲ་བྱ་བ་འདི་བྱ་ག་དབང་ཆ་ཟེར་ཡོད་ན་དེ་འཇམ་པོ་ཐུག་ཡོང་འདྲ་ནི། དེ་ཡིན་ན་ད་སྔ་ཡན་ཆད་ང་ཞིག་གིས་ནི་ཅིག་བན་དེ་གི་ནང་ནས་དེ་གི་བན་དེ་གི་སྤུས་ཀ་འདི་མོ་ཚད་གཞི་ཧ་ཅང་དེ་གི་སྡུག་པོ་རེད། དེ་ཡིན་ན་དེ་གི་དེ་དགོན་དཔོན་ན་དེ་གི་ཐུག་ཡོང་འདྲ། དགོན་དཔོན་གི་མ་བ་ནི་རེད་ཟེར། ང་འདྲ་ཟིག་ན་གཅིག་བྱས་ན་ངས་དེ་ནོར་བ་ཡིན་ན་ཐང་། ད་ནི་དེ་གི་70% 80%་ཟིག་དེ་གི་ངས་དགོན་དཔོན་གི་དེ་འདྲ་དེ་གི་མ་བ་ནི་རེད་བསམ་ཡེ་ད་ནི་དེ་བསམ་གི། དེ་ཡིན་ན་ནི་དེ་གི་གལ་ཏེ་དགོན་དཔོན་གི་ནི་དེ་གི་འཆར་གཞི་བཞག་ཐམས་ཅད་པོ་དེ་གི་བྱས་ནི་ཡིན་ན། བན་དེ་ཆ་གི་ཁ་མ་ཉན་ན། འོ་དེ་དགོན་དཔོན་ན་ཅིག་ཅིག་ག་ཟེར་རྒྱུ་ཡོད་ནི་མ་རེད། དགོན་དཔོན་རང་གི་བྱ་བ་སྒྲུབ་བཏང་ནི་རེད། དེ་སུ་ཁ་མ་ཉན་ན་ཁུར་གི་དོན་དག་རེད་མ་གཏོགས་པ་གཞན་པ་ཟེར་རྒྱུ་ཡོད་ནི་མ་རེད་ནི། དེ་ཡིན་ན་ཁྱེད་རྣམ་པས་དེ་བསམ་བློ་བཏང་རོགས་གྱིས་ཟེར། དགོན་དཔོན་ཆེ་གི་ང་ཞིག་གི་བན་དེ་ཆེ་གི་ཡིན་ན་ད་ནི་དེ་གི་ཅིག་སྤུས་ཀ་སྤུས་ཚད་འདི་ཅིག་ཅུང་ཟད་ཙིག་ཡར་ར་ཇེ་བཟང་ང་དེ་འདྲ་དེ་གི་ཨེ་འགྱོ་དེ་གི་ལྟ་དགོས་གི། ད་ཉམས་དང་རྟོགས་པ་འདི་མོ་གི་ཐད་ནས་ནི་ཅིག་དེ་གི་ཉི་མ་གནའ་གི་བླ་མ་ཆ་ག་འདྲ་འདྲ་ཡོང་ཧ་ཅང་དེ་འདྲ་དེ་གི་དཀའ་མོ་རེད་ད། ད་ཡིན་ན་ད་ནི་དག་དེ་མོ་ངོ་མ་ཅིག་མ་ཡོང་བཞག་ནི་ཡིན་ན་ད་ནི་དག་ད་སོ་སོའི་ལས་ཀ་དེ་ཅིག་དེ་འདྲ་དག་སྒྲུབ་ནི། ཅིག་བྱ་བ་འདྲ་མི་འདྲ་མང་བོ་ཨ་ཙི་དེ་ཅིག་དག་ལས་གི་མི་འདུག་ནི་དག་སྤྱི་ཚོགས་ལ་དེ་འདྲ་ཁེ་ཕན་ཡོད་ནི་དག་མི་རིགས་འདི་ཁེ་ཕན་ཡོད་ནི། སངས་རྒྱས་བསྟན་པ་ལ་ལྷག་བསམ་རྣམ་དག་བྱེད་ནི་དག་ད་ལ་ལ་རབ་བྱུང་ཡིན་ནི་ཡོད་རྒྱུ་རེད། ལ་ལ་ཁྱིམ་པ་ཡིན་ནི་ཡོད་རྒྱུ་རེད། ད་རབ་བྱུང་གི་རབ་བྱུང་གི་ཐད་ནས་དག་རང་གི་ལས་ཀ་དེ་ལས། ཁྱིམ་པ་གི་ཁྱིམ་པ་གི་ཐད་ནས་རང་གི་ལས་ཀ། ཐམས་ཅད་པོ་ཐུན་མོང་དུ་ད་རེས་དེ་འདྲ་མི་རིགས་ད་ནི་དག་མི་རིགས་ཀྱི་རིག་གནས།